ཚང་མ་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ་ཇུ་ལེ། ཚང་མ་སང་གོ་མ་ཏེ་ནེ་ཇེ་ནེ་རལ་སེ་ཀེ་ཊ་རི་ཀ་ནེ་སར་ལ་ཞུ་བ་ཕུལ་ལེན་གྱི་མཇལ་དར་ཕུལ་ཏེ་ང་ཏང་ཨམ་ཨདམི་པར་ཊི་རི་པི་རི་ཛེན་ཊེ་ཊིབ་བྷ་ར་ཏི་ཡ་ཇན་ཏ་པར་ཊི་རི་པི་རི་ཛེན་ཊེ་ཊིབ་ནང་ཀོང་རེས་རི་པི་རི་ཛེན་ཊེ་ཊིབ་ཨ་དགའ་བསུ་ཞུ་ཅེས་ལ་ལེ། ཐུགས་རྗེ་ཆེ། ཀ་ལེ་པོ་ལི་ཊི་ཀལ་ཌི་བེཊ་ཨིན་ན་ཐུགས་རྗེ་ཆེ་ཕི་ཡ། ང་ཞེ་དམིགས་གཞི་ཨོ་པན་ཌི་བེཊ་ཨིན་པིན་ལེ། 6 LHDC ཧིལ་ཀའུན་སིལ་ཨི་ལེག་ཤན་ནི་ཕི་ཡ་ཌི་བེཊ་པོ་ང་ཨོ་པན་ཅོ་ཅེས་མེད་བཊ་ཀོ་བིཌ་19ནི་པེན་ཌེ་མིག་ག་ལྟས་ཏེ་ཡུ་ཀློས་ཅོ་གོས་ལེ། ང་ཡ་ལི་མི་ཊེཌ་སི་པེས་ནང་ཉམ་པོ་ང་ཞེ་མི་མང་སེ་དྲི་བ་གུན་ཨི་མེལ་བརྒྱུད་དེ་ཏེ་ནེ་སོ་ཤལ་མི་ཌི་ཡ་བརྒྱུད་དེ་ནེ་ན་མཛད་པིན་ཡང་ཏེ་བོའང་བརྩོན་འགྲུས་མཛད་པིན། ཏེ་ནེ་ཚང་མ་སང་གོ་མ་ངའི་པྲོ་གྲམ་མི་སི་ཀུན་སི་པོ་ཞུས་ན་ཏེ་ནེ་ཉེ་ཞ་རི་པི་རི་ཛེན་ཊེ་ཊིབ་གུན་ནེ་ཉེ་ཞ་ན་ཨི་ལེག་ཤན་མེ་ནི་ཕེསྟོ་ཀ་བྲིཕ་ཅིག་ཀ་ཟུག་ཞིག་ཉེ་ཞའི་བསམ་ཚུལ་ཡོད་ཏེ་བོ་ཏེ་ནེ་7་མི་ནཊ་སི་ནང་ང་མི་ནཊ་7ནི་ནང་ང་ཉེ་ཞའི་ཀ་བར་ཅོ་མཛད་ཅེས་སེ་ནོག་ལེ། ཏེ་སྟིང་པོ་ནེ་ཏེ་ནེ་ང་ཏང་ངི་ཀུ་ཨེས་ཅན་ཨན་སར་སེ་ཤན་ནི་ཀ་ཏེ་ནེ་དྲི་བ་མི་མང་སེ་དྲི་བ་ཡོད་དོ། ཏེ་ནེ་ང་ཇར་ནལ་ལིསྟ་ཁོང་ངི་དྲི་བ་ནང་ཚང་མ་ནེ་ན་མཛད་ཅེས་སེ་ནོག་ལེ། ཏེ་ཚང་མ་སང་གོ་མ་ངའི་ཞུ་བ་ཕུལ་ལེན་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་རི་པི་རི་ཛེན་ཊེ་ཊིབ་ཀ་ལག་པ་ལེ་ཏེ་ནེ་ཨི་ལེག་ཤན་མེ་ནི་ཕེསྟོ་ཀ་མདོར་བསྡུས་ཏེ་མི་ནཊ་7ནང་མོལ་ན་ལེ། དེ་རིང་ཨི་ཀ་པྲེས་ཀླབ་ཕྱོགས་ནེ་ཉེ་ཞའི་ཨིན་ཝའིཊ་མཛད་ཅེས་པོ་ཚང་མའི་སང་ང་ལ་ཐུགས་རྗེ་ཆེ་ཞུ་ཨིན། ཏེ་ནེ་དེ་རིང་ང་ཏང་LHDC 6 LHDC ཨི་ལེག་ཤན་ནི་ཕི་བྷ་ར་ཏི་ཡ་ཇན་ཏ་པར་ཊི་ཕྱོགས་ནེ་མེ་ནི་ཕེསྟོ་ཞིག་ང་ཏང་པབ་ལིག་ཌོ་མེན་ནང་ཁྱོངས་ཏེ་ཡོད། ཞག་ཁ་ཅིག་སྔ་ལ་ཏེ་བོ་ཙམ་ཉན་པབ་ལིག་ཚང་མ་ངའི་ཨ་པིལ་ཅོ་ཏེ་ཨི་མེ་ནི་ཕེསྟོ་མ་ཐོ་རོ་ལི་སི་ལ་ད། ཀའོ་ནང་ལ་ང་ཏང་ལ་དྭགས་སི་མ་ཡོངས་པའི་ཕི་ཡ་ཅི་ཅོ་ཅེས་ཨིན་ཀོ་མི་ཊེཌ་ཨིན། བྷ་ར་ཏི་ཡ་ཇན་ཏ་པར་ཊི་ཀོ་མི་ཊེཌ་ཨིན་ཟེར་ཁན་པེ་ཀ་ང་ཏང་ཨི་ཚང་མ་ཡོད། ཏེ་ནང་ལ་ང་ཏང་ལ་སྣ་ཅིག་གང་ང་ཏང་ཆེད་མ་ཅོ་ལ་བྷ་ར་ཏི་ཡ་ཇན་ཏ་པར་ཊི་ཡི་ལས་ཤོག་པོ་སྤེལ་ལ་མཛད་དེ་ཡོད། ཀ་ན་པོ་ལི་ཊི་ཀལ་ང་ཏང་ཨིམ་པ་ཝར་མེནཊ་ཨོཕ་LHDC ལེ་མེན་ཀའོ་ནང་ལ་ཅ་ལག་མང་པོ་ཞིག་བསྡུས་ཏེ་ཡོང་ནོག། Promotion and promotion of Bhoti language, establishment of new administrative units, ང་ཏང་ཨིན་ཕ་ར་སྟྲག་ཅར་ཌི་ཝེ་ལོབ་མེནཊ་ཨིན་འགྲོ། ཡ་ཏེ་ན་ཟོ་ང་ཏང་ཊེ་ལི་ཀོ་མུ་ནི་ཀེ་ཤན་ནེཊ་ཝརཀ་ཨིན་འགྲོ། Implementation of education system ཨིན་འགྲོ། Employment of opportunities to the upcoming generation ཨིན་འགྲོ། ཨེག་རི་ཀལ་ཅར་ཌི་ཝེ་ལོབ་མེནཊ་ཨིན་འགྲོ། ཡ་ང་ཏང་སི་པོརཊ་སི་ཨིན་ཕ་ར་སྟྲག་ཅར་ཨིན་འགྲོ། ཧེལཐ་ཨིན་ཕ་ར་སྟྲག་ཅར་ཨིན་འགྲོ། པ་ཝར་སབ་ལའི་ཨིན་འགྲོ། ཨིན་ཝའི་རོན་མེན་ཊལ་པི་ལན་ཨིན་འགྲོ། ང་ཏང་ཝ་ཊར་ཨེནཌ་སེ་ནི་ཊེ་ཤན་ཨ་ཟུག་ང་ཏང་པྲོ་གྲམ་ཚང་མ་ཨིན་ན་བསྡུས་ཏེ་ཡོད་དེ་ནོག། ཏེ་ནེ་ཁ་སྐར་ངས་ཏེ་བོ་ཞུན་མེ་ཇར་པོའིནཊ། དེ་རིང་བྷ་ར་ཏི་ཡ་ཇན་ཏ་པར་ཊི་གི་མེ་ནི་ཕེསྟོ་ཞིག་སྤེལ་ཏེ་ཡོད་ན། ཆེ་ཆུང་མེད་ད་ལ་ཆོས་སི་དབྱེ་བ་མེད་པ་ལ་ཡ་ང་ཏང་ལ་དྭགས་སི་རིག་གཞུང་སྐྱོང་ཅེས་སི་ཕི་བོ་ཊི་གི་ནང་ལ་ང་ཏང་སྤེལ་ཏེ་ཡོད། སྐྱོད་པའི་སང་ནི་དེ་རིང་ང་ཏང་བོ་ཊི་ལེང་གུ་ཨེཇ་ནང་ང་ཏང་ཀལ་ཅར་སྲུང་སྐྱོབ་པའི་སྤེ་ར་བཏང་ནོག། མེ་ནི་ཕེསྟོ་བོ་ཁོ་རང་མེ་ཇར་པོ་པུ་ལེ་ཤན་དེ་རིང་ལེ་ཌིས་ཊ੍రిག་ན་ཡོད་ཁན་ནི་ཏེ་སྐད་ཡིག་གི་ནང་སྤེལ་མ་ཉན་ན་ཡོད་ན་ངས་བསམ་མེད་ན་ཏེ་ནི་ཡང་གཞན་མ་པར་ཊི་ཞིག་ལ་ལ་དྭགས་སི་སྲུང་སྐྱོབ་ཅོ་ཅེས་ལ་དྭགས་སི་ཤེས་རིག་སྲུང་སྐྱོབ་ཅོ་ཅེས་སི་ཅང་ངས་བསམ་མེད་ནང་ལ་ཏེ་ནང་ལ་ཅང་ཚ་ན་མེད་ད་ལ་སི་རིབ་ཨི་ལེག་ཤན་ཞག་པོ་10 ནང་15འི་ཕི་ཀའོ་ཡོང་ཨད། ཏེ་ན་ཨི་ལེག་ཤན་ང་ཏང་བུད་བུད་པོ་ཚུགས་པ་ཨི་སྤེ་ར་ཚང་མ་མི་མང་ནང་སྤེལ་ཏེ་མི་མང་ཐུགས་འཁྲུག་ཤུགས་ཆེ་མི་མང་ནང་ཀོན་ཕིའུ་ཞན་པེ་ད་ཅོ་ཅེས་སི་ཀོ་ཤིས་ཨིན་ནོག་བསམ་མ་རག། ང་དག་ས་ཚུགས་པ་ཀོང་རེས་པར་ཊི་གི་བོ་ཊི་གི་ང་ཏང་མེ་ནི་ཕེསྟོ་མ་མཐོང་། ཨམ་ཨདམི་མེ་ནི་ཕེསྟོ་བོ་ཊི་གི་ནང་མ་མཐོང་། སྐྱོད་པའི་སང་ནི་དེ་རིང་ལ་དྭགས་སི་ནང་ལ་ང་ཏང་སིགས་ཤེ་ཌུལ་སྤེ་ར་བཏང་ནོག། སིགས་ཤེ་ཌུལ་བོ་ཀ་ཟུག་བྱུང་ཟེར་ཁན་བོ་ཉེ་ཞ་པྲེས་ཀླབ་བི་ཚགས་པར་འབྲི་ཁན་ནང་ཉེ་ཞ་རེ་ཌིའོ་སི་ཊེ་ཤན་ནང་དུར་དར་ཤན་ནི་མི་མང་ལ་མགོ་ནེ་མཇུག་ཚུགས་པ་དེ་རིང་ཚུགས་པ་ཀ་ཞག་ག་མུ་དྡ་སི་ཊཱཊ་སོང་། དེ་རིང་ཀ་མུ་དྡ་ཀ་ཁ་ལེབས་ཡོད་ཟེར་ཁན་བོ་ལ་དྭགས་སི་མི་མང་ཨ་མེ་སང་མང་ང་ཉེ་ཞ་ཚང་མ་པ་ཏ་ཡོད། ཉེ་ཞ་ཚང་མ་དགའ་བ་ཨིན། དེ་རིང་ལ་དྭགས་སི་ང་ཏང་ཅི་སྲུང་སྐྱོབ་ཞིག་ས་གཞི་སྲུང་སྐྱོབ་ཨིན་འགྲོ། ལས་སྣེ་སྲུང་སྐྱོབ་ཨིན་འགྲོ། ཁོར་ཡུག་གི་སྲུང་སྐྱོབ་ཨིན་འགྲོ། ང་ཏང་ཤེས་རིག་གི་སྲུང་སྐྱོབ་ཨིན་འགྲོ། ཏེ་ནང་ལ་ཅི་ཅི་ལས་འགུལ་དེ་རིང་ཚུགས་པ་སོང་ཟེར་ཁན་བོ་པྲེས་ཀླབ་བི་ཉེ་ཞ་མི་མང་ཚང་མ་མང་ང་རྒྱུས་ཡོད། ཏེ་ནེ་ལ་དྭགས་སི་མི་མང་ཚང་མ་ཏན་ཏན་ལ་ཉེ་ཞའི་གཟིགས་ས་ཛད། སིགས་ཤེ་ཌུལ་སྤེ་ར་ཀ་ནེ་བིང་དེ་རིང་མུ་དྡ་ཚང་མའི་སང་ཆེན་མོ་ཨི་ཀའུན་སིལ་ཨི་ལེག་ཤན་ནི་ནང་ལ་ང་ཏང་རྩ་ཁྲིམས་སྲུང་སྐྱོབ་བི་སྤེ་ར་བིང་དུག། སིགས་ཤེ་ཌུལ་སྤེ་ར་བིང་དུག། ཏེ་བོ་ཕི་སིགས་ཤེ་ཌུལ་ཀ་ནེ་བིང་རྩ་ཁྲིམས་སྲུང་སྐྱོབ་ཀ་ནེ་བིང་ཟེར་ཁན་བོ་ང་ཏང་སྟིང་ནེ་ཌི་བེཊ་ཅོན། ཕི་ལ་ཧལ་ཅིག་མེ་ནི་ཕེསྟོ་ཁོ་རང་བོ་ལ་དྭགས་སི་ཨམ་མི་བོའི་བྷ་ར་ཏི་ཡ་ཇན་ཏ་པར་ཊི་གི་མེ་ནི་ཕེསྟོ་ཏན་ཏན་ལ་ལྡེ་མོ་ཅོས་ཏེ་ བསམ་པ་བཏང་སེ་སིལ་ལ་མཛད་ན་ཨི་ལེག་ཤན་ཀེམ་པེན་ཅོ་གོས་སེ་ཟ་རུ་རད་མི་རུག་བསམ་མ་རག་ངས། ཨིན་ན་ཀ་ནེ་ཧ་གོ་ཅེས་འདུག། བུད་ཁན་ཨིན་ན་ལོ་གཅིག་གི་ནང་ལ་བྷ་ར་ཏི་ཡ་ཇན་ཏཱ་པར་ཊི་ལ་དྭགས་སི་ཕུགས་སི་ཕི་ཡ་མ་ཡོངས་པའི་ཕི་ཡ་ཅི་ཅོས་ཟེར་ཁན་བོ་ལ་དྭགས་སི་མི་མང་ལ་རྒྱུས་ཡོད། ཨོར་མ་ཡོངས་པ་དེ་རིང་བྷ་ར་ཏི་ཡ་ཇན་ཏཱ་པར་ཊི་བརྒྱུད་དེ་མ་ནེ་ཡང་སུ་པར་ཊི་ཞིག་ལ་ལ་དྭགས་སི་རྩ་ཁྲིམས་སི་སྲུང་སྐྱོབ། ལས་སྣེ་སྲུང་སྐྱོབ། ས་གཞི་སྲུང་སྐྱོབ། ཁོར་ཡུག་གི་སྲུང་སྐྱོབ། ང་ཏང་ཤེས་རིག་གི་སྲུང་སྐྱོབ། སུ་ཅིག་ཅིག་ལ་ཅོ་ཉན་ཅེས་མ་ནོག་ཟེར་ཁན་བོ་ལ་དྭགས་སི་མི་མང་ལ་དེ་རིང་མཁྱེན་ཏེ་ཡོད། དེའོ་ཕི་ཚང་མའི་སང་ང་ལ་ང་ཞི་མེ་ནི་ཕེསྟོ་ང་ཞི་པར་ཊི་གི་མེ་ནི་ཕེསྟོ་ཀ་བོའི་ནང་ལ་མཁས་པ་མང་པོ་པར་ལི་མེན་ནི་ནང་བཞུགས་ཁན་པར་ལི་མེན་ནི་རྩ་ཁྲིམས་ཤེས་ཁན་དེ་ང་ཏང་དབུ་སྐྱོང་འཇམ་དབྱངས་ཚེ་རིང་རྣམ་རྒྱལ་དང་ལ་དྭགས་བཞེངས་ཁན་དེ་རིང་ཚུགས་པ་བྷ་ར་ཏི་ཡ་ཇན་ཏཱ་པར་ཊི་མཉམ་པོ་འབྲེལ་ཡོད་ཁན་ང་ཏང་ཀ་ཐུབ་བསྟན་གུན་ཀ་ཚེ་རིང་གུན་དེ་འོ་ནི་ལབ་ཞག་ཀ་ཟུག་ཤིག་བྷ་ར་ཏི་ཡ་ཇན་ཏཱ་པར་ཊི་གི་ལས་བྱེད་པང་ལ་དེ་རིང་སལ་ཏེ་ཡོད། དེ་ང་ཏང་ཨེཌ་ཝའིས་ཚང་མ་དེ་རིང་ཡིད་དུ་བཅོས་ཏེ་ཁུར་ཏེ་སེམས་ལ་བོར་ཏེ་དེ་ནི་ཡི་ང་ཏང་མེ་ནི་ཕེསྟོ་སྤེལ་ལ་མཛད་དེ་ཡིན། དེ་འོ་ཕི་ཡ་ལ་དྭགས་སི་མི་མང་ལ་ངས་ཞུ་བ་ཡིན་ཀི་ཡི་མེ་ནི་ཕེསྟོ་མེད་ཁ་མེད། ཉེ་ཞའི་ཁང་པའི་སྒོ་མདུན་ལ་སྐྱ་ལ་ཁྱོང་མེད་ན་ཉེ་ཞ་རྩ་ལ་སྐྱོད་དེ། གལ་ཏེ་ལ་དྭགས་སི་ཚ་ན་ཡོད་ན་ལ་དྭགས་སི་ཕྲུ་གུ་སྐྱོང་ཅེས་བཞེངས་ཅེས་ལུང་པ་ང་ཏང་ཆེ་བ་ལ་རྒྱ་སྲུང་ཅེས་ཡིན་ན་བྷ་ར་ཏི་ཡ་ཇན་ཏཱ་པར་ཊི་གི་མེ་ནི་ཕེསྟོ་བོ་ཉེ་ཞའི་ལག་ལ་ལེབ་བ་མེད་ན་རྩ་ལ་སྐྱོད་དེ་ཉེ་ཞའི་ཏན་ཏན་བཅོས་ཏེ་རྒད་པོ་རྒད་མོ་ཇ་ཝན་སིལ་ཁན་ཚང་མ་ཡི་མེ་ནི་ཕེསྟོ་ཏན་ཏན་ལ་སིལ་ལ་མཛད། ཡི་ནང་ལ་ཉེ་ཞ་ཏན་ཏན་ལ་ཧ་གོ་ཅེས་ཡོད། དེ་ནི་མཉམ་པོ་མཉམ་པོ་ངས་དེ་ན་ཨ་པིལ་ཅོན། ཀི་དེ་རིང་ཚུགས་པ་ང་ཏང་སིགས་ཤེ་ཌུལ་སྤེ་ར་བཏང་ནོག། སིགས་ཤེ་ཌུལ་ཟེར་ནའང་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཡིན་ནོག། ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཟེར་ནའང་སིགས་ཤེ་ཌུལ་ཡིན་ནོག། དེའི་ནང་ལ་ཅང་སྤེ་ར་གཉིས་ཀོང་རེས་པར་ཊི་ནང་ཨམ་ཨཱ་དམི་པར་ཊི་གི་ཟེར་ཁན་ནི་འུ་ཡ་ནང་དེ་ན་སྐྱོད་དགོས་ཤེས་མ་ནོག། ཏན་ཏན་ལ་ཅི་དགོས་ཤེས་འདུག་ལ་དྭགས་པའི་ཕི་ཡ་དེའོ་བསམ་པ་སལ་དགོས་ཤེས་མ་ནོག། དེ་རིང་བྷ་ར་ཏི་ཡ་ཇན་ཏཱ་པར་ཊི་སིགས་ཤེ་ཌུལ་སྐོར་ལ་རྩ་ཁྲིམས་སྐོར་ལ་ཅི་སྲུང་སྐྱོབ་ཅི་ལ་དྭགས་ལ་དགོས་ཤེས་ཡོད། དེའི་སྐོར་ལ་སྤེ་ར་སལ་ན་དེ་རིང་བྷ་ར་ཏི་ཡ་ཇན་ཏཱ་པར་ཊི་དབུ་སྐྱོང་རེ་རེ་ང་ཞའི་དབུ་སྐྱོང་འཇམ་དབྱངས་ཚེ་རིང་རྣམ་རྒྱལ་ཀའོ་ལ་དྭགས་སི་ང་ཏང་དེ་རིང་ཇ་ཝན་ཅིག་ཅིག་ཡིན། ཧིན་དུ་སྟན་ནི་པར་ལི་མེན་ནང་ལ་ཡང་གེསྟ་ཨེམ་པི་ཡིན། ཡང་གེསྟ་མཉམ་པོ་མཉམ་པོ་ང་ཏང་ཚང་མའི་སང་ཌའི་ན་མིག་ལ་དྭགས་སི་དཔལ་ཡིན། ལ་དྭགས་སི་དཔལ་རྒྱ་གར་གང་པོའི་ནང་ལ་ང་ཏང་དཔེ་ཤོ་ཉན་ན་ཡོད་ན་ང་ཏང་མ་ཡོངས་པ་ཇ་ཝན་གུན་ནང་དེ་ན་ལམ་ལུགས་སྲོལ་པའི་ཀ་འགྲུལ་ཏེ་རྒྱ་གར་གཞུང་ལ་ལ་དྭགས་པའི་ཕྲུ་གུ་ཅི་ཡིན་ཟེར་ཁན་བོ་ང་ཏང་སྟན་དགོས་ཤེས་པོ་ཁག་ཅན་ཡིན་ནོག་བསམ་མ་རག། སྐྱོད་པའི་སང་ནི་སྟིང་ནི་ཌི་བེཊ་ཡོད་མོལ་ལ་རག། དེ་ཌི་བེཊ་ནང་ལ་ཉེ་ཞའི་ཅི་ཨན་སར་ཀོ་ཤན་ཅི་ཡོད་ན་ཏན་ཏན་ལ་ང་ཞའི་ཨ་ཟུག་ཅོ་ཅེས་ཡིན། སིགས་ཤེ་ཌུལ་གོ་མ་མེ་མོ་རེན་ཌམ་བཏང་ཁན་བོ་ཨོ་པོ་ཟི་ཤན་པར་ཊི་ཟེར་ནོག་འཇམ་དབྱངས་ཚེ་རིང་རྣམ་རྒྱལ་ལ་བཏང་ཏན་ཏན་ཡིན། ཧིན་དུ་སྟན་ནི་པྲའིམ་མི་ནི་སི་ཊར་ན་རེན་དར་མོ་དི་སྐུ་མདུན་ལ་ཅི་མེ་མོ་རེན་ཌམ་གོ་མ་རང་བཏང་ཁན་བོ་འཇམ་དབྱངས་ཚེ་རིང་རྣམ་རྒྱལ་ཡིན། དེ་ནང་ནི་ཡི་སྤེ་ར་ཚང་མ་ང་ཏང་གྲོས་བསྡུར་ཅོན་ཅོན་ནང་ལ་དེ་ན་ཅི་འགྱུར་བ་ཡོང་དེ་རིང་ཅི་ཁ་ལེབས་སྐྱོད་ཟེར་ན་དེ་རིང་བྷ་ར་ཏི་ཡ་ཇན་ཏཱ་པར་ཊི་སིགས་ཤེ་ཌུལ་ནན་ཅེས་ན་ཅིག་ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཞུ་ན་ཡ་ལ་དྭགས་སི་ཕི་ཡ་ཅི་སྲུང་སྐྱོབ་དགོས་ཤེས་འདུག་ཟེར་ན་བྷ་ར་ཏི་ཡ་ཇན་ཏཱ་པར་ཊི་གོང་པ་རྒྱབ་ལ་མ་ནི་མ་སོ་ལ་མདུན་ལ་ལ་དྭགས་སི་དབུ་སྐྱོང་ང་ཏང་ཙམ་ཞིག་མཁས་པ་ཡོད་དེ་ཚང་མ་མཉམ་པོ་ང་ཏང་འགྲུལ་ཏེ། ཐུགས་རྗེ་ཆེ། ཐུགས་རྗེ་ཆེ་ཀ་ལེ། གན་ཊི་ 10 བ་ཇེ། ཨི་སྟིང་ནེ་ཏེ་ནེ་ང་ཏང་ཀོང་རེས་པར་ཊི་ཌིས་ཊྲིཀ་ཀོང་རེས་པར་ཊི་པྲེ་སི་ཌེནཊ་ཀ་རྣམ་རྒྱལ་ལགས་ཞུ་བ་ཕུལ་ལེན་གྱི་ 7 མི་ནིཊ་སི་ནང་ང་ཏང་མེ་ནི་ཕེསྟོ་སྐོར་ལ་ཟེར་ནོ། ངའི་གཅེས་པའི་ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ། ཚང་མ་ལ་ཇུ་ཞུ་ཡིན་དགའ་བསུ་ཞུ་ཡིན། ཏེ་ནེ་ལ་དྭགས་སི་ཚགས་པར་རི་ཚོགས་པ་རྩ་ཅན་པྲེས་ཀ་ལབ་ལེ་ཏེ་ནེ་འཐུས་མི་ལྷན་རྒྱས་ཚང་མ་ཚགས་པར་པ་ལྷན་རྒྱས་ཚང་མ་དེ་རིང་ང་ཚང་མ་ཨི་གྲ་སྒྲིག་པོ་མཛད་ཅེས་པ་ཀོང་རེས་པར་ཊི་ཕྱོགས་ནེ་ཐུགས་རྗེ་ཆེ་བཀའ་དྲིན་ཆེ། ཏེ་ནེ་ཀོང་རེས་པར་ཊི་ང་ཏང་ཨེ་ཇེམ་སི་ཀེ་ཁ་ཆད་ཏེ་ནེ་ང་ཨེ་ཀ་ར་ཟ་ཅིན་ཇུ་ཇག་ཁ་ཅིག་ང་ལ་ཏེ་ང་ཏང་ཀོང་རེས་ཝིལ་ཌི་ལི་ཝར། ང་ཏང་ཀོང་རེས་སི་ང་ཏང་ལས་ཅོ་ཅེས་ཏེ་ནེ་ཨི་ནང་ཁུལ་ག་ཏེ་ལ་དྭགས་སི་དོན་ཚན་མ་ཁག་ཅན་ཚང་མ་ལེ་ལ་དྭགས་སི་དོན་ཚན་ཀ་དོན་ཚན་ཚང་མ་ཁུར་ཏེ་ཏེ་ནེ་ལ་དྭགས་པོ་ང་ཏང་སྐྱོབས་སུ་བོར་ཅེས། ཀ་དོན་ཚན་ཚང་མ་ཁུར་ཏེ་ང་ཏང་ལ་དྭགས་པོ་བཞེངས་ཅེས། ཀ་དོན་ཚན་ཚང་མའི་ཀ་ལ་དྭགས་སི་མ་ཡོངས་སེ་ལ་དྭགས་བཞེངས་ཅེས་སི་ང་ཏང་ཡར་རྒྱས་སི་ལམ་ཚང་མ་ཡོད། ཏེ་ཚང་མ་ང་ཏང་ཨི་ཚིན་སྤོ་དང་མཉམ་པོ་མཛད་ཅེས་སི་ང་ཏང་བརྩོན་འགྲུས་ཤིག་ང་ཏང་མཛད་ཅེས་ཟེར་ནོག། ཏེ་ཚང་མ་དོན་ཚན་ཚང་མ་ཨི་ཀ་ང་ཏང་ཨི་སྤེ་ཆ་ནང་ང་ཏང་སྤེ་ར་མཛད་དེ་ཡོད་ཇུ། ཏེ་ནེ་ཨི་ནང་ང་མཉམ་པོ་མཉམ་པོ་ཀོང་རེས་སི་ཅི་ཕྱག་ལས་མཛད་དེ་ཡོད་མང་ཉུང་ཅིག་བསྡུས་བསྡུས་ཤིག་ང་ཨི་ཀ་ཞུས་ཏེ་ཡོད་ཇུ། ཏེ་མི་མང་ཚང་མས་གཟིགས་ཡང་ཅེས་ཟེར་ནོག། དེ་ན་ཚོགས་ལ་ང་ཏང་ཡིན་ན་ངས་རྡོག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 ་མ་མང་པོ་མི་ཞུ། ཡིན་ན་ང་ཏང་དུས་མང་པོ་འགོར་ཆ་ནོག། ངས་དུས་མང་པོ་མ་ནེ་མི་ནེ། སྐྱོད་པ་སང་ང་ཏང་དུས་དུས་ཅོས་ཏེ་ང་ཏང་ཞུ་ན། ཚང་མའི་སང་ཁག་ཅན་དེ་རིང་ང་ཏང་ཅི་ཞིག་སྤེ་ར་ས་ལ་ན་ལེ། ལ་དྭགས་པོ་ལ་དྭགས་མ་ལུས་ན་མ་དོན་དག་མེད་མཁན་ང་ཏང་གྱུར་ཆ་ནོག་ཞུ། ལ་དྭགས་པོ་ལ་དྭགས་གྱུར་དགོས། ལ་དྭགས་པོ་ལ་དྭགས་སུ་ལ་ལུས་དགོས། དེ་བས་ཚང་མའི་སང་ཁག་ཅན་ཨང་དང་པོའི་ཀ་དེ་ནི་ང་ཏང་དོན་རྩ་ཅི་ཡོད་ཟེར་ན་ང་ཏང་ལ་དྭགས་ལ་རྩ་ཁྲིམས་མི་རྒྱ་གར་རི་རྩ་ཁྲིམས་ཟེར་ན་ང་ལེའུ་དྲུག་པའི་ང་ཏང་སིགས་ཤེ་ཌུལ་ལི་ང་ཏང་དོན་རྩ་ཅི་ཡོད། ནམ་ལ་དྭགས་ལ་ང་ཏང་ཨར་ཊི་ཀལ་370འཐེན་ཏེ་རྒྱལ་ཁབ་གཉིས་ཅོས་ཏེ་ལ་དྭགས་ལ་ང་ཏང་ལ་ཡུ་ཊི་ང་ཏང་ཚད་ཅིག་བཏང་སྤིན། དེ་ན་ཅབ་སྟིང་ནེ་ང་ཏང་དེ་ན་མ་ལ་ང་ཏང་ཏེའོ་ང་ཏང་ཏེའོ་ང་ཏང་ཟུག་པོ་ང་ཏང་བོར་ཟ་སྤིན་གྱི་ལ་དྭགས་ལ་རྒྱ་གར་རི་ཤེ་ཌུལ་དྲུག་པའི་ནང་ང་ཏང་ལ་དྭགས་སི་སྐྱོད་པ་ཆ་དགོས། ཏེའོ་སྐྱོད་པ་སང་ཤེ་ཌུལ་དྲུག་པའི་དོན་རྩ་བོ་མ་ཁག་ཅན་ནོག་ང་ཏང་ཚང་མའི་ཕི་ཡ། ལ་དྭགས་ལུང་གི་དེ་རིང་ཚང་མས་ཞུ་ནོག་ཤེ་ཌུལ་དྲུག་པ་ང་ཏང་དགོས་ས། ལ་དྭགས་སི་རང་སྐྱོང་ཚོགས་པ་ནང་གླེ་ནང་ཀར་གིལ་གཉིས་ཀའི་རང་སྐྱོང་ཚོགས་པ་ལེའུ་དྲུག་པའི་ནང་ཁུ་ཚོ་ཁྱོང་དགོས། དག་ས་ང་ཏང་ཀའུན་སིལ་བོ་སི་ཊེ་ཅུ་ཊ་རི་བོ་ཌི་ཞུ་ནོག་ཀོན་སི་ཊི་ཊུ་ཤ་ནལ་ཨེན་ཊི་ཊི་ཞིག། རྒྱ་གར་རི་པར་ལི་མེན་ཊ་ནང་པཱས་ཆ་མཁན་ཅིག་ཀོན་སི་ཊི་ཊུ་ཤ་ནལ་སེབ་གཱརཌ་མེད་མཁན་ཅིག་ང་ཏང་ཡིན་ནོག་ཞུ། ཀོན་སི་ཊི་ཊུ་ཤ་ནལ་ཨེན་ཊི་ཊི་མ་ནོག། ཀོན་སི་ཊི་ཊུ་ཤ་ནལ་ལི་གེ་ལི་ཊི་མན་མཁན་ཅིག་ང་ཏང་རང་སྐྱོང་ཚོགས་པ་ཡིན་ནོག་ཞུ། སོང་པ་སང་དེ་རིང་རང་སྐྱོང་ཚོགས་པ་ཐག་བཅད་བཏང་ཉན་ན་མ་ནོག། རང་སྐྱོང་ཚོགས་པ་ང་ཏང་ལེ་ཇིས་ལེ་ཊིབ་དང་ཨེག་ཛི་ཀིའུ་ཊིབ་པ་ཝར་མེད་ཀྱག། ཏེའོ་རང་སྐྱོང་ཚོགས་པ་མཛད་དགོས་ཤེས་པ་ཁག་ཅན་ཡིན་ནོག། དེ་རིང་དུས་པའི་ཀ་བྷ་ར་ཏི་ཡ་ཇན་ཏ་པར་ཊི་དབུ་སྐྱོང་ངུན་ནི་ལེ། བྷ་ར་ཏི་ཡ་ཇན་ཏ་པར་ཊི་ལེ་ལི་ཌར་ཚང་མས་སོ་ཇུང་ཀ་འགྲོ་ལེ་ལ་དྭགས་སི་ནང་འགྲོ་ཁོང་ནེ་ལ་དྭགས་པོ་ཧྲང་ཆེ་སི་ལས་མ་ནེ་མ་ཆོགས། དེ་རིང་སོ་དེ་མེད་ཏེའོ་སོང་ཏོ། ཙམ་ཞིག་ཐག་བཅད་ང་ཏང་ར་ཨ་ཅོ་ནུ་གུ་ནི་ཏང་པིན། ཚེ་རིང་རྡོ་རྗེ་ཨབ་དུལ་ཧ་མིད་གུ་ནི་ཏང་པིན། དེ་ཚང་མ་དེ་རིང་ང་ཏི་ཕྲུ་གུ་ཀ་ནེ་འཐེན་ཏེ་དེ་རིང་ཕི་ལོག་ན་སྐྱོད་མཁན་ནི་དཔོན་པོ་ཁ་ཅིག་འཇིང་པའི་ཀ་བཀལ་ཏེ་བོར་ཏེ་འདུག། རང་སྐྱོང་ཚོགས་པ་ཆད་མེད་སོང་སྟེ་རང་སྐྱོང་ཚོགས་པ་ཏི་སོ་མེད་མཁན་དེ་ཚང་མའི་ཐོག་པའི་ཀ་སྟིང་ང་ཏང་ཌི་བེ་ཊི་ང་ཏང་ཞུན་ཏེའོ་སྐྱོད་པ་སང་ལེའུ་དྲུག་པ་ལ་དྭགས་ཡང་ཆེ་སི་ཕི་ཡ་ཨི་ཕྲུ་གུ་ཚང་མ་ཇ་ཝན་ཚང་མ་ལེ། ཁོང་ཚང་མའི་མི་ཚེ་བརྟན་པོ་བོར་ཆེ་སི་ཕི་ཡ་བི་ཇེ་པི་ཚོགས་ལ་ཌྲ་མ་མ་ཆོ་ཨ། དེ་རིང་ཁོང་ལ་མི་སེར་ཁ་མེད་ཆ་ཆེ་ཟེར་ན་རང་སྐྱོང་ཚོགས་པའི་འདེམས་བསྐོ་སླེབས་ཡོད་ཅུ། ལ་དྭགས་ལུང་གི་དེ་རིང་ང་ཏང་ཤེ་ཌུལ་དྲུག་པའི་སྤེ་ར་ས་ལ་ལོག་ཨི་གུན་ལ་མི་སེར་ཁ་མེད་སོང་སྟེ་དེ་རིང་དུས་པའི་ཀ་ཏེའོ་སྐྱོད་པ་སང་རང་སྐྱོང་ཚོགས་པའི་ནང་ང་ལ་དྭགས་སི་ནང་ལེའུ་དྲུག་པ་ཁྱོང་དགོས་ཤེས་པོ་ཀ་བའི་ཕི་ཡ་ཡོང་ཆ་ཤེས་ནི་དུས་གུན་ནི་ང་ཏང་ནོན་དགོས་ནང་འཁྲབ་དགོས་ནང་རྒྱལ་ས་ཇུ་ལུ་ཆོག་དགོས་ནང་ཅི་ང་ཏང་ཀ་རུ་ཞུ་ས་ཞུ་དགོས་ན་ང་ཏང་ཏེའོ་ས་ཅི་ཟེར་ནོག། ཉམ་པོ་ཉམ་པོ་ང་ཏང་ཨི་ཀ་ང་ཏང་རང་སྐྱོང་ཚོགས་པ་ང་ཏང་ཁ་ཟོ་ང་ཏང་ཨེམ་པ་ཝར་ཆོག་དགོས་ཤེས་ཏེའོ་ལེའུ་དྲུག་པའི་མ་ལ་ངན་ཅི་མ་ཏེ་སྤེ་ར་ང་ཏང་སོ་ཅུ། ང་ཏང་ལ་དྭགས་སི་སྐད་ཡིག་པོ་དེ་རིང་ཁོང་ཟེར་ནོག་ཀོང་རེས་པར་ཊི་མེ་ནི་ཕེ་སི་ཊོ་ལ་བུ་དི་གེ་ལེ་མི་རུ། ཚང་མའི་སང་ཁག་ཅན་མི་ནོག་ཨིན་ཊེན་ཊ་པོ་ལེ་ང་ཏང་འདོད་པའོ། འདོད་པ་ཡོང་དགོས། སི་རིབ་ལྟ་ན་ཆ་མ་དགོས། ལྟ་ཅེས་པའི་ཆ་མ་དགོས། ལྟ་ཅེས་པའི་ཆ་མ་དགོས། ཨིན་ཊེན་ཤན་པོ་ལག་པ་ཡོང་དགོས་ས་ནོག། ངེ་རང་དེ་རིང་བུ་དི་གི་ན་བྲིས་ཏེ་ཁྱོང་ཟེར་ཅག་པ་མ་བཏང་ན་ད་ང་ནི་བུ་དི་གི་ན་བྲིས་ཏེ་དེ་བུ་དི་གི་ན་བྲིས་ཏེ་ང་ནི་ཀལ་ཅར་སྲུང་མཁན་ཐུབ་པ་ཡིན་ཟེར་ཏེ་དེ་ཌྲ་མ་མ་ནེ་མ་ཟད་ཉ་གུན་ཙམ་ཞིག་ཀལ་ཅར་སྲུང་མཁན་ཐུབ་པ་ཡིན། ཉ་གུན་ཙམ་ཞིག་ལ་དྭགས་ལ་སྐྱོང་མཁན་ཐུབ་པ་ཡིན། དེ་ང་ཏང་ཧ་གོ། ལ་དྭགས་སི་མི་མང་ཚང་མ་མིག་དཔེ་ལྟོས་ཧ་གོ་ལྟོས། དེ་རིང་དུས་པའི་ཀ་ལེ་ཉ་གུན་ཙམ་ཞིག་སྙིང་ནེ་ཅོད་ཙམ་ཞིག་ཌྲ་མ་ཅོད་ཙམ་ཞིག་ལྟ་ན་ཅོད་དེ་སི་རིབ་ངེ་རང་ཡི་མེ་ནི་ཕེ་སི་ཊོ་བུ་དི་གི་ན་བྲིས་ཏེ་ཁྱོངས་ཏེ་དེ་ཟེར་རིན་ང་ནི་སྲུང་སྐྱོབ་ཐུབ་པ་ནེ་ཤེ་ཌུལ་དྲུག་པ་ནི་ང་ཡ་ཁྱོང་ཅེས་ཟེར་ནེ་ཤེ་ཌུལ་དྲུག་པ་ནི་ང་ཡི་སོང་དེ་ཌྲ་མ་མ་ནེ་མ་ཟད་ལ་དྭགས་སི་མི་མང་ལ་ཧ་གོ་ལྟོས་ཅུ་སྐྱོད་ཙམ་མ་སྐྱོད། ཡང་དེ་ན་ཚོ་ལ་ང་ཏང་ཚོང་ཐོག་པའི་ཀ་མ་ཁག་ཅན་ནོ། དེ་རིང་ང་ཏང་ལ་དྭགས་སི་ནང་སྐོར་ཡང་སྤོ་མ་ཁག་ཅན་ང་ཏང་བཟོ་གྲྭ་ཁང་ཅིག་ཡོང་ཅུ། སྐོར་ཡང་སི་ནང་ཐག་ཆོད་དེ་ང་ཏང་ཕི་ལོག་ནེ་ང་ཏང་ཡི་ཀ་ཨིན་ཝེསི་མེན་ཊ་ཆ་མ་དགོས། སྐོར་ཡང་སི་ནང་དང་རང་ལེ་ང་ཏང་Real Estate Regulation and Development Act ཀ་ལོ་ང་ཏང་རེ་ར་ཟེར་ནོག་ཅུ། ད་ང་ཏང་དུར་ག་པར་སར་དུར་ག་ཤང་ཀར་སྐུ་མདུན་ནི། མེ་ནི་ཕེ་སི་ཊོ་སྐོར་ལ། ནི་ནི་ནི་དེ་གོ་ན་མེ་བ་ཏ་རོ་ཨ་བུ་སི་གི་བ་རེ་མེ་བ་ཏ་རོ་མེ་ང་ཏང་ཕི་ལོག་ནེ་ཡི་ཀ་ཟུག་ཆ་མ་དགོས། ཕི་ལོག་ནེ་ང་ཏང་སྐོར་ཡང་སི་ནང་ཨིན་ཝེསི་མེན་ཊ་ཆ་མ་དགོས། ཕི་ལོག་ནེ་ང་ཏང་གི་མོལ་ནང་ཧ་ཊི་ནང་དེ་ཚང་མ་ཡོང་མ་དགོས། དེ་ཚང་མ་སྐྱོབ་ཅེས་སི་ང་ཡང་སེ་སྤེ་ར་བཏང་སོ་ཅུ། སྐྱོད་པ་སང་ནི་ནི་ནི་ཝེ་མེ་བ་ཏ་རོ་ན་ཡེ་སབ་མེ་ནི་ཕེ་སི་ཊོ་ཀ་བ་ མེ་ནི་ཕེ་སི་ཊོ་ནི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 ། जो मैनिफेस्टो में है वो पहले वो बोलो। आप क्षमता रखिए सर, आप लोग क्षमता के बात करो, आप मुझे मेरा अपना साथ नहीं होने दो ना पहले। जो मैनिफेस्टो में है वो डिस्कस करेंगे पहले, बाद में करेंगे। बाद में हम डिस्कस करेंगे। ठीक है, ठीक है। तेना समा ང་ཏང་དེ་ཚང་མའི་ཐོག་པའི་ཀ་ང་ཏང་ལ་དྭགས་སི་ནང་ཕི་ལོག་ནེ To the point रहिए। ཨིན་ཝེསི་མེན་ཊ་ཆ་ཅིག་ནི། To the point, आपने भी मैनिफेस्टो से बाहर बहुत कुछ बोला आपने। དེ་ཚང་མ་ང་ཏང་ཆ་མ་དགོས་ཞུ། ང་ཏང་ལ་སྟ་དེ་རིང་ལ་དྭགས་སི་ཕྲུ་གུ་ཚང་མའི་ཀ་ལ་སྟ་ཚང་མ་ཏན་ཏན་ཕི་ལོག་པ་ཚང་མ་ཁྱོང་ཆ་ཤུ་རུ་སོང་ཚར། ལ་སྟ་འགག་ཅེས་ཀ་ཟུག་ང་ཏང་ལ་སྟ་ཚང་མ་ཡི་ཀ་འགག་དགོས། ཅི་ཅོས་ཏེ་ང་ཏང་ལ་སྟ་འགག་དགོས། ཕི་ལོག་པ་ང་ཏང་རྒྱ་གར་པ་ཚང་མ་ཡི་གེ་ཡོངས་ཏེ་བིལ་ཀུལ་ཡོང་མ་འོ་ཞུ། རྒྱ་གར་པ་ཚང་ང་ཏང་རྒྱ་གར་པ་ནོག། ངས་ཟེར་ཅེས་རྒྱ་གར་པའི་དོན་དག་པོ་ང་ཏང་ཡང་ཡུལ་ལ་བཞུགས་ས་ནེ་ང་ཏང་ཡུལ་མི་ཚང་མ་ཁོང་གུན་ཡོངས་ཏེ་ཀའོ་ངས་སྤིང་སྟིང་ནེ་སྤིང་ངས་སྤེ་ཏན་ཀ་ཟུག་ག་ཁོང་གུན་ནི་ང་ཏི་ཕྲུ་གུ་ནི་གེ་ལ་སྟ་ཚང་མ་དོན་དུག་དེ་ཚང་མ་ང་ཏི་ལག་པའི་ནང་ལུས་དགོས། དེ་ཐག་ཆོད་དེ་ང་ཏང་ཕི་ལོག་པའི་ལག་ཆ་མ་འོ་ཞུ། ས་ལེང་སི་ཐོག་ལེ་ས་ལེང་སི་ཐོག་ང་ཏང་ ཀར་རི་ཛིན་ཇུ་ལ་སྐུ་མདུན་ནི་ང་ཏང་ཡོད་དོད་པའི་ཨ་ཀ་ཁོང་མི་ནིས་ཊར་ཡོད་ས་ནས་བློན་པོ་བཞུགས་ས་ནས་ལེ་ང་ས་ལེའང་སི་ཐོག་མ་ང་ཏང་ལས་འགུལ་ཁ་ཅིག་ང་ཏང་ཟག་པིན་ཇུ། དེ་ཚང་མ་བི་ཇེ་པི་དག་ས་མ་ནེ་ལས་མ་ནེ་མ་ཆོག་དེ་ཚང་མ་སྐོར་རེ་ཕངས་སེ་བོར་ཏེ་འདུག་ཅི་ཟེར་ན་གལ་ཏེ་དེ་ཡོག་ག་ཆོས་ས་ན་ཇོ་ར་རི་ཛིན་ནི་མིང་ཡོང་ཆོག་ནོག་ཟེར་པ་སང་དེ་ཟུག་མང་པོ་ཆོག་འདུག་ང་ཏང་ལ་ས་ལེའང་སི་ཐོག་ང་ཏང་དེ་ཚང་མ་ང་ཏང་ས་ཆུ་ཚོགས་ཡིན་ད་པོའིན་མང་པོ་འདུག་ངས་ཚང་མ་སི་ན་འགྲིག་ཏོ་ནོག་ག་དེ་ན་ཚོ་ལ་ང་ཏང་ཡིན་ཀ་ཡང་ང་ཏང་ཅི་ང་ཏང་ལ་དྭགས་སི་ཕྲུ་གུ་ལ་ལས་སྣེ་ཐོག་པའི་ཀ་ང་ཏང་ཅི་ཅི་ང་ཏང་བཟོ་གྲྭ་ཁང་པེ་ངན་ཅི་འདུག་དེ་ཚང་མ་ང་ཏང་མང་ཉུང་ཅིག་ང་ཏང་གི་ཟེར་ཏེ་ཅུ། ང་ཏང་ཚོ་ལ་ང་ཏང་ལོ་གོ་དེ་ཐོག་པའི་ང་ཏང་ཟེར་ཏེ་ཅུ། དེ་ན་ཚོ་ལ་ང་ཏང་ཡ་ང་ཏང་དེ་ན་ང་ཏང་པར་ལི་མེན་ཊ་རི་སིཊ། ང་ཏང་པར་ལི་མེན་ཊ་རི་སིཊ་ང་ཏང་ལེ་ཡ་ཅིག་ཅིག་ཀར་གིལ་ལ་ཅིག་ཅིག་ཟེར་ར་ཙོགས་ཡང་ང་ཏང་ལ་དྭགས་ཡུ་ཊི་གྱུར་པ་ནེ་ཕར་ལ་ལ་དྭགས་དབུས་གཞུང་ང་ཟེར་གྱུར་པ་ནེ་ཕར་ལ་ལ་དྭགས་སེ་རྒྱལ་ཁག་ཅིག་ཙོགས་ཤིག་ང་ཏང་དེ་རིང་ང་ཏང་གྲུབ་སྟེ་ནོག་ལྟོས་སྐྱོད་པ་སང་ལ་དྭགས་དང་དེ་ནེ་ག་ཟུག་ཉན་ན་ང་ཏང་ར་ཇི་སེ་པེ་ནེ་ང་ཏང་གོ་ས་ཅིག་ཅིག་ང་ཏང་སིཊ་ཅིག་ཐོབ་དགོས། ལྟོས་སྐྱོད་པ་སང་ཡིན་ན་མ་ཅ་ལག་མ་མང་པོ་ཞིག་ཞུས་ཏེ་ད་དུས་དུས་ཆོས་ཆེ་ཞུས་ན་མ་མང་པོ་ཆགས། ལྟོས་སྐྱོད་པ་སང་མ་ཁག་ཅན་ནི་ནོག་དེ་ནེ་ང་ཏང་ཨི་འདེམས་ཀའི་ཁ་ཆ་དེ་པེ་ནང་ང་བི་ཇེ་པི་ཁ་ཆ་ལྟ་ས་དེ་ནོག་པ་ཁ་ཆ་པེ་ཀ་ན་ས་མ། ཐུགས་རྗེ་ཆེ་ག་ལེ། ཨི་སང་གོ་མ་དགོངས་པ་ཞུ་སྔུན་ལ་མེན་ཤན་ཅོ་གོ་ཤེས་ཟུག་པེན་ང་ཏང་དག་ས་ཨི་ཀ་པར་ཊི་སི་པེན་ཊས་ན་སི་ཊུ་ཌེན་ཊས་ཌི་ཕ་རེན་ཊ་ཌི་ཕ་རེན་ཊ་སི་ཊུ་ཌེན་ཊ་ཡུ་ནི་ཡན་ནི་རི་པི་རི་ཛེན་ཊེ་ཊིབས་གུན་བཞུགས་སྟེ་ཡོད་ལེ། ཀ་སི་ཅི། ཅ་ཙ་ཡང་ད་ལྟ་ཡང་མིས་ཀོན་སེབ་ཤན་ཆ་ན་སམ་ཏེ་ཀི་ལི་ཡར་ཅོས་ཏེ་ནེ་ལེ། ཨི་སྟིང་ནེ་ཀ་ཨ་པེ་ཀོན་ཝེ་ནར་ཏེ་ནེ་ཀ་ཕུན་ཚོགས་ལ་ཞུ་བ་པོ་ལེན་ཏེ་ནེ་མེ་ནི་ཕེསྟོ་ཀ་ཙ་པིག་ཤིག་མོལ་ན་ལེ། ལ་དྭགས་མི་མང་ཚང་མ་ཇུ་ལེ། ཏེ་ནེ་པེ་རེས་ཀ་ལབ་ལེ་ཨ་ངེ་ཐུགས་རྗེ་ཆེ་ཞུ་ཉེ་རང་ངི་གྲ་སྒྲིག་མཛད་ཅེས་པོ་ལ། ཏེ་ནེ་ཨམ་ཨཱདྨི་པར་ཊི་ཨེ་ལེག་ཤན་མེ་ནི་ཕེསྟོ་ཅོ་ང་ངའི་ཁྱེར་ཏེ་ནང་ཨི་ཟུག་ཤིག་ཨིན་ལེ། ནམ་བར་ཝན་ནི་ཀ་ཁྱེར་ཏེ་ང་ཏང་ལ་དྭགས་གང་པའི་མི་མང་ཚང་མས་ང་ཏང་ཌི་མཱནཌ་འདོད་དོན་པོ་ཁྱེར་ཏེ་ནང་སིགས་ཤེ་ཌུལ་ཨིན་ནོག་ཏེ་ཡོད་ནོག་ལེ། ཏེ་ཀ་ངའི་ནམ་བར་ཝན་པོ་ཁྱེར་ཏེ་ནང་སིགས་ཤེ་ཌུལ་བོར་ཏེ་ཡོད། སིགས་ཤེ་ཌུལ་ཨིན་ན་ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཐོབ་པ་ནོག་ལེ། ཀ་ཡ་ང་ཏང་ས་ཆ་འདི་ཐོག་ཅིག་ཨིན། ཅ་ཡ་ང་ཏང་གཞོན་ནུ་གུན་ལ་ཁྱེར་ཏེ་ནང་ཇོབ་བི་ཐོག་ཅིག་ཨིན། ཡ་ང་ཏང་ཧིལ་ཀོན་སིལ་ཨེམ་པ་ཝར་མེནཊ་ཏེ་ཚང་མ་ཏེ་མན་པ་ང་ཏང་ཌི་ཝེ་ལོབ་མེནཊ་ཅི་ཚང་མའི་ཀ་ང་ཏང་མ་རྒྱལ་ལ་སྲུང་སྐྱོབ་ཐོབ་ཅེ་ནོག། དག་ས་ང་ཏང་སིགས་ཤེ་ཌུལ་དག་ས་ང་ཏང་ཡུ་ནི་ཡན་ཊེ་རི་ཊོ་རི་ལེ་གྱུར་ཏེ་ལ་དྭགས་ཡུ་ནི་ཡན་ཡུ་ཊི་གྱུར་ཏེ་དག་ས་ང་ཏང་བི་ཇེ་པི་གོ་མེན་ནི་དག་ས་ཁོང་ནི་ལ་སིར་ན་ཕ་ལན་ཅིག་ཁོང་ཅོ་ཚར་འདུག་ག་ལེ། ཌོ་མི་སའིལ་སར་ཊི་ཕི་ཀེཊ་བཏང་སེ་ང་ཏང་ཇམ་མུ་ཡུ་ནི་ཝར་སི་ཊི་ནང་ 180 ཕྲུ་གུའི་ནང་ནེ་ 21 ཕྲུ་གུ་ཁྱེར་ཏེ་ནང་ཌོ་མི་སའིལ་སར་ཊི་ཕི་ཀེཊ་བཏང་སེ་ཁོང་ཨེཌ་མི་ཤན་ནི་ཕི་ཡ་ཁོང་ཨ་རུ་ལེབ་ཏོག་ག། ཏེ་ནེ་ཏེའོ་མན་པ་ང་ཏང་ཡང་བག་གི་ཁྱེར་ཏེ་ནང་དག་ས་ཁོང་ཟེར་ཅེས་ལ་རེ་ར་ཀའོ་ཁྱེར་ཏེ་ནང་ང་ཏང་རི་ཡལ་ཨེས་ཊེཊ་བིས་ནེས་ཨིན་ནོག་མན་མན་ད་ཏེའོ་ཁྱེར་ཏེ་ནང་ཁོང་ན་ནེ་ཨི་རུ་ང་ཏང་ལ་གུ་ཅོ་ཚར་ཏོག་ག། ང་ཏང་ཏེའོ་ནོག་ལེ་ནམ་བར་ཝན། बोलने दो ना ले, आपको थोड़ा बर्दाश्त करने का करो, रखो। ཏེ་ང་ཏང་རི་ཡལ་ཨེས་ཊེཊ་གུན་ཁྱོང་ཚར་ཏོག། ཏེའོ་ཁྱེར་ཏེ་ནང་སིགས་ཤེ་ཌུལ་མེད་པ། ཏེའོ་སོང་པ་སང་ཁོང་ནི་དག་ས་ང་ཏང་ཨི་རུ་ལེཕ་ཊེ་ནེན་ཊ་གོ་ཝར་ནར་ས་བི་ཚེར་པོ་ཁ་ཅིག་མོལ་ཏེ་ནོག་གི་ང་ཏང་ཨི་རུ་ཌོ་མི་སའིལ་ལ་ཁྱོང་ཟེར་ཏེ། ཏེ་ཌོ་མི་སའིལ་ལ་ཀ་བོ་ལ་དྭགས་པ་གང་པོ་གོ་ས་མེད་ཏེའོ་ཁོང་ཁྱོང་ཟེར་ར་ནོག། ཏེ་ནེ་དག་ས་ཁོང་བི་ཇེ་པི་པར་ཊི་ནང་ཨིན་ན་ཁོང་ནི་སིགས་ཤེ་ཌུལ་ཟེར་ཏེ་ཁོང་ནི་མིང་བཙུགས་ཏེ་མི་རག་ག། ཏེའོ་ཁྱེར་ཏེ་ཉེ་ཞ་ལ་དྭགས་པ་ཚང་མ་ས་ཧ་གོ་གོ་ཤེས་ནོག། ཁོང་ནི་སྲུང་སྐྱོབ་ཅིག་ཟེར་ནོག། སྲུང་སྐྱོབ་ཏེ་ན་ཌོ་མི་སའིལ་ལ་ནོག་ཡང་ཅང་མ་ནོག་ལེ། ཏེ་ནམ་བར་གཉིས་པའི་ཀ་ང་ཏང་ཨེ་ཇུ་ཀེ་ཤན་ལེ། ཨེ་ཇུ་ཀེ་ཤན་ཟེར་ན་ང་ཏང་དག་ས་གོ་མེན་སི་ཀུལ་ཧར་ཨེག་ཇ་ག་ཡོད་ཀྱག་ཧར་གང་བོ་མེ་ཧ་ལེ། ཀ་ཟུག་ག་ང་ཏང་ཏེ་ཨེ་ཇུ་ཀེ་ཤན་སིས་ཊམ་བོ་ང་ཏང་ཕེ་སི་ལི་ཊིས་གུན་ཨིམ་པུ་རུབ་ཅོས་ཏེ་ཊི་ཅིང་སི་ཀིལ་ལར་ནིང་སི་ཀིལ་ཡང་ཨིན་ཕ་ར་སི་ཊྲག་ཅར་ཏེ་ཚང་མ་བཏང་སེ་སི་ཀུལ་ཚང་མ་རྒྱལ་ལ་ཅོས་ཏེ་ང་ཏང་ཕྲུ་གུ་ཚང་མ་མ་རྒྱལ་ལ་ཡོན་ཏན་རྒྱལ་ལ་ཨིན་བསམ་པའི་ཡོན་ཏན་ཅིག་ང་ཏང་བཏང་ཅེས་སི་ཐབས་ཨིན་ནོག་ལེ། ཏེ་ནེ་ནམ་བར་གསུམ་པའི་ཀ་ཁྱེར་ཏེ་ན་ང་ཏང་ཁམས་ཟས་ཚོགས་ན། ཁམས་ཟས་ཚོགས་ན་ཟེར་ང་ཏང་ཨི་རུ་དག་ས་ང་ཏང་ཧིལ་ཀོན་སིལ་ཨི་ན་ཡུ་ཊི་གྱུར་ཏེ་ང་ཏང་ཏག་རི་བན་1.5 སལ་སོང་། ང་ཏང་ཧོས་པི་ཊལ་ཚང་མའི་ནང་ང་ཏང་ཀ་རུ་གཟིགས་ནང་ལྡི་ལི་ཡ་གཟིགས་ཀ་རུ་གཟིགས་ཧོས་པི་ཊལ་ཚང་མ་ལེ་མེ་ཌི་སིན་ཕི་རི་བཏང་ནོག། ཙམ་ཞིག་ང་ཏང་ཌའིག་ནོས་ཊིག་ཕེ་སི་ལི་ཊི་ཡོང་ཏེ་ཚང་མ་བཏང་ནོག། རྒྱལ་ལ་བཏང་ནོག། སস্তে ཀ་བཏང་ནོག། དག་ས་ང་ཏང་ཨི་ཀ་ཁོང་ནི་བི་ཇེ་པི་ང་ཏང་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ཁོང་ནི་མིན་ན་མིན་ད་སྤེ་ར་ཟེར་འདུག་འདུག་བ། ང་ཅི་ཨི་ཙམ་ཞིག་ཕ་ལན་ཅིག་ཀ་རོར་ཁྱོངས་སོད་ཨི་ཙམ་ཞིག་ཁྱོངས་སོད་བ། ཧོས་པི་ཊལ་བི་ན་མི་གུན་ལ་ང་ཏང་ཨ་ཞང་ཨ་ནེ་མི་གུན་ལ་སྨན་བཏང་སྨན་ཁོ་རང་བཏང་མི་རུག། ཨི་ཙམ་ཞིག་ཕེ་སི་ལི་ཊིས་མེད་པ་ང་ཏང་མ་སྐྱོ་མོ་འདུག་བ། ང་ཏང་ཏེ་ནེ་ཧེལ་སེག་ཊར་བོ་ཏེ་ཚང་མ་ང་ཡ་ཕི་རི་མེ་ཌི་ཀལ་བཏང་ཅེས་མེ་ཌི་སིན་སྨན་བཏང་ཅེས་སི་ང་ཡ་ཅི་ག་ཁག་ལེན་ནན་ཏེ་ནོག། ཏེ་ནེ་ཏེའོ་མན་པ་ང་ཏང་ལ་དྭགས་པ་མི་མང་པོས་ན་ཟུ་མོ་ཡོང་ཁན་མི་མང་པོས་ང་ཏང་ཨིན་ན་རེ་ཕར་ཆ་ནོག། ལྡི་ལི་ཅན་ཌི་གར་ཏེ་ཚང་མ་ཀ་གུན་ཏེ་གུན་ལ་ཕའི་ནན་ཤལ་ལི་ཝིག་ཡོད། ཏེ་གུན་ལ་ང་ཡ་ཕའི་ནན་ཤལ་ཨེཌ་བཏང་ཅེས་ཏེ་གུན་ལ་རོགས་རམ་ཅོ་ཅེས་སི་ང་ཡ་ཏེ་ན་ཅི་ག་ཀྱག་པྲོ་གྲམ་ཏེ་ན་བོར་ཏེ་ནོག་ལེ། ཏེ་ནེ་ང་ཏང་ དག་ས་པྲའི་མ་རི་ཧེལ་ཐ་སེན་ཊར་ཨིན་ནོག་ལ་དྭགས་སི་ནང་། ཏེ་ཚང་མ་སི་ཊྲེང་ཐེན་ཅོས་ཏེ་ཏེ་གུན་ནི་ནང་སྨན་ཌོག་ཊར་ཅི་ཚང་མ་ཕེ་སི་ལི་ཊིས་རྒྱལ་ལ་ཅོ་ཅེས་ཏེ་ང་ཡ་ཁམས་བདེ་ཚོགས་ན་ནོག། ཏེ་ནེ་ཨེག་རི་ཀལ་ཅར་ནང་ཨི་ཀོ་ནོ་མི། ང་ཏང་ཨེག་རི་ཀལ་ཅར་ཨིན་ན་ང་ཏང་དག་ས་ཨི་རུ་ཤམ་ཕྱོགས་ན་ཙམ་ཞིག་ཅུ་ལི་ཀུ་ཤུ་ཡོད་ཀྱག། ཕུ་རུཊ་ཡོད་ཀྱག། ཏེ་ཚང་མ་པྲོ་སེས་སོང་སྟེ་མར་ཀེཊ་མེད་ཀྱག། ཏེ་ཚང་མ་ང་ཏང་པྲོ་སེས་ཅོས་ཏེ་མར་ཀེཊ་ཕིང་ཅེས་ནོག། སི་བག་ཐོན་ཨིན་ནོག། ཏེ་གུན་ལ་མར་ཀེཊ་རྒྱལ་ལ་མེད་ཀྱག། པྲའིས་རྒྱལ་ལ་མེད་ཀྱག། ཏེ་ནེ་ཏེ་བོ་མན་པ་ང་ཏང་ཨི་རུ་པ་ཤ་མི་ན་ནོག། པ་ཤ་མི་ན་རྒྱལ་ལ་མེད་ཀྱག། ཏེ་ཚང་མ་ང་ཏང་མར་ཀེ་ཊིང་རྒྱལ་ལ་པྲོ་སེས་ཅོས་ཏེ་མར་ཀེ་ཊིང་ཅོས་ཏེ་པེ་ཀེ་ཇིང་ཀོ་ལི་ཊི་པེ་ཀེ་ཇིང་ཅོས་ཏེ་ཏེ་ང་ཏང་ཅོ་ཅེས་ནོག། ཨི་ཀོ་ནོ་མི་ཟེར་ན་ང་ཏང་ཨི་ཀོ་ནོ་མི་རྒྱ་གར་ཨི་ཀོ་ནོ་མི་ཨིད་ན་ཌའུན་ཧེ་ལེ། དག་ས་ང་ཏང་ GDP देखो ले, -25 पे जा रहा है। कहाँ जा रहा है? पूरे दुनिया में किसी भी कंट्री का जीडीपी -10 से नीचे गया, नीचे མ་སོང་ཏོག། རྒྱ་གར་རི་ཨི་ཀོ་ནོ་མི་ཀ་རུ་ལེབ་ཏོག་ལེ། ཏེ་ནེ་ང་ཏང་བོ་ཊི་ལེང་གུ་ཨེཇ། བོ་ཊི་ལེང་གུ་ཨེཇ་ང་ཏང་ཏེ་ཕི་ཡ་ང་ཏང་ཙམ་ཞིག་སྐུལ་མ་མཛད། ངས་ཉེ་ཞ་ཞུ་ཞིན་ང་ལོ་གཉིས་སི་སྔན་ལ་པྲའིམ་མི་ནིས་ཊར་ཀ་ང་ཧི་མ་ལ་ཡན་སོ་སའི་ཊི་ཕྱོགས་ནེ་ང་ཡོད་པིན། ཏེ་ན་ཐུག་སེ་ང་པྲའིམ་མི་ནིས་ཊར་མོ་དི་སཱབ་བ་ཐུག། ག་ཐུབ་བསྟན་མེམ་བར་པར་ལི་མེནཊ་ཡོད་པིན། ཏེ་ཙ་ན་ང་མོ་དི་སཱབ་བ་ཐུག་སྟེ་ཁོང་ལོ་ཏེ་ཚང་མ་ང་ཐིག་རག་ཅོ་ཨིན། དག་ས་ཨི་ལེག་ཤན་ཡོང་གི་རག། ད་ཨི་ལེག་ཤན་ཡ་མི་ཉན་ནོག། ཨི་ལེག་ཤན་ནི་སྟིང་ནེ་ཅོ་ཨིན་ཟེར། ད་ཨི་ལེག་ཤན་སོང་སྟེ་གོར་མེནཊ་སོང་སྟེ་ཡོངས་ཏེ་ལོ་ཕེད་དང་གཉིས་སོང་བོ་ཊི་ལེང་གུ་ཨེཇ་སི་ཁོང་སྤེ་ར་བཏང་མི་འདུག། ཡུ་ཁྱེར་ཏེ་ན་ང་ཅི་ག་ཡང་ཏེ་ནེ་ང་ཏང་ལ་དྭགས་སི་ཨི་ཀོན་སིལ་ཚང་མ་མི་འདྲ་མི་འདྲ་འདུག་ག་ལེ། ཀོན་སིལ་ཁ་ཅིག་ལོ་ཀི་ལོ་མི་ཊར་གཉིས་གསུམ་མི་ནང་འདུག། ཀོན་སིལ་ཁ་ཅིག་ཀི་ལོ་མི་ཊར་100 150 ཀི་ལོ་མི་ཊར་ཀེ་ཨེ་རི་ཡ་མེ་ཧེ། ཏེ་ནེ་མི་གུན་ལ་རི་པྲེ་ཛེན་ཊེ་ཤན་མི་རུག་རྒྱལ་ལ། ཏེ་ཕི་ཡ་ངའི་ཌི་ལི་མི་ཊེ་ཤན་ནི་ཀ་ངའི་སི་ཊྲེས་བཏང་ཅེས་ཏེ་ཀ་པྲོ་གྲམ་ཅིག་ཅིག་ཨིན་ནོག་ལེ། ཝུ་མེན་ཨེམ་པ་ཝར་མེནཊ། ང་ཏང་ལ་དྭགས་སི་ནང་དེ་རིང་ཚག་པ་ཀོན་སིལ་ཅོས་ཏེ་ལོ་20་སོང་ང་སོང་ཏོག། བུ་མོ་ཅིག་ཅིག་ང་ཏང་ཝུ་མེན་ནི་གྲངས་སེ་མང་སྟོག་ལེ་ཀོན་སིལ་ལི་ནང་ལེ། ཏེ་ཕི་ཡ་ངའི་ཝུ་མེན་ཨེམ་པ་ཝར་མེནཊ་ནི་ཀ་ཟོར་བཏང་ཅེས། ཏེ་ན་ནང་སྟས་ཏེ་ངའི་ཁྱེར་ཏེ་ནང་བུ་མོ་བཞི་ཁྱེར་ཏེ་ནང་དག་ས་ངའི་ཀོན་སིལ་ལི་ཨི་ལེག་ཤན་ནི་ནང་ཀོན་ཊེསཊ་ཅོ་ལེ། ཏེ་ནེ་ཏེ་བོ་མན་པ་ཊུ་རི་ཛམ། ཊུ་རི་ཛམ་ཁྱེར་ཏེ་ན་ང་ཏང་ལ་དྭགས་སི་ནང་ང་ཌི་ཝེ་ལོབ་མེནཊ་བན་ཅིག་སོང་སྟེ་ཡོད་ཀྱག། ལེ་ཀིན་ཀ་ཟུག་ཤིག་ཡ་ཆ་གོས་ཤེན་ཏེ་བོ་མ་སོང་ཏོག། ཏེ་ནེ་ང་ཏང་རུ་རལ་ཨེ་རི་ཡས་གུན་ནི་ནང་ཨིན་ཕྲ་སི་ཊྲག་ཅར་བཏང་སྟེ་ཏེ་གུན་པྲོ་མོཊ་ཅོ་གོས་ཤེས་འདུག། ཏེ་ང་ཏང་ཨིན་ན་ཊུ་རི་ཛམ་ཨིན་ན་ང་ཏང་སྣ་ཅིག་ཅིག་ན་མ་ཀ་མི་སོང་ཏོག། ང་ཏང་ལ་དྭགས་སི་ནང་ང་མའུན་ཊེ་ནི་རིང་ནང་རོག་ཀ་ལའིམ་བིང་ཅོ་ཅེས་སི་ང་ཏང་མ་ཕེ་སི་ལི་ཊིས་ཡོད་ཀྱག། ནེ་ཅུ་རལ་ཕེ་སི་ལི་ཊིས་ཀྱག། ཏེ་གུན་ཨེགས་པི་ལོ་ཊ་མ་སོང་། ཏེ་གུན་ང་ཏང་ཨེགས་པི་ལོ་ཊ་ཅོ་གོས་ཤེས་ནོག། ཏེ་ནེ་ཏེ་བོ་མན་པ་ང་ཏང་ཌི་ཝེ་ལོབ་མེནཊ། ཌི་ཝེ་ལོབ་མེནཊ་ཟེར་ན་གཟིགས་ང་ཏང་ལ་དྭགས་ལ་ཙམ་ཞིག་ཌི་ཝེ་ལོབ་མེནཊ་སོང་སྟེ་ཡོད་ནང་ང་ཏང་ཡུལ་ཚང་མའི་ནང་གཟིགས་ཏེ་ཌི་ཝེ་ལོབ་མེནཊ་ཚང་མ་ཨ་དོ་ར་རྐྱང་ཀ་ལས་གུན་མ་ནེ་ཀོ་ལི་ཊི་རྩོག་པོ། དག་ས་ང་ཏང་ཨིན་ཕྲ་ང་ཏང་ཀོ་ལི་ཊི་ཌི་ཝེ་ལོབ་མེནཊ་ནི་ནང་ངས་སྔན་ལ་ཟེར་པིན། དེ་རིང་ངས་ཞུ་ངས་ཟང་ཚང་མ་ང་ཏང་ཨི་རུ་སི་ཝ་རེཇ་སིས་ཊམ་ནོག་ལེ་ན། ལོ་10 12་སོང་། ཏེ་སི་ཝ་རེཇ་སིས་ཊམ་པོ་མ་གྲུབ། དག་ས་ཚང་མ་ཙམ་དག་ས་ཚག་པ་ཙམ་ཞིག་གྲུབ་སྟེ་ཡོད་ཏེ་གཟིགས་ཉེ་རང་། ཏེ་ཟུག་སིས་ཊམ་མི་སི་ཝ་རེཇ་སིས་ཊམ་ཅིག་རྒྱ་གར་གང་པོའི་ནང་འཇིག་རྟེན་གང་པོའི་ནང་ཡོང་འདུག་བ། ལམ་ཚང་མའི་ནང་ཁ་ཏ། इतना ही है, इसका कोई मुझे नहीं लगता इसका कोई बनने का कोई किरण नजर आए। ཏེ་ནེ་ང་ཏང་སྤོརཊས་ཨིན་ནོག་ལེ། སྤོརཊས་ཨིན་ན་ང་ཏང་ནེ་ཅུ་རལ་ང་ཏང་ལ་དྭགས་ཧའི་ཨལ་ཊི་ཊུཌ་ཀ་ཙམ་ཞིག་སྤོརཊས་ཨའིས་སི་ཀེ་ཊིང་ཡོད་དོ་ཅི་ཡོད་དོ་ཏེ་ཚང་མ་ང་ཏང་ཅོ་གོས་ཤེས་ནོག། ཏེ་ནེ་ཡང་ཨ་ཁེ་རི་ཅིག་ཅིག་ངས་ཟེར་ཨིན། 1 མི་ནཊ་ལེ། आधा मिनट। ཏེ་ནེ་ང་ཏང་ལ་དྭགས་པ་ཕྲུ་གུ་ཚང་མ་སེན་ཊར་མེད་ཀྱག། ཨེག་ཛེ་མི་ནེ་ཤན་ནེ་ཤ་ནལ་ལེ་ཝེལ་ལི་ཀ་ཙམ་ཞིག་ཅིག་ག་ཆ། ཏེ་ཀ་ང་ཏང་ཨི་ཀ་ལ་དྭགས་ལ་སེན་ཊར་ཅོ་ཅིག་ཆ། ཐུགས་རྗེ་ཆེ། ཐུགས་རྗེ་ཆེ་ཀ་ལེ། ཨི་སྟིང་ནེ་ང་ཏང་ཨོ་པན་སེ་ཤན་བོར་བཏང་ན་ལེ་ང་ཏང་ཀོས་ཅན་ཨ་ཝར་སེ་ཤན་བོ་ལེ། སོ་དྲི་བ་ཡོད་ན། ཚང་མའི་སང་གོ་མ་དྲི་བ་ཀོང་གྲེས་པར་ཊི་ཡ་ལེ། ཀ་ལེ་དག་ས་མོལ་ལ་རག་པིན་གྱི་ང་ཏང་ཨེ་ཡུ་ཊི་ཌི་ཀླེར་སོང་སྟེ་སྟིང་བོ་ནེ་ཏེ་ནེ་དག་ས་རེ་ར་ཨེཀཊ་སྐོར་ལ་ཉེ་རང་མོལ་ལ་རག་པིན། ཏེ་ནེ་ཨི་ཤུས་མ་མང་པོ་ཞིག་སྐོར་ལ་མོལ་ལ་རག་པིན། ཨོ་པོ་ཟི་ཤན་ནི་རོལ་བོ་སྔན་ལ་ཅ་མ་ཡོང་ནོག་ལེ། ལོ་གཅིག་ཐལ་སོང་། जब UT declare हुआ था, ཏེ་ཟིན་ནེ་ཨོ་པོ་ཟི་ཤན་ནང་སེ་ལི་བྲེ་ཤན་ནི་ནང་ང་བི་ཟི་ཡོད་པིན། དེ་རིང་ཅབ་ཨི་ལེག་ཤན་ཡོང་ཨིན་ཅང་དེ་རིང་ཨི་མ་འགྲིག་སྟོག་ཨའོ་མ་འགྲིག་སྟོག་ཟེར་ར་ཨི་ཨེ་ཝེར་ནེས་པོ་ཨོ་པོ་ཟི་ཤན་ནི་རོལ་བོ་སྔན་ལ་ཡོང་གོས་ཤེས་ཤིག་མ་ནོག་ལེ། ནི་ངའི་སྔན་ནེ་ཕར་ལ་དེ་ཡང་ལ་དྭགས་དབུས་གཞུང་མངའ་སྡེ་ཌི་ཀླེར་ཅབ་སོང་སྟེ་སྟིང་ནེ་ཉེ་རང་ཐུགས་རྒྱུས་ཡོད་དོ། ཝིན་ཊར་སེ་ཤན་ནོ་པར་ལི་མེནཊ་ཨིན་ན་ལེ། ང་ཏང་ལ་དྭགས་སི་ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་ལ་དྭགས་སི་མེམ་བར་པར་ལི་མེནཊ། ཁོང་ནི་བྷ་ཤ་དེ་མ་དྲག་པོ་སལ། ཐད་པོ་སོང་एक जवान लड़का अच्छा बोलता है, ང་ཏང་ངི་མཛའ་བོ་ཨིན། མར་པར་ལི་མེནཊ་ན་ཁ་ཆུལ་པ་ཏང་ངན་ངན་བརས། ཐིག་སོང་། ལ་དྭགས་སི་དོན་རྩ་ལ་དྭགས་སི་སྲུང་སྐྱོབ་སི་ཕི་ཡ་ལ་དྭགས་སི་ད་ལ་དྭགས་སི་ནི་ཡུ་ཊི་ཏི་སལ་ཐུགས་རྗེ་ཆེ། ལ་དྭགས་ད་སྲུང་སྐྱོབ་དགོས་ས་ལ་དྭགས་ད་ཀོན་སི་ཊི་ཊུ་ཤ་ནལ་སེ་བཊ་ཨན་ཌར་སིགས་ཤེ་ཌུལ་बोलते एक लाइन नहीं बोला। ཏེ་བོ་ངའི་ཝིན་ཊར་སེ་ཤན་པར་ལི་མེནཊ་ན་གོ་མ་ནེ་ཕར་ལ། གོ་མ་ནེ་ཕར་ལ་ཀོང་རེས་པར་ཊི་ལ་དྭགས་སི་ནང་ང་ཤེ་ཌུལ་དྲུག་པ་གོ་ཤེས་ཟེར་ནོག་ཟེར་ཏེ་ང་ནེ་ཕར་ལ་ངའི་ཇ་དུ་ཇ་ཅོས་པིན། ཏེ་ཀ་ངའི་སྤེ་ར་སལ་པིན་ཇུ། ཝིན་ཊར་སེ་ཤན་ནོ་པར་ལི་མེན་ཊ་མ་ཁག་ཅན་ནོ་པར་ལི་མེན་ཊ་ལ་ཨི་སྤེ་ར་ད་ཐོད་གོ་ཤེས། རྒྱ་གར་རི་ང་ཏང་མེམ་བར་པར་ལི་མེན་ཊ་ཚང་མ་ཏེ་ཚང་མ་ནོ་ཊིས་ནེ་ཆ་གོ་ཤེས། རྒྱ་གར་གང་པོ་མངོན་གོ་ཤེས། ལ་དྭགས་པ་ཚང་མ་ཁྲིག་རག་ཡུ་ཊི་སལ། མར་ཡུ་ཊི་ཕེ་ཏ་རལ་ཡུ་ཊི་སལ། ང་ཏང་སློབ་ཕྲུག་གུན་ནི་ཞུ་མི་ར་ལེ་བཱས་ཧོ་ཏེ་ཨིན་ཇན་མེད་ཁན། ཡག་པོ་ཏང་ས་ཁ་མ་མེད་ཁན། ཀྱོ་སྐྱོད་པ་སང་ངའི་ཝིན་ཊར་སེ་ཤན་ནོ་པར་ལི་མེན་ཊ་ན་སི་ནི་ཡར་ཀོང་རེས་ལི་ཌར་མེ་ཌམ་ཨམ་བི་ཀ་སོ་ནི་ལེ། ཀ་རི་ཅིན་ནོ་ང་ཀ་རི་ཅིན་ཇོ་ར་ང་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་པྲེ་སི་ཌེན་ཊ་ང་ཚང་མ་ཊབ་སོང་སྟེ། ཁོ་ཨ་མ་ན་ཞུས་ཏེ་ཇུ། པུ་ར་ང་ཏང་ཧ་གོ་ཅུག་སྟེ་ང་ཏང་ལ་དྭགས་ལ་ཤེ་ཌུལ་དྲུག་པ་ཙམ་ཞིག་ཁག་ཅན་མཛད་དེ་ཝིན་ཊར་སེ་ཤན་ནོ་པར་ལི་མེན་ཊ་ན་ང་ཏང་ཨ་ན་ར་ཇི་ས་བྷ་ན་ང་ཏང་ཁུ་ཆོ་ཏང་སྤེན་ལེ། ཏེ་སོང་པ་སང་ཟུག་མ་ཟེར་མ་དེ་རིང་ཧ་ད་འདེམས་སྐོའི་གུན་པོ་ལེབ་སྟེ་འདེམས་སྐོ་ནག་པོ་འདུག་ན་ལེབ་པའི་དུས་པེ་ཀ་གལ་ཏེ་སྐ་ཤེ་ཌུལ་དྲུག་པ་ཟེར་ར་ན་ཤེ་ཌུལ་དྲུག་པ་ཟེར་ན་ཏེ་འོས་སྟོང་པོ་ད་ཡུ་ཟེར་གོ་ཤེས་ཅེས་འདུག་ག་ཏེ་མ་ནེ་མི་གུན་ཡང་མི་གུན་ང་ཏང་བོཊ་ཐོབ་ན་མི་ཐོབ་ཟེར་ཀ་ནེ་འདོད་པ་སུ་ཡོང་བི་ཇེ་པི་ཡོང་སྟེ་འཇུག་ད་དེ་རིང་ཟེར་རུང་དང་ཚུགས་པ་མ་ཡིན། དང་ཨི་ལེག་ཤན་བོའི་ཀོཊ་ཅོ་ཅོ་ཚུགས་པ་ཅུག་ཅེ་ད་འདུག་མི་ན་མི་ན་མི་ནི་སྟར་ཁྱོང་དོ་རོ། དོ་རུང་ཁྱོང་སོ་ཀྱ། ཅིག་ཅིག་ཅུ་སོ་མ་དང་ལ་དྭགས་པ་མི་མང་ལ་ངས་ཚང་མ་འདོད་པ་ཅིན་ཟེར་ཏེ་ལེ། སི་ཊུ་ཌེན་ཊ་ཚང་མ་ཙམ་ཅིག་གོ་ཅོ་དང་གུན་ཏུ་ཟ་ལེ། ད་དེ་ན་ཀོང་རེས་པར་ཊི་ཚང་ས་པོར་ཊ་ཅོས་པ་ན་སི་ཊུ་ཌེན་ཊ་ཚང་མོ་ཡིན་གོ་ང་ད་ཧ་ཅང་ཆེ་ཅུས་པོ་ཏོ་ང་ད་མ་ཅོ་ནོ་ཅོ། སི་ཊུ་ཌེན་ཊ་ང་ད་སློབ་ཕྲུག་ཚོགས་ཆུང་ང་ད་ས་ཏེ་ནོ་ལེ། ཏེ་སྐྱོད་པ་སང་ང་ད་པར་ལི་མེན་ཊ་ནེ་དག་ས་དག་ས་ཚུགས་པ་ང་ད་ངན་ལེ་པར་ལ་ཤེ་ཌུལ་དྲུག་པ་ཁག་ཅན་ནི་ནོ་ཟེར་ཏེ་ངན་ལེ་པར་ལ་ང་ད་ཞུས་པིན་ཅུ། ཏེ་དེ་རིང་ཟེར་ཏེ་མ་ཀོང་རེས་པར་ཊི་ངས་ཚང་མ་ཚགས་པར་པ་ལ་ཐུག་གི་ཟེར་རོ་ངན་ལེ་པར་ལ་ང་དེ་ན་ཟེར་འདུག་ང་ད་ཤེ་ཌུལ་དྲུག་པ་ལ་དྭགས་སི་ཕི་ཡ་ཁག་ཅན་ནི་ནོ་ཅུ། ང་ད་ལ་དྭགས་དབུ་གཞུང་ང་ཟེར་དྲུག་ཏེ་སྟིང་ནེ། ཡུ་ཊི་དྲུག་ཏེ་སྟིང་ནེ་ཅུ། ཀ་ལེ་ལོ་ཀལ་ང་ཏང་ན་རཱ་ཇྱ་ས་བྷའི་ནང་མོལ་ཀྱག་ཨམ་བི་ཀ་སོ་ནི་མོལ་ཀྱག་མ་གར་ལོ་ཀལ་ལི་ཌར་སི་ཀ་ང་ཏང་ཨོ་པོ་ཟི་ཤན་ན་བཞུགས་ཏེ་ཡོད་པིན། ཏེའོ་ཧའི་བར་ནེཊ་བཞུགས་པ་ལེ། བན་ཏིག་ཚོགས་པ་ཧའི་བར་ནེཊ་བཞུགས་པ་པ་སུའང་ཅང་མོལ་ལ་མེད་པིན། ལ་དྭགས་པ་ཚང་ཀ་ཀོན་ཕིའུ་ཞན་ན་ཡོད་པིན་གྱི་ཡུ་ཊི་ཁྲིག་གི་ནོ་མ་ནོ་བ་ཇིས་ཊའིམ་པེ་ཨོ་པོ་ཟི་ཤན་ནི་རོལ་མ་ཆེན་མོ་པིན། ཏེ་ཊའིམ་པེ་ཀ་ལོ་ཀལ་ལི་ཌར་སི་ ཉོན་ང་ཏང་ཡ་ལེ་ང་ཏང་ཡ་ཉོན་ང་ཏང་ཨི་ཀ་ཅབ་ང་ཏང་ཅབ་ང་ཏང་གོ་ཟུག་ཅབ་ཆ་ན་ཡང་པོ། སོང་ལེ་ང་ཏང་ཡུ་ཊི་ཅབ་ཅབ་གོ་མ་ཏང་ང་ཏང་བན་ཅིག་ང་ཏང་ཟླ་ཅིག་ཞིག་ང་ཏང་ཅབ་ལོ་ང་ཏང་ཨེག་དམ་ང་ཏང་སྐྱོན་བརྗོད་མ་ཅོས། ཀི་ང་ཏང་ཡུ་གོ་ཤེས་འདུག་ཨ་གོ་ཤེས་འདུག་ཟེར་ཏེ་ཏེ་མ་ནེ་ཏེའོ་ཆ་ཏེའོ་ཟེར་ཆེན་འདུག་མི་གུན་ནི་ད་ཨི་གུན་ལ་ད་ཀོང་རེས་པ་ཚང་མ་ཏོ་སང་ད་ཨི་ནེ་བི་ཇེ་པི་ཅ་ལོ་ཌིའུ་ཊི་ཏང་ཏན་ཏན་ན་རོ་ཁོ་མོ་དི་སར་ཀར་ན་ཁོང་ནི་ཌི་སི་ཞན་ཏང་ཏེ་ལ་ང་ཏང་ཐུགས་རྗེ་ཆེ་ང་ཏང་ཚང་མ་ཞུས་པིན་ཅུ། ཏེའོ་ཅབ་སོང་སྟེ་སྟིང་ནེ་གལ་ཏེ་ད་མ་ནེ་དང་བླངས་མེད་ལ་ད་ང་ཏང་ཀུ་ཅོ་བཏང་ན་ཡ་ཡུ་གུན་ལ་མར་ག་ནོག་ཡུ་ལ་མ་ནེ་མི་གུན་ནི་ཡང་ཏེའོ་ཨ་ལག་ཌའི་རེག་ཤན་ནེ་ཁྱེར་ཆེ་འདུག་པིན་ན་ཅུ། ཏེའོ་སྐྱོད་པ་སང་ང་ཏང་ཨི་ཀ་ང་ཏང་རང་སྐྱོང་ཚོགས་པའི་ནང་ང་ཏང་ཚགས་པར་པོ་ནི་ང་ཏང་ཀ་མི་ཊི་རིགས་ང་ཏང་ཚགས་པར་པོ་ནི་ང་ཏང་པྲེས་ཀོན་ཕ་རེན་སི་པོ་ནི་ཨི་ཀ་ང་ཏང་པྲེས་ཀ་ལབ་ཡ་ང་ཏང་ཌི་བེཊ་ང་ཏང་བོ་ཏང་ས་སྟེ་ན་བ་ར་བར་ང་ཏང་ཐུགས་ས་ཟད་པིན་ཅུ། ཨི་ཝན་ང་ཏང་ཅ་ལོ་སི་སི་ཀ་ཏེ་ན་ང་ཏང་ཀ་མི་ཊི་ཞིག་འདུག་ཏེ་ན་ང་རིག་འཛིན་ཇོ་ར་ཏེ་ན་མ་ཁེལ་སང་། ཏེ་ན་ལ་དྭགས་སི་ལི་ཌར་ཚང་མ་ཁེལ། ཀ་ང་ཏང་སི་ཕུན་ཚོགས་སབ་ཏེ་ན་བོ་ར་ཟད། ཡ་ང་ཏང་ཀ་ལག་རུག་སབ་ཏེ་ན་བོ་ར་ཟད། ཏེ་མི་ཊིང་མེ་ན་ང་འོ་པིན། ཀ་རིག་འཛིན་ཇོ་རེ་མིང་ཅི་ཅན་ནེ་ན་མ་ར། འོ་ཟུག་སོང་པ་སང་མ་ནེ་ཀོང་རེས་ཏེ་ན་ཀོ་ཤིཤ་ཆ་རུ་པ་ཀི་མ་ལབ། ཨི་མ་ཨི་གུན་ཡོང་མ་ཆུག་ཀོང་རེས་པ་ཡོང་མ་ཆུག་རིག་འཛིན་ཇོ་རེ་ཡོང་མ་ཆུག་ཏེའོ་སྐྱོད་པ་སང་ཧམ་ནེ་ཧ་མེ་ཤ་ཧམ་ནེ་ནི་ནི་ཧམ་ནེ་ཧ་མེ་ཤ་ཧར་ལེ་ཝལ་པེ་ལེ་ཝལ་ཚང་མེ་ཀ་ལེ། जहाँ जहाँ हमें मौका मिला, हमने हमेशा, जहाँ जहाँ हमें मौका मिला, हमने कांग्रेस पार्टी से लद्दाख से मुद्दे पे, लद्दाख से संसद पे किया, हमने हमेशा जद्दोजहद किया, हमने हमेशा चिल्लाया। Thank you, thank you, thank you, thank you. और उन्होंने किया, हमने दिल से चिल्लाया। Next, next, दिखाने के लिए नहीं। નેક્સ્ટ કાલે. ཨི་ཀོས་ཅན་བོ་བི་ཇེ་པི་པར་ཊི་ཕི་ཡ་ང་ཞེ་དང་བརྩོན་འགྲུས་ཤིག་ཅོས་པིན། ཨིན་ན་ཅི་ཟེར་ན་མི་མང་ཐུགས་མ་ཡོང་པ་སང་ན་ཨི་མེལ་བརྒྱུད་དེ་ང་ཞེ་ཀོས་ཅན་རེ་ཀ་ལེག་ཅོས་པིན། ཏེ་ནེ་ཨིན་ན་ང་ཏང་རྡོ་རྗེ་མ་ཏུ་ཏེན་ད་ཐུགས་རྗེ་ཆེ་ཅིག་ཞིག་ལེ། ཨི་ང་ཏང་ཀོས་ཅན་ཅིག་ལེབ་ཨི་མེལ་བརྒྱུད་དེ་བི་ཇེ་པི་པར་ཊི་ཡ་ལེ། ཁོང་བྲིས་ཏེ་འདུག་ང་ཏང་ཕི་ལོག་ན་དག་ས་ཀེམ་པེན་ཅོ་ཁན་མ་མང་པོ་ངེ་ཞེ་ཁྱོང་ང་ཛད་འདུག་མི་ནིས་ཊར་ནང་ཏེ་ཚང་མ། ཏེ་མ་ཏལབ་པོ་ཨི་ཀ་བི་ཇེ་པི་ན་ཅིག་ཅི་ཡང་མ་ལབ་ང་ཏང་ལི་ཌར་ཅིག་མ་ལབ་གོ་ཆོད་པེག་མེན་ནོག་ཟེར་ཁན་ནི་སྤེ་ར་འདུག་པ་ཏེ་ལ་ཉེ་ན་ཅི་མོལ་ལེན། བི་ཇེ་པི་ཁ་ལི་སོང་སྟེ་ཡོད་མེད། To the subject བཞུགས་ས་ཛད། དེ་རིང་ལ་དྭགས་སི་ནང་ལ་དབུ་སྐྱོང་ཡོད་ན་མི་མང་ངི་འཐུས་མི་ཡོད་ན་ཚང་མའི་སང་མང་བྷ་ར་ཏི་ཡ་ཇན་ཏ་པར་ཊི་ལ་ཡོད་དེ་ནོག་གོ་ནི་ལྟས་ཏེ་ཁྱོང་ན་མེམ་བར་པར་ལི་མེན་ཊ་བི་ཇེ་པི་ཡོད་དེ་ནོག་སྤབས་སེ་ཁྱོང་ང་ཏང་ལེ་ལྡན་ནེ་ཁ་ང་ཏང་སི་ཨེ་སི་བྷ་ར་ཏི་ཡ་ཇན་ཏ་པར་ཊི་མི་མང་བདམས་ཁན་ཨི་སི་ཚང་མ་བི་ཇེ་པི། ཀའུན་སི་ལར་22པོ་བི་ཇེ་པི། བི་ཇེ་པི་ལི་ཌར་ཚར་ཆ་ཅེས་ས་ཝལ་མ་ནི་པེ་ད་མེད་ཀྱག་བེ་ཤག་ཡང་པར་ཊི་ཡོང་ན་ཚར་རེ་འགྲོ། དག་ས་ཀ་ཟོ་རྣམ་རྒྱལ་ལེ་མོལ་ལ་ཛད། ཉི་ཞིག་དག་ས་ནོ་མོ་ལེ་ཀོ་ཤན་དྲིས་ཛད། ཀོང་རེས་པར་ཊི་ཧའི་བར་ནེ་ཤན་ན་དང་ཨི་ལེག་ཤན་ཐུག་ཐུག་ཧའི་བར་ནེ་ཤན་ན་ཡོད་པིན། རྣམ་རྒྱལ་སབ་ཀོང་རེས་སི་ཌིས་ཊྲིཀ་པྲེ་སི་ཌེནཊ་ཡོད་པིན། པྲེ་སི་ཌེནཊ་ཡོད་པིན། ཀོ་བིཌ་19 དོ་རན་ལ་པུ་ར་ས་མེ་གོ་བ་བི་ཇེ་ཀ་བི་ཏའི་ཅོས་ང་རྒྱུས་ཡོད། ཅིག I'm coming to the point. I'm coming to the point. Let me speak. I'm coming to the point. ཚང་ཀ་ངས་ཞུ་བ་ཡིན་ཡ་ལེ། ཚང་ཀ་ཞུ་བ་ཡིན། ནེ་ནེ། ཁོང་མ་མན། ཁོང་མོལ་ཅེས་ན་ཁོང་མོལ་ཅོག་ཡ། ཁོང་མོལ་ཅེས་ན་ཁོང་ང་ཟེར་ན་ང་ཌིས་ཊརབ་མ་ཅོ་ཡ། ཉེ་རང་དྲི་བ་ལ་ལན་ཟེར། I'm coming to the point. I'm coming to the point. I'm coming to the point. མན་ཏྲི་དེ་རིང་རྒྱ་གར་རི་ནང་བློན་ང་ཏང་གཞོན་པ་जे किशन रेड्डी आज पहुंचा है और आएंगे, उनके आने से कॉन्स्टिट्यूशनल सेफगार्ड मिलेगा ना। वो लद्दाख के संस्कृति को जान के, लद्दाख के हालात को देख के, लद्दाख से མི་མང་ཉམ་པོ་ཐུན་ཏེ་མ་ནི, how they will understand what is Ladakh? आज याद आ रहा है आपको, आज याद आ रहा है, आज याद आ रहा है आपको। नहीं, आप सुनिए तो सही ना, आप सुनिए तो सही। उसी तरह अलग अलग पोर्टफोलियो ཡོད་མཁན་པྲོ་ཊོ་ཀོལ་ཡོད་མཁན་ནི་མི་ནིས་ཊར་ལ་དྭགས་ལ་ཡོང་ཡོད་ན་इसमें हमें दिक्कत नहीं होना चाहिए। वो आएंगे, वो किस लिए आ रहे? लद्दाखियों को जू जू बोलने आ रहे हैं ना। लद्दाखियों को जू जू, वोट दे दो, सपोर्ट दे दो, और साथ साथ में ये वादा भी करके जा रहे हैं। आज कौन कर रहा है? पहले क्यों वादा, let me speak यार। अब जब बोल रहा था ना, 10 में बोल सकता था। Let me speak, okay. अभी देखिए, नहीं तो अदरवाइज चांगथांग मिनिस्टर नहीं पहुंचता है, नुब्रा मिनिस्टर, एक छोटे से गांव में मंत्री नहीं पहुंचता है। आज इलेक्शन की वजह से आ रहा है, पहुंच रहा है, उस गांव का दुख दर्द समझने की कोशिश कर रहा है, तो ये लद्दाख के आने वाले दिनों के लिए बहुत प्रॉफिटेबल है, प्रॉफिटेबल है। हमारा लीडरशिप खत्म नहीं हुआ। अभी भी देखिए, अभी भी देखिए, हर गांव में डोमिनेंट लीडर्स भारतीय जनता पार्टी का है, डोमिनेंट कैंपेनर भारतीय जनता पार्टी का है। अब मैं बोलता हूँ आप लोगों को, अभी देखिए कांग्रेस पार्टी का नीति, कांग्रेस पहले भी दोगलापन था। 70 साल कांग्रेस की नेशनल पॉलिसी में ये नहीं था लद्दाख को यूटी देंगे, आर्टिकल 370 हटाएंगे, ये कांग्रेस की नेशनल पॉलिसी में नहीं था। आज का कांग्रेस लद्दाख जो हमारा दो डिस्ट्रिक्ट है, कारगिल और लेह, कारगिल का कांग्रेस यूटी के खिलाफ करता है, लेह का कांग्रेस यूटी के फेवर करता है, six schedule demand करता है, हमारे साथ चलने की कोशिश कर रहे हैं ना। ठीक है, आप देखिए कांग्रेस का दो पॉलिसीज, उसी तरह हर राज्य में कांग्रेस का अलग अलग सिचुएशन को देख के अलग अलग पॉलिसीज होते हैं। आप सुनिए इनका, 2008 में जम्मू कश्मीर में कांग्रेस का सरकार था, जम्मू और कश्मीर में चार चार डिस्ट्रिक्ट बनाया, हमारे लद्दाख का एक डिस्ट्रिक्ट के लिए जिक्र तक नहीं हुआ। आज भारतीय जनता पार्टी हम खोल के बोलते हैं कि लद्दाख में छह और डिस्ट्रिक्ट हम लाएंगे। दो डिस्ट्रिक्ट 1 फरवरी को हमने अनाउंस किया, नुब्रा और ज़ांस्कर। नुब्रा, आपको ज़ांस्कर से एक डिस्ट्रिक्ट दिया। Let me speak. अभी छह देने वाला है हमारे मैनिफेस्टो में, ये हमारे मैनिफेस्टो में। लखमा साहब, हो गया, हो गया। Next, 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 next question. Next, next, आप, नहीं, नहीं। क्वेश्चन। आम आदमी पार्टी ཕི་ཀོས་ཅན་ལེ། ཀ་ལེ་མེ་ནི་ཕེས་ཊོ་ནང་མང་ཆེ་ཏེ་ནེ་ང་ཏང་དག་ས Sixth Schedule for Ladakh, education, healthcare, agriculture and economy. ཌོག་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 ཅ་ལག་མང་པོ་འདུག་ཨ་ལ་ལེ། ཨོ་ཁེ། ཀའོ་ཧར་ཨི་ལེག་ཤན་མེ་ནི་ཕེས་ཊོ་ནང་ཧ་མེ་ཤ་ང་ཏང་ཌོག་ཌོག་ཅ་ལག་རིག་ཅབ་ཨེ་ཇེན་ཌ་ཅོས་ཁྱོང་། मगर हर पॉलिटिकल पार्टीज उसके बारे में क्यों नहीं बात कर रहा है कि ང་ཏང་བེ་སིག་ཅ་ལག་རིག་ལེ་དག་ས་ལ་དྭགས་ལ་གར་བེཇ་མེ་ནེཇ་མེནཊ་ནི་ཨི་ཤུས་ལེ། ཐང་ཚང་མ་ཁྱིམ་ཚང་གང་ཏེ་ཆ་ནོག་ལེ། རོཌ་ཨི་ཤུས་ལེ། स्ट्रीट लाइट्स མེད་ཀྱག་ལེ། དག་ས་ང་ཏང་हम बोल रहे हैं, हम यूटी में है, हमारे यहाँ तो स्ट्रीट लाइट्स भी नहीं है कुछ गलियों में। वहाँ कौन कोई नहीं बात क्यों नहीं कर रहा है? बाकी इजो चिक डोक डोक ता हर इलेक्शन मैनिफेस्टो में छापना बहुत इजी नहीं लग रहा है ले। नहीं, नहीं। अच्छा, अच्छा, सुन, सुन, ངས་ཚང་མ་ལ་ཞུ་བ་ཕུལ་ལེ་ནས་ངེད་ཅག་ཀོ་སི་ཅན་སལ་མཁན་ཀོ་སི་ཅན་དྲི་མཁན་པོ་ལ་ཇོབ་སལ་ན་མ་ལྡེ་མོ་སྐྱོད་ཅག་མི་མང་སི་ང་ཏང་དྲི་བ་སལ་ཅེས་སི་སོན་དུ་ཙ་གཅིག་ན་གཅིག་ག་ང་ཏང་བི་ལེམ་གེམ་མ་ན་མ་སལ་ལེ་དེ་ན་ངས་ཞུ་བ་འཇུ་ཞུ་ལེ། नहीं, हकीकत तो बोलना पड़ेगा सर, क्या करें? ང་ཏང་ཁྱེར་ཏེ་ནང་ཌེ་ཝེ་ལོབ་མེནཊ་ཟེར་ཏེ་ནོག་ལེ། डेवलपमेंट ཟེར་ན एक बहुत बड़ा वाइड टर्म है ले। इसमें सड़कें भी आता है, हर चीज़ आता है डेवलपमेंट में ले। अभी आप कहते हैं चीज़ स्पेसिफिक, स्पेसिफिक ང་ཏང་ཨིམ་པོར་ཊེནཊ་जो है, དེ་རིང་ལ་དྭགས་པ་ཚང་མ་ཡིན་ནོག་ལེ། ལ་དྭགས་པ་ཚང་མས་ཟེར་ནོག་ང་ཡ་ཅང་གོ་ཤེས་མེད་རག་སིགས་ཤེ་ཌུལ་སྲུང་སྐྱོབ་དགོས་ཟེར་ཟེར་ནོག་ཀོན་སི་ཊི་ཊུ་ཤན་སེཕ་གཱརཌ། ང་ཏང་དེའོ་མ་ནེ་དག་ས་ལ་དྭགས་པ་ལ་ཅང་ཐོབ་མ་ནོག་དེ་རིང་ང་ཏང་ལ་དྭགས་པ་སིགས་ཤེ་ཌུལ་མེད་ཅེས་པའི་སྲུང་སྐྱོབ་མེད་ཅེས་པའི་དག་ས་ཁོང་བི་ཇེ་པི་ཁོང་མོལ་གི་ལ་དྭགས་ལ་ཁེ་ང་ཏི་ང་སིགས་ཌིས་ཊིག་ཁོང་ནི་ན་ནིང་2 साल पहले भी उनके एजेंडा में था। དེ་རིང་ཁོང་དེ་རིང་ཚག་པ་ཌིས་ཊིག་བརྗེད་དེ་འདུག་ད་ད་རུང་ཁོང་ཟ་ནོག་ཡང་ཆེ་ཌིས་ཊིག་ཅོན། ཡུལ་ཚང་མ་ཁྱེར་ཏེ་ནང་མ་ནེ་ཁ་ཡ་ལི་སྤེ་ར་ནོག་དོན་དག་མེད་མཁན་ཡིན་ནོག་པྲེག་ཊི་ཀལ་མེད་མཁན་ནི་སྤེ་ར་ནོག་དེ་ལ་ངེད་ཅག་ཅི་ཡ་ཀོས་ཅན་ཅོ་མེད། ང་ཡ་ཁྱེར་ཏེ་ནང་དེའོ་སིགས་ སིགས་ཤེ་ཌུལ་པོ་ཁྱེར་ཏེ་ན་དག་ས་ང་ཏང་ཚང་མ་སང་ཁག་ཅན་ཡིན་ནོག། སིགས་ཤེ་ཌུལ་ཁོང་བི་ཇེ་པི་ཁོང་ནེ་མ་ནེ་ཁ་ནེ་མ་ཐག་སུའང་ལེ་ལི་ཌར་ཅིག་ཅིག་ག་མ་སྐྱོ་མེ་སྤེ་ར་ནོག། ये इसके बारे में आप लोग पूछे। ཏེ་བོ་མན་པ་དག་ས་ང་ཏང་ཟ་ནོག། ཡ་ང་ཏང་མེམ་བར་པར་ལི་མེནཊ་ཇ་མང་ཚེ་རིང་རྣམ་རྒྱལ་ལི་ཁོས་ཡུ་ཟེར་རིན་འདུག་གི་སིགས་ཤེ་ཌུལ་ཁྱོང་ན་ཀ་ཏོ་ང་ཏང་བི་ཇེ་པི་ཁྱོང་ཅེ་ནོག། བི་ཇེ་པི་ཏང་ཅེ་ནོག། ཏང་ཉན་ཅི་ཡོད་པིན། ཅོ་ཉན་ཅི་ཡོད་པིན། མ་ཅོས་དེ་རིང་ཚག་པ། 1.5 སལ་སོང་ཡུ་ཊི་གུ་རེ། སིགས་ཤེ་ཌུལ་ལི་ཁོང་སྤེ་ར་མ་ཏང་། ད་དག་ས་ང་ཏང་ཨེ་པེགས་བོ་ཌི་མཛད་དེ་ང་ཏང་ཁམ་པོ་རིན་པོ་ཆེ་ག་ཐུབ་བསྟན་ལག་རུ་ཀ་ཚིང་ཁོང་གསུམ་མཛད་དེ་ང་ཏང་ཨེ་པེགས་བོ་ཌི་ཅོས་ཏེ་ང་ཏང་སྐུལ་མ་ཅོས། སྐུལ་མ་ཅོས་པ་སང་ང་ཏང་ཨི་ལེག་ཤན་བའི་ཀོཊ་ཅོ་ཅེས་སི་ལ་དྭགས་གང་པོའི་ཐག་ཅོད་ཚར་ལེ། ཏེ་ལ་དྭགས་གང་པོའི་ཀ་ཐག་ཅོད་ཅེས་སི་ཀ་སིགས་ཤེ་ཌུལ་ང་ཏང་ཨི་ལེག་ཤན་བའི་ཀོཊ་ཅོ་ཅེས་སི་ཀ་ང་ཏང་མོ་དི་གོར་མེནཊ་ཧིལ་གྱ་ལེ། ཧིལ་ནི་གྱ་བང་ཟིལ་ཟིལ་ཨ་ཡ། ཉེ་ཞ་ཟེར་ནི་ཀ་ཟུག་ག་ཟིལ་ཟིལ་ཨ་ཡ་ཟེར་ན་ངས་ཞུན་ལེ། ང་ཏང་ཇམ་མུ་ཀ་ཤམིར་སི་ཊེཊ་ཨིན་ན་ཧེ་སེ་གི་ནོག། ཇམ་མུ་ཀ་ཤམིར་སི་ཊེཊ་པོ་ཁྱེར་ཏེ་ནང་ཡུ་ཨེན་ནི་ནང་ང་ཏང་ཌིས་པིའུཊ་ཡོད་ཀྱག། ང་ཏང་ནང་པ་ཀི་སི་ཐན་ན་པ་ལ་ང་ཏང་ནང་རྒྱ་གར་རྒྱ་ནག་ན་པ་ལ། ཏེ་ཌིས་པིའུཊ་པོའི་ཞག་སྟེ་ང་ཏང་ཁྱེར་ཏེ་ནང་ཨ་རུ་པ་ཀི་སི་ཐན་ནང་རྒྱ་ནག་ག་ཁྱེར་ཏེ་ནང་ང་ཏང་ཨི་པྲོབ་ལེམ་པོ་ཁྱེར་ཏེ་ནང་ཧའི་ལའིཊ་ཅོ་ཀྱག་ཅིག་སྟན་གང་པེ་ནང་ཁོང་སྤེ་ར་ཡུ་རྒྱུག་ག་ཀྱག། ཨ་ཆ་སྤེ་ར་ཁོང་ནི་ཡུ་རྒྱུག་ག་ཀྱག་གི་རྒྱ་ནག་ནང་པ་ཀི་སི་ཐན་ནི་ཨི་སྤེ་ར་ཟེར་ར་ཀྱག་གི་དེ་ཁོ་ལ་དྭགས་པ་མི་གྲངས་ཉུང་ངུན་ཡོད་ཁན་ཅིག་ག་ཁོང་ན་ནེ་བོར་འདུག། ཁོང་མགོ་སྐོར་ཅོ་རུ། ཏེའོ་སོང་པ་སང་རྒྱ་གར་ལ་པྲོབ་ལེམ་སོང་ཀྱག། རྒྱ་གར་འཇིག་རྟེན་གང་པེ་ན་ཁོང་བད་ནམ་ཆ་ཀྱག། ཏེའོ་སོང་པ་སང་ཕ་ཊ་ཕཊ་ང་ཏང་ཨི་ཀ་ནེ་ག་ཐུབ་བསྟན་ནང་ཁོང་གུན་ཊིམ་ཁྱེར་ཏེ་ནང་ཅར་ཊར་ཕ་ལའིཊ་ཁྱོངས་ཏེ་ཁོང་སྐྱེས། ག་ཐུབ་བསྟན་ནང་ལ་ཁམ་པོ་རིན་པོ་ཆེ་མཚན་མཚན་ལ་ནི་ཊེ་ལི་ཕོན་ལེབ་ལོ། ཏེ་སྟིང་པོ་ན་ང་ཏང་ཁྱེར་ཏེ་ནང་ཁོང་བོ་ཏེ་ཁེས། བོ་ཏེ་ཁེས་པ་ང་ཏང་ཨེམ་པི་ས་བ་དྲིས་ས། ཨེམ་པི་ས་བ་ཤད་ཁོང་ལྡི་ལི་ལེབ་ཏེ་མ་ནེ་པ་ཏ་མ་སོང་། ང་ཏང་ཁྱེར་ཏེ་ནང་དག་ས་ངས་ཡུ་ཟེར། དག་ས་ལ་ང་ཏང་ལ་དྭགས་ལ་སིགས་ཤེ་ཌུལ་ཐོབ་ན་ཨེ་པེགས་བོ་ཌི་ཟ་རི་ཡ་ཐོབ་ཅེ་ནོག་ཡང་སུ་ཡང་ཐོབ་ཅེ་མ་ནོག། ཁོང་ངོ་ནེ་ཏང་ཅེ་ཡོད་པིན་ན་སྔན་ལ་ཏང་སྐྱག། དག་ས་ང་ཏང་ཨེ་པེགས་བོ་ཌི་སྐུལ་མ་ཅོས་པ་ང་ཏང་ཨིན་ཌི་ཡ་ཁྱེར་ཏེ་ནང་དོ་རུང་སྤེ་ར་མ་ས་ལེ། ཨེ་པེགས་བོ་ཌི་ཁྱེར་ཏེ་ནང་ང་ཏང་ཁྱེར་ཏེ་ནང་ང་ཏང་ཨིན་ཌི་ཡ་ཁྱེར་ཏེ་ནང་ཌེ་མོ་ཀྲེ་ཊིག་ཀན་ཊྲི་ནོག། ཌེ་མོ་ཀྲེ་ཊིག་ཀན་ཊྲི་ནང་ཡུས་ཏ་ནོག་ཀ་མི་མང་མི་རྒྱབ་པ་ཡོད། ཏེ་མི་སྤེ་ར་ཉན་ན་ནོག། དེ་རིང་འཇམ་དབྱངས་ཚེ་རིང་རྣམ་རྒྱལ་ལི་རྒྱབ་པ་མི་གཅིག་ཅི་ཡང་མེད། ཨེ་པེགས་བོ་ཌི་རྒྱབ་པ་ལ་དྭགས་པ་ཚང་མ་ཡོད། ཏེ་ཡོད་ཅེས་པི་ཀ་ང་ཏང་ངས་ཡུ་ཞེན། ཏེ་ཡོད་ཅེས་པི་ཀ་ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་ལི་ང་ཏང་སིགས་ཤེ་ཌུལ་ལ་སཔོར་ཊ་ཅོ་ཅེས་པོ་བོར་ཏེ་ཁོའི་གུམ་ར་ཅོས་ལོ་གུན་ལ། एक मिनट, एक मिनट। क्वेश्चन था, आम आदमी पार्टी སོ་མ་ཞིག་ནོག། ང་ཏང་ཨི་ལན་ལ་དྭགས་ལ་མི་འོ་ནེ་ཕི་ཨོབ་ཤན་སོ་མ་ཞིག་ནོག་ལེ། चॉइस སོ་མ་ཞིག་ཡོད་ཅེས་པའི་ནང་ང་आम आदमी पार्टी के साथ लोगों में बहुत सारा ང་ཏང་རེ་བ་ཆེན་མོ་ཡོད་དོ་ནོག་ལེ། མ་གར་ངའི་ཁོའི་དྲི་བ་དེ་འོན་གྱི་ཉེ་ཞའི་ཨི་ལེག་ཤན་མེ་ནི་ཕེསི་ཊོ་ནང་ཁོ་ག་བེ་སིག་ཨི་ཤུས་གུན་ཧའི་ལའིཊ་པོ་ཉུང་ཨ་རིག་ཆེན་མོ་ཆེན་མོ་འདུག། སིགས་ཤེ་ཌུལ་དྲི་བ་ངས་དྲིས་ཏེ་མན་ལེ། སིགས་ཤེ་ཌུལ་ཧར་པོ་ལི་ཊི་ཀལ་པར་ཊི་མེ་ནི་ཕེསི་ཊོ་ག་ཚང་མའི་སང་གོ་བ་འདུག། སུའི་ཨེ་ཀམ་པི་ལིཤ་ཅོ་ཅེན་སུའི་ཅོ་ཅེན་མན། ཏེ་བོ་དྲི་བ་བོར་དོང་ཡ་ལེ། ངའི་ཨམ་ཨ་དམི་པར་ཊི་མེ་ནི་ཕེསི་ཊོ་ག་ཏེ་དྲི་བ་ཨིན་ཀི་ངའི་ཡུ་ཞུ་ཉེ་ར་ཡུ་ཏི་ང་ཧ་གོ་ཧ་གོ་ཀོས་ཅན་ཡ་ལེ། ང་ཏང་དག་ས་མེ་ནི་ཕེསི་ཊོ་ཁྱེར་ཏེ་ན་ང་ཏང་ཅོ་ནོག། ང་ཡ་མོ་མོ་ཊ་མོ་ཊ་ཟེར་ཏེ་ཡོད་ཀྱག། དེ་རིང་ང་ཏང་ཁོང་ནི་མེ་ནི་ཕེསི་ཊོ་ཅོས་ཀྱག། ང་ཡ་ཏ་གོ་མ་ཡོངས་ཏེ་ནོག་པོ་ལི་ཊིག་སིན་མི་ན་ལ་དྭགས་སི་ཡ་ལེ། མ་ས་ན་ཟ་དང་ས་ན་ཟ་དང་མེ་ཡ་ཇ་བབ་དེ་རང་ན་ཨ་ཀོ་ལེ། ཉེ་རང་ཇ་བབ་ཏང་སྟེ་ནོག་པ་ཡ་ལེ། ཁོང་ནི་མེ་ནི་ཕེསི་ཊོ་དེ་རིང་ཚག་པ་ལོ་25साल में कितना मैनिफेस्टो निकला? एक मैनिफेस्टो उन्होंने ठीक किया? एक बराबर किया? དག་ས་ང་ཏང་ཟེར་ཨི་ཀ་ཨིན་ན་ན་ནིང་5साल पहले कांग्रेस མེ་ནི་ཕེསི་ཊོ་ཞིག་ཁོང་ནི་བི་ཇེ་པི་མེ་ནི་ཕེསི་ཊོ་ཞིག་ཏེ་ན་ཁོང་ནི་སིགས་ཤེ་ཌུལ་ཏེ་ཙ་ནང་སྤེ་ར་ཏང་སེ་འདུག། ཅོ་ས་ཁོང་ནི་སིགས་ཤེ་ཌུལ་ཁྱོངས་ས་ལེ། མན་ཡུ་ཊི་ཁྱོངས་ས་ལེ། ཏོ། Previous election ནང་ལ་སིགས་ཤེ་ཌུལ་སྤེ་ར་མ་ནེ་མ་བི་ཡ་མ་ཨ་ནི་སི་ཨ་ནི་མེ་ཨུ་སེ་བཱད་ཀ་ར་ན། ཏེའོ་ཅོས་ཏེ་ནོག་པ་ཏེ་ནི་ང་ཏང་འགྲིག། ང་ཏང་ཉེ་རང་ཡ་ལེ། ཏེའོ་ཉེ་རང་མན་མན། ཏེའོ་ཉེ་རང་आपका जो है ना सोच बहुत नजरिया आपका छोटा ही लगता है ले। ང་ཏང་ཟེར་ཏེ་ནོག་མ། अकम्प्लिशमेंट बड़े चीज बड़े चीज लिख सकता है जो चीज प्रैक्टिकल है। ང་ཏང་ཡུ་སང་ཡ་ཡུ་སང་एजुकेशन का हालत क्या है ले? सिंपल। आपको ये एजुकेशन प्रायोरिटी है ना ले, हम प्रायोरिटी एजुकेशन को देते हैं, हेल्थ को देते हैं। बीजेपी, लास्ट क्वेश्चन बीजेपी लास्ट मत मैडम। स्टूडेंट्स को नहीं। कल बीजेपी आया दस साल। आपके क्वेश्चन से पहले मैं थोड़ा सा ब्रीफ करना नहीं, पहले मेरा क्वेश्चन ले लीजिए। कल आप कल ना དག་ས་ང་ཏང་སྤིཆ་ཉེ་རང་མེ་ནི་ཕེསི་ཊོ་མོལ་ཟེར་ནེ་ཏེ་མོལ་ལ་ཀི་སིགས་ཤེ་ཌུལ་བོ is a constitutional safeguard ཟེར་ཁན་བོ་ལ་ཉེ་རང་ཏུ་ཀི་ལེར་ལི་མོལ་ལ་རག་པིན། གལ་ཏེ་BJP ཨ་གར་མན་ར་ཧེ་ཀི་སིགས་ཤེ་ཌུལ་བོ་ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཨིན་ན། ཏེ་ནེ་སྔན་ལ་ཨི་སྤེ་ར་སྔོན་ལ་BJP་ཡ་ཡོང་དགོས་ཤེས་ཡོད་པིན་ཀི་ལ་དྭགས་ལ་སིགས་ཤེ་ཌུལ་ཁག་ཅན་འདུག་ཟེར་ཁན་བོ། ཀའུན་སིལ་ལི་རེ་ཟོ་ལུ་ཤན་ནི་ནང་ཁུག་ག་371 ཌོ་མི་སའིལ་ལོ་ཟེར་ཏེ་མི་གུན་ནི་ནང་ཁུག་ག་ཀོན་ཕིའུ་ཞན་ཅི་ཕི་ཀྲི་ཨེཊ་ཅོ་མཛད་པིན། आप इसको विस्तार से सुनिए आप लोग। हाँ, विस्तार से सुनेंगे, बोलिए। नवंबर नहीं, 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 आप इनका रेजोल्यूशन पे पूछे ना, काउंसिल का रेजोल्यूशन पे पूछे। I'm speaking about Sixth Schedule. Sixth Schedule, हाँ, how it came up and what is the position of Sixth Schedule today, as of now. Okay, that started from press club. ला के देंगे, हम ही लाएंगे, आम आदमी लाएंगे क्या? देखिए, कॉन्स्टिट्यूशनल सेफगार्ड बोलो, sixth schedule, sixth schedule बोलो। Let me speak here. जो भी बोले, पार्लियामेंट में हमने बिल पास करके कानून को चेंज करके लाना है। ऑर्डिनेंस ला सकते थे। Let me. Ordinance ला सकते थे। Let me, let me. अच्छा, बोलिए, बोलिए, बोलिए। कल जो भी लाना है, पार्लियामेंट में बिल पास करके कानून में अमेंडमेंट ला के करना है। कानून में अमेंडमेंट लाने के लिए you need majority of supporter in the parliament. आम आदमी एक एमपी लेके सिक्स्थ शेड्यूल लाएंगे क्या? सिक्स्थ शेड्यूल का बिल पास करेंगे क्या? कांग्रेस पार्टी 50 एमपी लेके क्या बिल पास करेंगे पार्लियामेंट में? सिर्फ कर सकता है तो बीजेपी कर सकता है। सिर्फ कर सकता है तो बीजेपी कर सकता है। हाँ, हाँ, ये कर सकता है, ये कर सकता है, ये कर सकता है। 50 एमपी। सुनिए, सुनिए, no, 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 no. 50 एमपी है नहीं। नहीं, नहीं। बीजेपी को लद्दाख से, काले, काले। Please, hello, hello, काले। काले। बिल पास नहीं। ये लद्दाख से མི་མང་ཚང་མའི་རེ་བ་ནོག་ལེ། सिक्स्थ शेड्यूल, वो तो करना ही पड़ेगा, लद्दाख से। वो तो करना ही करना। अब इधर रखिए, जिस दिन पहला memorandum member parliament Ladakh देता है, वो कौन है? बीजेपी है। ठीक, अब उसके बाद रिकमेंडेशन कौन करता है? हमारा tribal minister recommend करता है, वो कौन है? बीजेपी है। आप सुनिए, आप सुनिए, आप सुनिए। अभी जब एपेक्स बॉडी, आपका मुंह बंद क्यों हुआ? आप चुप करो ना। आपका मुंह बंद क्यों हुआ? आपके ट्राइबल मिनिस्टर ने बोला, आपने बोला, आपका मुंह बंद क्यों हुआ? आपको भारी मिलेगा। आपका कान खींचा गया, आपको बोला गया कि आप सिक्स्थ शेड्यूल नहीं बोलेंगे। आपको भारी मिलेगा। आप जब इलेक्शन आ रहा था, सुनिए तो सही है, सुनिए तो सही है। आप जब एपेक्स बॉडी की बात करते हैं, एक एक बच्चा, एक एक लामा, एक एक आगा, एक एक मौलवी आज एपेक्स बॉडी के साथ है, कॉन्स्टिट्यूशनल सेफगार्ड के साथ है, सिक्स्थ शेड्यूल के साथ है। लेकिन, लेकिन बीजेपी है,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  ये है, ये मैं बताता हूँ। जब हमारा एपेक्स बॉडी तीन प्रेस कॉन्फ्रेंस करता है, व्हाट्सएप और फेसबुक में जब इसको हम रिलीज करते हैं, तो भारतीय जनता पार्टी का सरकार उनको इज्जत दे के, लद्दाख के निवासियों को इज्जत दे के फ्लाइट मंगवा के, फ्लाइट में उठा के जाते हैं अपने इज्जत नहीं दिया, हिल गया। आप लोग हिल गया। नहीं, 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 ठहरो, ठहरो। इज्जत दिया, लेके गया, बात किया, वादा किया, 15 दिन के बाद, इलेक्शन के बाद फिर दोबारा बुला के ले। हाँ, कांग्रेस के जमाने में क्या होता था? नवांग दोरजे सबदान को बीच बाजार में गोली मारता था, पूछने वाला नहीं आता था, पूछने वाला नहीं आता था। लद्दाखियों को जुलूस मनाना पड़ता था, बस जलाना पड़ता था, पुलिस पे पथराव करना पड़ता था। बस, बस, बस। एक आदमी नहीं आता था। बस, बस। ये है बीजेपी। काले, काले, काले। के साथ सिंपैथी है, सेंटिमेंट रखते हैं। काले, काले। पूरा करेंगे। काले। ཉེ་རང་བི་ཇེ་པི་སཱཐ་ཨིན་མོལ་ཨིན་ན་སྐྱ་ང་ཏང་མི་ཊིང་ཅིག་ཉིས་ཤིག་ན་ཨེ་པེགས་བོ་ཌི་ན་ཐུགས་ས་མན་ད་ད་ཡུ་ཉེ་རང་མོལ། भारतीय जनता पार्टी के प्रेसिडेंट ने बायकॉट पे साइन किया। साइन किया, उसके बाद आया नहीं, दो मीटिंग में आया नहीं, दो मीटिंग में आया नहीं। उसके बाद आप sir, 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 मैंने पूछा ना, मैंने पूछा। हाँ। नहीं, नहीं। आपके एमपी ने क्या बोला? नहीं, नहीं, नंजल सर, क्या बोला? आपके एमपी ने बोला कि डोमिसाइल जरूरी है। आपके एमपी ने बात कीजिए, रिलेवेंट। आप दोबारा मैं बोलता हूँ। पर नेक्स्ट, नेक्स्ट। आम आदमी पार्टी के मैनिफेस्टो में वुमेन एम्पावरमेंट है। बस। वुमेन एम्पावरमेंट है। इन्होंने चार टिकट दिया, वेलकम करते हैं। लेकिन ठीक, ठीक। Next, next, next. ད་དྲི་བ་དྲི་བ། Student, student, student. कल, अब नेक्स्ट, नेक्स्ट आएगा, please. Student, student, student དྲི་བ། ཉེ་རང་དྲི་བ་སུ་ཡིན་ཀ་པར་ཊི་ཡིན་ཏེ་ན་ཨ་ཟུག་ག། ཨ་ཆ་ཇུ་ལེ། ངའི་ཀོ་ཤན་བོ་BJP ཡིན་སོང་ལེ། བྷ་ར་ཏི་ཡ་ཇན་ཏ་པར་ཊི་ཡ། ཨོབ་ཝི་ཡས་ཨིན་ནོག་པ་ལེ། རུ་ལིང་པར་ཊི་ཡིན་པ་སང་། आपसे ही पूछना पड़ेगा। जवाब दिया आप लोगों को, हमसे नहीं मिलेगा। ཡ་ང་ན་ཟ་དེ་ལེ། सुनना पड़ेगा आपको। ཏེ་ང་ཏང་གུན་ང་ཡ་གུན་ན་སི་ཊུ་ཌེནཊ་གུན་ཧང་གར་སི་ཊ་རའིཀ་དུག་ས་ལ་ལེ། སིགས་ཤེ་ཌུལ་ལི་ཕི་ཡ། ཏེ་ཟ་ནེ་ང་ཡ་ BJP སཔོར་ཊ་མ་ཅོས། དག་ས་ཉེ་རང་མོལས་ 15 ཌེ་སི་སྟིང་ནེ་ང་ཡ་སིགས་ཤེ་ཌུལ་ལི་ཏང་ཅེས་ཨིན་ནོག། སུའི་ཏང་ནང་སིརཕ་ BJP ཏང་ཅེས་ཨིན་ནོག་མོལས་ས་ལ་ལེ། དང་ཨེ་པེགས་བོ་ཌི་གྲུབ་ཏེ་སྟིང་ནེ་ཉེ་ཞ་ལ་ཏང་ན་ཏེ་སང་ཨི་ལེག་ཤན་ནི་ཧ་ལང་ཏང་ངན་ཏེ་ཨིན་ནོག་པ་ལེ། ཨིན་ནོག་མ་ནོག་ལེ། ཏེ་ཟ་ནེ་ཁོ་ན་ཨི་ཟུག་གང་མ་མོལ་ས་ཀི་ 26 སིཊས་པོ་ཉེ་རང་གུན་ནེ་ཁྱེར་ཨ་གར་སིགས་ཤེ་ཌུལ་ཏང་ངན་ན་ཏེ་ཨི་ལེག་ཤན་ནི་སྟིང་ནེ་ཏང་ཅེས་ཨིན་ན་མན་ཉེ་རང་གུན་ཏ་ཉོ་ན། ནའི་ནའི་ཉོ་ནང་ལེ། ཉོ་ནང་ལེ། ཨོ་ཨོ་ལེ། ཉོ་ནང་ལེ་ཉོ་ནང་། ཧ་ལ་ཀོ་ཤན་པོ་ཀི་ལི་ཡར་ཅོ་ཅོང་ལེ། ཨི་ལེག་ཤན་ཉེ་རང་གུན་ནེ་ཨི་ལེག་ཤན་ནི་ཕརསྟ་མེ་ནི་ཕེསྟོ་ཀ་དག་ས་སིགས་ཤེ་ཌུལ་ཏང་སེ་དུག་ལེ། ཏ་མི་གུན་ནེ་རུ་ལིང་པར་ཊི་ཡོ་ BJP ཨིན་ནོག། སིརཕ་ཏང་ངན་ན་ང་ཡ་ཏང་ངན་ན་ནོག་ཟེར་ཁན་ཅིག་ཉེ་རང་གུན་ནེ་མོལ་དུག་ལེ། མི་ནེ་བོཊ་ཏང་སྐྱག་ཐོ་རེ་ཅི་ཤུ་རི་ཊི་ཀི་ཉེ་རང་གུན་ནེ་ཏང་ངན་ན་མི་ཏང་ལེ། ཤུ་རི་ཊི་ཏ་ན་ཨིན་ལེ། ངས་ཏ་ན་ཞུན། ཤུ་རི་ཊི་ཏ་ན་ཨིན་ནོག། གལ་ཏེ་ང་ཙོགས་མི་ཞིག་ཟེར་ཁན་བོ་ཤུ་རི་ཊི་ཆ་མེད་དོ། ཅིག་ལ་དྭགས་སི་ཝེ་ཊེ་རན་ལི་ཌར་ང་ཏང་ཁམ་པ་རིན་པོ་ཆེ་དབུ་མཛད་དེ། ཀ་ཐུབ་བསྟན་ནེ་དབུ་མཛད་དེ། ཀ་ཚེ་རིང་རྡོ་རྗེ་དབུ་མཛད་དེ། དེ་རིང་རྒྱ་གར་རི་ནང་བློན་ཐུག་སྟེ་སི་ཀི་རེཊ་ལི་ཨོ་ཕིས་ནང་མི་ཊིང་ཆ་སོང་སྟེ་ཏེ་ཀ་ཆེད་དོན་ཅིག་ཆ་ཡོད་ན། ཏེ་ཁོང་ལོགས་ཏེ་ལས་སྐྱོད་དེ་སྟིང་ནེ་ང་ཏང་པྲེས་ཀོན་ཕ་རེནས་ཅོ་ཡོད་ན། 100% ང་ཏང་པ་ཏ་རང་སྟིང་ནེ་འདི་ནེ་སྟིང་ནེ་ཏང་ཅན་ཉམ་པོ་ཉམ་པོ་ཏེའོ་གཟིགས་ས་ཙ་ཏན་ཏན་ཅོས་ཏེ་ཉེ་ཚང་མས་ཡུ་ཊུབ་བི་ཀ་ཀ་ཐུབ་བསྟན་ནི་སི་ཊེཊ་མེནཊ་བོ་སིགས་ཤེ་ཌུལ་དགོས་ན་སིགས་ཤེ་ཌུལ་ཏང་། སི་ཊེཊ་དགོས་ན་སི་ཊེཊ་ཡང་ཏང་། ཧ་ཅི་ཚང་ཚང་མ་ཏང་ཟེར་ཏེ་ཁུང་པ་ཝེ་ཊེ་རན་ལི་ཌར་ན་ལ་དྭགས་སི་ལ་དྭགས་ཞང་ཀ་ནེ་དབུ་སྐྱོང་ཚང་མ་ཡིད་ཆེས་ཆ་ཡོད་ན་ང་ལའང་ཡིད་ཆེས་རག། ཉེ་རང་ལ་ཡིད་ཆེས་ཆ་དགོས་ཤེས། ཡོ་ནོ་མ་ལེ་ངས་སྤེ་ར་ཞུ་ཡ་ལེ། ཁོང་ནི་འདི་ནི་ཨི་སིགས་ཤེ་ཌུལ་པོ་ཁྱེར་ཏེ་ན་ཁོང་ནི་ཨ་ཀ་སྤེ་ར་ཏང་ཟེར་ཅེས་མ་ནི་ཐག་ཆད་མ་ཅང་མ་ཏང་ནོག། ག་ལ་ག་ལ་ཅིག་ག་ཅོས་ཏེ་ནོག། མིས་ལིཌ་ཅོ་ནོག་ཡ་ལེ། མིས་ལིཌ་མ་ནོག། མིས་ལིཌ་མ་ནོག། ལ་དྭགས་ཨ་དར་ཝའིས་ཨ་དར་ཝའིས་ཨ་དར་གལ་ཏེ་གལ་ཏེ་ལ་དྭགས་སི་དབུ་སྐྱོང་གུན་ལ་གལ་ཏེ་ལ་དྭགས་སི་དབུ་སྐྱོང་གུན་ལ་བ་རོ་ས་ཆ་མེད་ན་ཁོང་ཡིད་ཆེས་ཆ་མེད་ན་བའི་ཀོཊ་པོ་མ་ཅང་ཉེ་རང་ཇོ་པི་ཀ་ཁོང་ཡིད་ཆེས་སོང་ཀ་ལེ། ཁོང་ནོག་ཡ་ཨིན་ན་ནོག་ཡ་ལེ། སྤེ་ར་ང་རྡེ་མོ་ཏང་ཅུ་མ་ནོག་ཧ་ལེ། ये हालत इनका पार्टी का है। དག་ས་ཁོང་ནི་ཀྲི་ཀ་ཀ་ཐུབ་བསྟན་ནི་ཐག་ཆོད་དེ་ཁོང་ནི་ཡུ་མོལ་ལ་རག། ཁོང་ནི་ཨ་ཀ་སིགས་ཤེ་ཌུལ་ལི་ཀ་གོ་མ་ཁོང་ལོག་སྲུང་སྐྱོབ་ཅི་ཚང་མ་རྒྱལ་ལ་ཏང་ཨན་མ་ལོག་ལོ། ཏེ་སྟིང་པོ་ན་ཏེ་ནི་སིགས་ཤེ་ཌུལ་ཁོང་ཨིན་སི་ཞུས་པ་སིགས་ཤེ་ཌུལ་ཀ་སྤེ་ར་ཏང་ཨན་ཟེར་ཅེས་མ་ནི་ཐག་ཆད་མ་ཅང་ནོག། ཨ་གར་སིགས་ཤེ་ཌུལ་ཏང་ཨན་སམ་པིན་ན་གོ་མེནཊ་ཨོཕ་ཁོང་ཟ་ནོག་པར་ལི་མེནཊ་ནི་ནང་ང་ཅི་ག་ཅོད། པར་ལི་མེནཊ་ནི་ནང་མ་ཅོ་ཡ་ལེ། སིགས་ཤེ་ཌུལ་ཏང་སམ་པིན་ན་སྔན་ལ་ཨོར་ཌི་ནེནས་ཁྱོག་སེ་ཏང་ཡོད་ན་ནོག། ཨོར་ཌི་ནེནས་ཁྱོག་སེ་ཏང་ཡོད་ན་ཏེའོ་ཁོང་ན་མེད་ཉན་ན་མ་ནོག། ཅོ་ཅེན་མ་ནོག་ཁོང་ནི། ཡིད་ཆེས་སི་སྤེ་ར་ཀ་ཏང་སྤ། ཡིད་ཆེས་སི་སྤེ་ར། Thank you. देखिए लकपा साहब, देखिए आप तो དེ་རིང་ཡ་ལེ་དེ་རིང་ཚང་མའི་སང་། एक मिनट, एक मिनट, sir, sir, hello. བ་རོ་ས་སོང་པའི་སང་ནི་བའི་ཀོཊ་པོ་ཅག་སྐྱ། ઠીક હે, ઠીક હે, thank you. དེ་རིང་ཚང་མའི་སང་སྐྱོ་མེད་སྤེ་ར་ལེ། BJP ན་ཡོད་ཁན་ནི་ལ་དྭགས་སི་ཡོད་དེ་མེད་དེ་ལི་ཌར་ཚང་མ་ཨི་གུན་ནི་ཕིངས་ཏེ་མེད། ཡོད་དེ་མེད་ངས་ཚང་མ་མཁྱེན་མཁྱེན་པ་ནོག། ཅང་སྤེ་ར་ཉིས་མེད་ཀྱག་ཏེ་ན། དེ་རིང་ལ་དྭགས་སི་ལི་ཌར་ཚང་མ་ཕིངས་ཏེ་དེ་རིང་རྒྱ་གར་པ་ལི་ཌར་ཚང་མ་ཁྱོངས་ཏེ་རྒྱ་གར་པ་ལི་ཌར་ཚང་མ་ཁྱོངས་ཏེ་ཀ་རུ་ཚང་མ་སྐོར་རོ་ནོག། ཨོ་དང་གའུ་ཁ་ཅིག་ན་ཨིན་ན་རྒྱ་གར་པ་ལི་ཌར་ཚང་མས་མོལ་དུག་ལོ། སིགས་ཤེ་ཌུལ་ཐོབ་ཅེས་མ་ནོག། ཏེའོ་སྐྱོད་པ་སང་དེ་རིང་ཡ་དེ་རིང་དེ་རིང་ཨི་ལི་ཌར་བོ་དེ་རིང་ཨི་མི་གུན་ནི་མོལ་ལ་ནོག། ཨི་མི་ནི་མོལ་ལ་ནོག། དེ་རིང་སིགས་ཤེ་ཌུལ་ཏང་། ངའི་དང་ཟེར་སྤིན། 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 26 ཀ་ 26 སིཊ་ཁེ་ན་རིག། 26 ཀ་ 26 ཀ་ 26, 26 ཀ་ 26 ཀ་ 26 སིཊ་ཁེ་ན་རིག། ཀོན་ཊེསཊ་མེད་པ་ཀོན་ཊེསཊ་ཀོན་ཊེསཊ། कांग्रेस, नहीं, मैं, देखिए, मेरे को, नहीं, सुनो, सुनो, नहीं, नहीं, मेरे बात सुनिए। मैं बीजेपी में नहीं था, मैं बीजेपी में नहीं था। क्या बोल रहे हैं आप? मैं आपको भी मौका मिलेगा क्या? देखिए, लकपा साहब, मुझे लद्दाख स्पोक कल, देखिए ना, ཨི་གུན་ནི་ཡ་ལེ་ཨི་གུན་ནི་པུ་ར་ཌྲ་མ་ཅོ་ནོག། དེ་རིང་ཁོ་ནི་ཟེར་ནོག། ད་ངའི་རྒྱ་གར་པ་ཚང་མ་ཡོངས་ཏེ་ཧ་གོ་ཅུག་ཡོངས་ཏེ་ང་ནི་སིགས་ཤེ་ཌུལ་ཏང་ཡོངས་ཏེ་ཟེར་ནོག། कल तक तुम आप लोग सो रहा था, कल तक। ངའི་ཁོ་ཟེར་སྤིན་ལེ་ཉེ་རང་གུན་ལ་དྲན་ཉ་མེད་པ། अनकंटेस्टेड་26 का་26सीट ཁེན་ན་འགྲིག་མ་ནེ་ཨེག་ཟི་ཀིའུ་ཊིབ་ཨོར་ཌར་ཅི་ནོག་མི་ནིས་ཊར་ཧོམ་ཨ་ཕེར་སི་ལེ་ཏེ་བོ་ཟད་ཏེ་ཅོད་ཀྱག། ཁོང་ནེ་26 हम नहीं खड़ा करेंगे ना, हम नहीं खड़ा होंगे ना, हम खड़ा होंगे नहीं ना, हम खड़ा होंगे नहीं ना। ད་དེ་རིང་གཏོང་ཟེར་འདུག་པ། ཁྲེལ་མ་ཁྲེལ་ལ་ད་ཟེར་འདུག་དེ་རིང་གཏོང་ག་རེ་ཟེར་འདུག། आज आप लोगों का हालत खस्ता है। देखिए, लद्दाख का लोगों, आप लद्दाख का लोगों का आंख कान खोल चुका है। बीजेपी का मंशा क्या है ले? སོང་པ་སང་ཁོང་ཟེར་ནོག सबका साथ, सबका विकास, सबका साथ, सबका विकास ཟེར་ནོག मैं कहता हूँ, इन्होंने सबका साथ, सबका सत्यानाश करके रख दिया लद्दाख को। आप बोलो, आप बोले। अब मैं वही बोल रहा हूँ ना, कांग्रेस पार्टी के पक्ष में ये बोल रहे हैं ना। 2005 एलएचडीसी लेह के इलेक्शन में नमग्याल साहब मेरे साथ नुब्रा में था, शाम में था, चांगथांग में था, कैंपेनर था, स्टार कैंपेनर था एलओटीएफ का। और कांग्रेस को ये कोस रहा था, जोरा साहब को कोस रहा था, लद्दाख का यूटी तोड़ने वाला कांग्रेस पार्टी है बोल के ये स्पीच करता था। आज अचानक से नमग्याल साहब कांग्रेस के पक्ष में कैसे चला गया? कम से कम मैं सिक्स्थ शेड्यूल कैसे लाएंगे भाई साहब? नेक्स्ट। डिस्ट्रिक्ट ला नहीं सकता है। इसका मैं जवाब दूंगा, इसका मैं जवाब दूंगा। देखिए, जब एलयूटीएफ था, मैं यूथ का प्रेसिडेंट था, सही बात है, ठीक है। मैं उसके बाद मैंने कांग्रेस पार्टी का दामन थामा, मैं कांग्रेस पार्टी में गया। क्यों, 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 क्यों? सुने, सुने। क्योंकि जो बीजेपी का, सुने, बीजेपी का जो इरादा है, क्योंकि BJP as a party, BJP का स्तावा, बीजेपी स्तावा ཅི་ནོག་ལེ། बीजेपी स्तावा ནོག་རྒྱ་གར་རི་ནང་ང་हिंदुत्व को बढ़ाना। आज इन्होंने ये मफलर पहना बीजेपी का, कल तक ये लोग आरएसएस का मफलर पहन के, आरएसएस का मफलर घूम रहा था। हमने लद्दाख को बीजेपी མ་ཁྱོང་ཅེས་པིན། बीजेपी ང་ཏང་ལ་དྭགས་སི་ནང་པོ་བུད་ཅེས་ནོག་ཕི་ལོག་པ་ཁྱོང་ཅེས་ནོག་ཕི་ལོག་པ་ཁྱོང་ཅེས་ནོག། ये लाएगा, ये लाएगा। दरअसल एक सेकंड, ये ठीक है, लकपा से ज़ूम करता है। ये क्या है? དེ་ནས་སློབ་ཕྲུག་ཅིག་གི་ཚུལ་ལ་ངས་ཚང་མའི་སང་ང་ལ་ང་ཏང་ལ་དྭགས་སི་སྲུང་སྐྱོབ་པའི་ཐོག་པའི་ཀ་ང་ཏང་སྤེ་ར་བཏང་ན་དེ་ཀ་དེ་ཡག་ནས་སློབ་ཕྲུག་གུན་ནས་ཟེར་སྐྱག་ང་ཏང་རྩ་ཁྲིམས་མི་ལེའུ་6་པའོ་ལ་དྭགས་ལ་ཡིན་ཅི་མིན་ཅི་དགོས་ཤེས་ཡིན་ནོག་ཟེར་མཁན་པོ་ཡ་ལེ། དེ་རིང་ལ་དྭགས་ལ་ང་ཏང་ཁྱེད་ནང་ཅི་རྐྱེན་ངན་བར་ཆད་ཅི་ཡོང་ང་ཡོད་ན་དེ་རྐྱེན་ངན་བར་ཆད་ཚང་མ་མེད་མཁན་ནི་ཐོ་བ་ཁོ་རང་པོ་རྩ་ཁྲིམས་མི་ལེའུ་6་པ་མ་ནས་ཡང་ཅང་ང་ཡ་ཡུལ་ཀུན་ལ་མཐོང་ང་མི་ནུག་ཀྱལ། གཅིག་པ་དག་ས་ཡི་བའི་ནང་གོ་ཉེ་ཞ་ང་ཏང་ཧྲི་དེ་སྡེ་ཁག་སོ་སོའི་དེ་ནས་ཐུགས་སྨོན་ཡོད་དེ་མ་ཞིབ་གསལ་མོལ་ལ་མཛད། ཉེ་ཞ་རང་གུན་ནས་བསམ་འཆར་ཅི་ཡིན། དེའི་ནང་ནའང་དེ་ནས་ངས་དག་ས་ཡི་བའི་ནང་བི་ཇེ་པི་ང་ཏང་རྩ་ཁྲིམས་མི་ཁོ་ནི་མེ་ནི་ཕེསི་ཊོ་ང་ཏང་གསལ་བསྒྲགས་པོ་ཁྱེར་ཏེ་ནང་ང་ཏང་རང་ཡང་རང་སྐད་དེ་ནང་ང་དེ་ནས་ཨི་ཀ་སྤེལ་ཏེ་འདུག། དེ་ཕི་ཚང་མའི་སང་ང་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅེན། གཉིས་པ་དེ་ཡིན། ཨི་བའི་ནང་གོ་དེ་ནས་ང་ཏང་ད་སྤེལ་ཏེ་འདུག་ག་ལེ། ད་ཨི་བའི་ནང་དག་ཆ་མ་མང་པོ་ནོར་ཏེ་འདུག་ག་ལེ། དེ་ཅི་ཟེར་ན་ང་རང་ཉོན་ཡ་ལེ། ང་ཉོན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 ་ཅང་ཉོན་ཡ་ལེ། ཀུਛ་ནི་ཡ་ལེ། ངས་ཡིན་ན་འཛུགས་ཏེ་མ་ནེ་མེད་ཡ་ལེ། ངའང་ཅང་སྐད་ཡིག་གི་མ་ནེ་མཁས་པ་ཞིག་མེན། དེ་ནང་ཡིན་ན་ཁོ་ནི་མ་མེད་དེ་སང་ང་ཏང་ཟེ་པིག་མཛད་དེ་འདུག། དེ་ཕི་ཐུགས་རྗེ་ཆེ། ཡིན་ནའང་དག་ཆ་བ་ང་ཏང་མ་འོངས་པ་ཉེ་ཞའི་མཛད་ད་ཡོད་ན་དག་ཆ་ཚང་མ་བདེ་མོ་ཅོས་སེ་མཛད་དགོས་ཤེས་ཁག་ཅན་འདུག། གཉིས་པ་ཁྱེར་ཏེ་ནང་ཨི་བའི་ནང་གོ་ཁོང་རྩ་ཁྲིམས་མི་ལེའུ་6་པ་མོལ་ཏེ་འདུག། ཡིན་ནའང་རྩ་ཁྲིམས་མི་ལེའུ་6་པ་རྐྱང་ད་མ་མོལ་ལ། རྩ་ཁྲིམས་མི་ལེའུ་6་པའི་ནང་ང་ཀའོ་ང་ཏང་ཨན་ཌར་སིགསྚ་ཤེ་ཌུལ་ཟེར་ར་ནོག་པ། ཨན་ཌར་སིགསྚ་ཤེ་ཌུལ་པོ་ང་ཏང་ཊྲན་སི་ལེ་ཤན་ཅོ་ཟ་ན་ཡ་མ་ནི་རྩ་ཁྲིམས་མི་ལེའུ་6་པའི་ནང་ལོགས་ཀ་ཞུ་དགོས་སོ། འོག་ག་ཟེར་ན་ཐིལ་ལ་ག་ནས་ཅོ་ཅེ་མ་ནོག་པ་ཡ་ལེ། སོང་པ་སང་དེ་ཙོ་ཨི་ཀ་ང་ཏང་པ་དུན་ཡིན་ནོག། ཨི་རིག་གཞུང་ང་ཏང་སྤེ་ར་ནོག། ཟངས་དཀར་ང་ཏང་ཉེ་མོ་པ་དུམ་དར་ཅེ་ང་ཏང་ཁྱེར་ཏེ་ནང་ཅི་ནོག་ཟེར་ན་ཉེ་མོ་པ་དུམ་དར་ཅེ་ང་ཏང་སྤེ་ར་བཏང་ཅེ་ཉམ་པོ་པ་དུན་ཟེར་ར་ནོག། དེ་བོ་རི་ལེ་ཊེཌ་ང་ཏང་རིག་གནས་སང་ད་ཨི་དྲི་ཅེ་སང་ངས་ཀ་ཌིས་ཀ་ཅོ་མི་དེ་ཨོ་ཐིག་རག་ཡ་ལེ། དེ་ན་ངས་ཡིན་ན་ཞུ་ཅེན་དེ་རིང་ང་ཏང་ལ་དྭགས་སི་རིག་གཞུང་ན་ཨོ་ལེ། རིག་གཞུང་ན་ང་ཏང་ལ་དྭགས་སི་ལམ་ལུགས་སྲོལ་ལེ་སྤེ་ར་བཏང་ན་ཚང་མའི་སང་ང་ལ་ང་ཏང་ཨི་ཀ་ཉེ་ཞ་རང་པྲེས་ཀོན་ཕ་རེནས་དག་ས་ཨི་ཀ་ང་ཏང་སལ་ང་ཏང་སྤྱི་ཚོགས་དྲ་ལམ་བརྒྱུད་དེ་ཉེ་ཞའི་གསལ་བསྒྲགས་སལ་མཁན་པོ་ལ་དྭགས་སི་སྤེ་ར་ཁ་སང་པོ་ཉམ་པོ་ཉེ་ཞ་ཚང་མས་མོལ་ལ་མཛད། ཅི་ཟེར་ན་ང་ཏང་ལང་ཀའི་ཚང་མ་ལ་དེ་བོ་ཧ་གོ། གཉིས་པ་དེ་ནི་ལ་དྭགས་ལ་ང་ཏང་ཁྱེར་ཏེ་ནང་རྩ་ཁྲིམས་མི་ལེའུ་6་པའོ་ཉེ་ཞའི་མ་ནེ་རྐྱང་ད་ང་ཏང་གོ་མ་བི་ཇེ་པི་ཁོང་ང་ཏང་ཐུགས་སྨོན་དེ་བོ་བཞིན་རྐྱང་ད་ཉེ་ཞའི་ཅི་ཕི་མ་མོལ་ལེན་ཨི་བོ་རྒྱུ་མཚན་ཅི་ཡིན། གཉིས་པ་ང་ཏང་དག་ས་ཀོང་རེས་ནང་ཨམ་ཨ་དམི་བོ་ནི་ཉེ་ཞའི་ང་ཏང་རྩ་ཁྲིམས་མི་ལེའུ་6་པའོ་ཁྱེར་ཏེ་ནང་བཏང་སེ་འདུག། ཐོ་རེ་ཡོང་ཅེས་ཅན་ནི་ང་ཏང་ལ་དྭགས་རང་སྐྱོང་ཚོགས་པའི་ནང་ཉེ་ཞ་ལེབ་བ་མེད་ན་ཡ་ཉེ་ཞའི་ང་ཏང་བ་ཧོ་ཐོབ་བ་མེད་ན་དེ་ཟ་ན་དེ་ནི་ཉེ་ཞའི་ཉེ་ཞ་གུན་ནི་ཨི་བོ་འབྲེལ་ཏེ་ཕྱག་ལས་ཅི་མཛད་ཅེན་ཅིག་སོང་ཨ་ལེ། ཏེའི་ནང་ཡང་གཉིས་པ་ཨིན་ན་མང་པོ་ཞིག་འདུག། རེ་ར་ཀའོ་རི་ཡལ་ཨེ་སི་ཊེཊ་ཞུ་ནོག། ང་ཏང་ཁང་པའི་ཚོང་ངི་ང་ཏང་ཐབས་ལམ་ཨིན་ནོག། ཏེའོ་ཅི་ནོག་མི་མང་ལ་ཨི་ཀ་ནེ་ཙ་པིག་ཞིག་མངོན་བཅུག། ཏེའོ་ང་ཏང་ས་ཀེད་ལ་ཙམ་ཞིག་འཇིགས་སྣང་ཡོད་ཀྱག་ཟེར་ཁན་བོ་ཉེ་ཞའི་ཨི་ཀ་མངོན་བཅུག་ན་མ་བདེ་མོ་ཆ་ཅེས་ཡོད་ཀྱག། འོ་ལེ། ཚང་མ་ནོག། ཚང་མ་ཉ་ལེ་ར་མོལ་ཅེས། ང་ལ་ཁོ་མོལ་བཅུག་གེ། ཅིག་ང་ཏང་ད་ས་མེ་ནི་ཕེས་ཊོ་ནང་ལ་བྷོ་ཊི་ལེང་གུ་ཨེཇ་ནང་ལ་ཧ་ལ་ལེ། ཏོ་སམ་ཧའོ་when you make ཉེ་རང་ Sixth Schedule बोल रहा है। Sixth Schedule पे। Sixth Schedule ཏེའོ་ནོག། ཉེ་རང་ཟེར་རག་ Sixth Schedule ལི་ནང་ཀོ་ཟེར་ཏེ། ཡུ་ཉེ་ཞ་ Sixth Schedule ལི་མུ་ད་ཧྲུལ་ཁན་ཚང་མ་ལའང་ཁག་ཕོག་ག་ནོག། དེ་རིང་ཨེ་པེགས་བོ་ཌི་ལའང་ཁག་ཕོག་ག་ནོག། བི་ཀོས་ཉེ་ཞའི་བྲིས་འདུག constitutional safeguard under Sixth Schedule. Under Sixth Schedule वो लद्दाख ना क्यों रहा चाहिए? ད་ཆ་ཡོད་འགྲོ། वो हो सकता है ཟེར་ནོག། वो हो सकता है, लेकिन ཡུ་ཀོ་མོན་སེནས་ཨིན་ནོག། हमें Sixth Schedule चाहिए ཟེར་ཏེ वो एक्सप्रेशन आ रहा है ना? नहीं आ रहा। आ रहा है ना? नहीं आ रहा। नहीं आ रहा तो फिर वेटरन लीडर जो लिख रहा है वो आपकी तरफ से नहीं आ रहा। आपकी तरफ से नहीं आ रहा। Constitutional safeguard. आपके तरफ से, आपके तरफ से, आपके तरफ से। आपसे मत बोलो। अभी भी नो, नो, नमग्याल, बीजेपी से नहीं आ रहा, बोलो। आपसे मत बोलो। बीजेपी से नहीं आ रहा। ཨ་བེ་ཚིག་ཏང་སྟེ་ཡོད་ན་ཏང་ཉན་ཅེས་མེད་ཀྱག། ཀོང་རེས་སི་ཚིག་ཏང་སྟེ་ཡོད་ན་ཏང་ཉན་ཅེས་མེད་ཀྱག། ཏང་ཉན་ཅེས་ཆེན་པོ་བི་ཇེ་པི། ཅིག་ད་དག་ས་ནོ་ནེ་ཅི་ཟེར་ར་དག་ས་ཉེ་མོ་པ་དུམ་དར་ཆ་རོ། ཉེ་མོ་པ་དུམ་དར་ཆ་रोड का जब आप क्वेश्चन करते हैं, न्येमो पदुम दारचा रोड का हिस्ट्री हमसे पूछिए। 1995 में रिकमेंड होके गया और पहला जब बीजेपी का सरकार आया 2000 में, ये फोन आ रहा आपका। तब सैंक्शन हुआ। Phone switch off कर दीजिए। ठीक है, तब सैंक्शन हुआ। ये फोन 2004 में, 4 से 14 तक जब यूपीए का सरकार चला, नो, नो, इसको बंद कोई फंडिंग नहीं आया, कोई फंडिंग नहीं आया। 2014 से 20 तक आज हमने आधा कंप्लीट करके दिया। इसके बाद अभी हमारा एक पोर्शन बाकी है 30 किलोमीटर का, वो 3 साल में हम खोलेंगे। और शिंकुला टनल क्यों नहीं किया अभी? अभी तक क्यों नहीं किया आपने इसको? अभी तक क्यों नहीं किया आपने? जो 2004 से 14 तक क्यों नहीं किया आपने? 5 साल क्या सोते रहे आप लोग वहाँ पर? आप 5 साल में किया ना? सिंगल वाला आपने खोला, आपने जो रोड बनाया आपने वहाँ पर, आपने काम किया वहाँ पर आपने? एक भी काम नहीं किया वहाँ पर। मेरा एक क्वेश्चन है। मेरा इरेलीवेंट बात मत कीजिए। आप मुझे बात कीजिए। लद्दाख का आम आदमी डिसाइड ये ले, मामा, एक, ये, कौन दूध का धुला है वो लद्दाख का ये देखिए, देखिए, अभी नोनू ने एक बहुत वैलिड क्वेश्चन पूछा, बहुत बारीकी से वो समझ के नोनू ने अच्छा पूछा ले। एक तो खैर एक भोटी लैंग्वेज वाला आपको मैं ये भी बताता हूँ, ङाये खेरते ना आम आदमी पार्टी भोटी लैंग्वेज है ना, यो, मत, सुनिए, सुनिए, पढ़ने वाला नहीं, इनका पढ़ने वाला है, हाँ? इसीलिए तो लिखा अच्छा, हमारा है, दूसरा ले, देखो ना, ये ऐसे बात करते हैं, कोई पढ़ने वाला नहीं, फिर क्यों बनाया आपने? कल्चर कहाँ से आया इनको? कल्चर कहाँ से आया इनको? वो देखो, अच्छा, सुन, सुन, ये ले, देखिए, सुनिए, मेरे, no, no, question मत दे मो, Sixth Schedule under constitutional safeguard, Sixth Schedule under तंग पसंग ये जो नोनू ने सही समझ के बोला, ཏེ་ནང་ནེ་གཞུང་ཞིག་ན་ཟེར་མ་ངའི་ཀོང་རེས་པར་ཊི་ནང་आम आदमी पार्टी सीधा ཟེར་ནོག་ལེ། हम सीधा बात करते हैं कि ངའི་ཁེར་ཏེ་ནང་ལ་དྭགས་པ་གུན་ལ་ཡ་ཨེ་པེགས་བོ་ཌི་ཟེར་ཏེ་ནོག། Constitutional safeguard under in Sixth Schedule में बोलते हैं। ये लोग जो है ना कुछ खुलकन का वो है, वो थोड़ा इनको क्लैरिफाई कर नहीं पाए। आप मुझे एक मिनट, आप मुझे अभी, आप मुझे, अच्छा, अभी नोनू ले ने एक बहुत एक महत्वपूर्ण मा खक्चन स्पेरा चीज मोला लग रेरा ले। Real Estate Regulation and Development Act, जो एक ང་དང་རྒྱ་གར་ཅིག་ན་कानून बना 1 May 2000, no, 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 1 May, no, no, 1 May 2016, 1 May 2016, Minister for Housing and Urban Affairs, Mister Durga Prasad ने, सुनिए, सुनिए, मेरे बात सुनिए। མ་དེ་རིང་ལ་དྭགས་པ་མི་མང་ཚང་མ་ས་ན་ཟ་ཅིག་ས་ན་ཟ་ཅིག་མི་མང་ཚང་མ་ས་ན་ཟ་ཅིག། एक मिनट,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  आप चुप बैठो ना, आप चुप बैठो, आप चुप बैठिए, आप चुप बैठिए। रेरा तो आएगा ना जब एक मिनट, आप चुप बैठिए। देखिए रे, इंगोस पोने कौन ने जानो स्पेरा ताइन। རང་སྐྱོང་ཚོགས་པའི་འདེམས་བསྐོ་ཐོན་ཏེ་སྤེ་ར་ཏན། སོ་ཉོན་ཉོན་ཏེ་སྟིང་ནེ་ད་ཅི་ཅོ་ཨིང་ངོས་པོ་ནེ་ད་རེ་ར་ཨེཀྚ་པོ་ཁོང་ནེ་དང་ཨིན་ཊི་མེཊ་ཅོས་སེ་དུག། ལ་དྭགས་སི་ཡུ་ཊི་བོ་34པ་རྒྱལ་ཁག་ཆ་ཅེ་ནོག། རི་ཡལ་ཨིས་ཊེཊ་ཨེཀྚ་ནང་ཀོ་ཆ་ཅེ་ནོག་ཇུ། ཏེའོ་སྐྱོད་པ་སང་ཏེའོ་ཆ་ན་ཅི་ཆ་ཆ་ནོག། ཏེའོ་ཆ་ན་ཅི་ཆ་ཆ་ནོག་ཟེར་ན་ཕི་ལོག་པ་ཌེ་ཝེ་ལོ་པར་སི། ཕི་ལོག་པ་ཧོ་ཊེལ་རྩིག་མཁན། ཕི་ལོག་པ་ང་ཏང་མོལ་རྩིག་མཁན། ཕི་ལོག་པ་ནི་ཀ་ཧའུ་སིང་སོ་སའི་ཊི་རྩིག་མཁན་ཚང་མ་ལ་དྭགས་སི་ནང་ཡོང་ཆེ་ནོག། དེ་ཁེ་ཁོང་ནི་དང་མི་ནིས་ཊར་ལེ་ཁོང་ནི་མི་ནིས་ཊར་དེ་ཁེ་ན་མེ་པ་ཏ་དང་ཁོང་ནི་མི་ནིས་ཊར་གུན་ནི་ལེ་དང་ཁོང་ནི་ཧོམ་སེ་ཀྲེ་ཊྲི། ཁོང་ནི་ཧོམ་སེ་ཀྲེ་ཊྲི་དང་དུར་ག་པར་ཤ་རི་ལེ། དུར་ག་པར་ཤ་རི་དེ་ཁེ། སབ་ནེ་པ་ལེ་དེ་ཁེ། ཏེའོ་སོང་པ་སང་ད་ཁོང་ནི་འཆར་གཞི་ཅི་ནོག། ཨི་ཀ་ང་ཏི་ལ་དྭགས་སི་ཐང་ཚང་མའི་ཀ་ཨི་ཀ་ཕི་ལོག་པ་ཁྱོངས་ཏེ་ཨི་ཀ་པེ་ནེ་རྒྱགས་ཏེ་མི་འདྲ་མི་འདྲ་བིལ་ཌིང་དང་ཧོ་ཊེལ་དང་ཏེ་ཚང་མ་ཆ་ཆ་ནོག། ཏེའོ་ཀ་ཆ་ན་ང་ཏི་ལ་དྭགས་སི་ཀམ་པེན་ནང་ང་སྟ་རི་བཏང་ཆ་ནོག། ཡ་ཡ་ཡ། ལ་དྭགས་གུ་ཤུ་ང་ཟེར་ཞུ་ཆུ་ཨི་ཐག་ཆད་པོ། ཀ་ནང་ནི་ནི་ནི་སུ་ལོ། ལ་དྭགས་སི་ལ་དྭགས་པོ་ཀ་ཟུའང་ལ་དྭགས་པོ་ཀ་ཟུའང་རེ་རེ་ནང་ཀོ་ཡོང་མ་གོས། ཡོང་མ་གོས། ཁྱེད་ཁོ་ནི་ཐུགས་ཆེ་སོང་འདུག་ཟེར། ཡ་ཡ་ཐིག། ये कोई दलाली कर रहा है। कोई लद्दाख से, कोई लद्दाखी लोग, आप लोग दलाली कर रहे हैं बिल्डर के साथ। आप लोग लद्दाख बिल्डर के साथ दलाली करके इनको यहाँ बुलाने की कोशिश कर रहे हैं। ཨ་ཆ་ཨ་ཆ་ཨ་ཆ། ངའི་དྲི་བ་ཅིག་ཅིག་ཡ་ལེ། ངའི་དྲི་བ་ཅིག་ཅིག་པར་ཊི་ཚང་ཁ་ལ། ངའི་དྲི་བ་ཅིག་ཅིག་པར་ཊི་ཚང་ཁ་ལ། དག་ས་ང་ཏང་ལྡེམ་སྐོ་སང་ཨེ་པེགས་བོ་ཌི་ཡ་ཨེ་ཤུ་རན་སི་ཞིག་བཏང་སེ་འགྲུལ་ལེ་ནོག་ཧ་ལ་ལེ། ང་ཏང་ཨེ་པེགས་བོ་ཌི་ཡ་ཟེར་ཏོ་ནོག། ལྡེམ་སྐོ་སི་སྟིང་ན་ང་ཏང་ཞག་15འི་ནང་ཐག་ཆད་བཏང་ང་ཏང་ཞག་15འི་ནང་སྤེ་ར་བཏང་ཟེར་ཏེ། གལ་ཏེ་སྐབས་ཏོ། ཐོ་རེ་ང་ཏང་བི་ཇེ་པི་གོ་མེན་ཊ་རུབ་འགྲོ། ཀོང་རེས་སི་གོ་མེན་ཊ་རུབ་འགྲོ། ཨ་བི་གོ་མེན་ཊ་རུབ་འགྲོ། གལ་ཏེ་སྐབས་ཏོ་ནི་ག་ལེ་པི་ལིས། आप प्लीज। बीजेपी का ही बनना है। नहीं, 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 ठीक है, ठीक है। मैं བཀྲ་ཤིས་བདེ་ལེགས། བཀྲ་ཤིས། वो किसके बलबूते पे? नहीं, नहीं। पैसे के बलबूते पे। ངའི་དྲི་བ་ཟེར་ནི། ངའི་དྲི་བ་ལེ། ངའི་དྲི་བ་ལེ། གལ་ཏེ་སྐབས་ཏོ་སུ་ག་རི་གོ་མེན་ཊ་རུབ་ནང་། གལ་ཏེ་ཨེ་པེགས་བོ་ཌི་ཁ་མ་སེན་ཊྲལ་གོ་མེན་ཊ་ཁོ་རང་དེ་ཀ་བ་ད་ཅོ་ཁན་མི་ཀ་ན་མུ་ཀར་ཆ་ན་ཉེ་ཞའི་པར་ཊི་ཀ་ན་ཀའུན་སི་ལར་ཚང་མ་རི་ཛའིན་བཏང་ཆ་ན་ལ་དྭགས་སི་ཧི་དི་པི་ཡ། आप कांग्रेस पार्टी बोलो। देखिए, आप ऐसे मत करो। आप ऐसे कौन, आपको भी मिलेगा ना। आप ऐसे क्यों? आप क्यों नहीं रिजाइन देगा? आप लद्दाखी को, आप लद्दाखी लोगों की, नहीं, नहीं, आप अगर काउंसलर बनेगा तो लद्दाख की जनता से बने और लद्दाख के हित में क्यों रिजाइन नहीं देगा? आप बोलो, आप रिजाइन दे रहे हैं? ང་པུ་ར་རེ་བ་རག་ལ་དྭགས། ང་པུ་ར་རེ་བ་རག་ལ་དྭགས་པ་མི་མང་གུན་ནི་བསམ་པ་བཏང་ཚར་ཏེ་ཀའུན་སིལ་ནང་འགྱུར་བ་ཁྱོང་ཅེས་ཟེར་ནོག་ཐག་ཆོད་དུ་ཇུ། ཡ་ལེ། ཀོང་རེས་ཡོང་ན་གོ་མེ་ང་ཏེ་གོ་མེ་ངའི་རེ་ཛོ་ལུ་ཤན་གོ་མེ་ངའི་ཨ་ཟུག་གི་ནང་ཏེ་ཨེག་ཛི་ཀིའུ་ཊིབ་བོ་ཌི་མི་ཊིང་ནང་ལེ་ངའི་སིང་གལ་པོའིན་ཊ་ལ་དྭགས་ལ་སིགས་ཤེ་ཌུལ་གོ་ཚ་ཚ་ཏེ་ངའི་རེ་ཛོ་ལུ་ཤན་པཱས་ཅོ་ཅོ། སེན་ཊྲལ་གོ་མེན་ཊ་སེན་ཊར་རེ་གལ་ཏེ་སྐད་མ་བཏང་ན་ལ་དྭགས་ལུང་རིག་ང་ཏང་དྷར་ན་ཅོ་གོ་ནང་ཇུ་ལུས་ཅོ་གོ་ནང་ཅི་ཚང་མ་ཅོ་ཅོ་ནོག། ཀའུན་སི་ལར་ཚང་མས་ངའི་པུ་ར་ང་ཏང་རི་ཛའིན་བཏང་སྟེ་ཚང་མ་བཏང་སྟེ་བ་ཛར་གི་འདུག་ཅོ་ནོག། ཀོང་རེས་སི་ཀའུན་སི་ལར་ པུ་ར་ངའི་ཚང་མ་པུ་ར་ངའི་ཉོན། ཉོན་ཉོན་ཉོན། ཚང་མའི་སང་ཁག་ཅན་ཅི་ནོག། ཚང་མའི་སང་ཁག་ཅན་ནོག། ལ་དྭགས་པོ་ལུས་དགོས་བའི། ལ་དྭགས་པོ་འགྲིམ་མ་དགོས། ཨི་གུན་ནི་བཙོང་ཅེས་སི་ཀོ་ཤིཤ་ཅོ་རུག། ལ་དྭགས་པོ་འགྲིམ་མ་དགོས། ང་ཡང་རི་པིཊ་ཅོ། གལ་ཏེ་སེན་ཊྲལ་གོ་མེན་ཊ་ཨ་ཟུག་མ་ཅོ་ན་ཉེ་ཞའི་ཀོང་རེས་ཀའུན་སིལ་དང་རི་ཛའིན་བཏང་ཅེས་ཤོད་ད་ལ། གལ་ཏེ་སྐད་ཏེའོ་ཀ་ཆ་ན་ཀའུན་སིལ་ལ་ངའི་ཀུ་ལིག་བཅུག་སྟེ། ཀའུན་སིལ་ལ་ངའི་ཀུ་ལིག་བཅུག་སྟེ། ཀའུན་སིལ་ལ་ཀུ་ལིག་བཅུག་སྟེ་ངའི་དྷར་ན་ཇུ་ལུས་བཏང་ང་གའུ་གའུ་ནི་ཁྱོངས་ཏེ་དྷར་ན་ཇུ་ལུས་བཏང་སྟེ་ཀུ་ཅོ་ཀ་ལིང་བཏང་སྟེ་ངའི་ཀ་ཚང་མ་ཆ་རི་ཛའིན་བཏང་ཅ་ན་མེན་ཏེ་ངའི་པུ་ར་ཀོང་རེས་སི་ཀའུན་སི་ལར་ཚང་མས་ལ་དྭགས་ལ་གལ་ཏེ་མ་ཆ་ན་ངའི་པུ་ར་ཐག་ཆོད་དོ། ངའི་ཀོང་རེས་སི་ཀའུན་སི་ལར་ཚང་མས་ཁ་ཐོག་སོང་སྟེ་ངའི་རི་ཛའིན་བཏང་སྟེ་ཇན་ཌ་སྤར་ཏེ། ཡིན་ན་བི་ཇེ་པི་ཀའུན་སི་ལར་ཚང་མས། क्वेश्चन नो पूरा साफ साफ जवाब देना। साफ साफ। आप रिजाइन देना है कि नहीं? वहाँ सेंट्रल गवर्नमेंट हमारा बात नहीं मानेंगे यार। To the point जवाब दूंगा। पीरियड टाइम में देना आप, कितने महीने के अंदर? देखिए, ये जो विश्वास सेंट्रल गवर्नमेंट ने हमारे वेटरन लीडर को दिया है, ये विश्वास, और ये भारतीय जनता पार्टी में काम करते हुए हमारा पार्टी की तरफ से हम कमिटमेंट देते हैं कि लद्दाख के वेटरन, लद्दाख, अच्छा, लद्दाख से ང་ཏང་ཝེ་ཊེ་རན་ལི་ཌར་ང་ཏི་སྐྱབས་རྗེ་ཁམ་པོ་རིན་པོ་ཆེ་ཀ་ཐུབ་བསྟན་ལེ་ཀ་ཚིང་ལེ་ཁོང་པ་མཉམ་པོ་སེན་ཊྲལ་གོ་མེན་ཊ་ནེ་ང་ཏང་ཅི་ཆེད་དོན་ཅི་ཅོས་ཏེ་ཡོད་ན་ཏེ་ཆེད་དོན་པོ་ཁོང་པ་ཡིད་ཚིམ་ཚིམ་མི་འགྲུབ་སྟེ་ཚུགས་པ་བྷ་ར་ཏི་ཡ་ཇན་ཏ་པར་ཊི་ང་ཏི་ཝེ་ཊེ་རན་ལི་ཌར་ཚང་མ་ཆོས་སྐྱོར་ཅོ་ཅན། जहाँ तक आप नहीं आ रहे हो, I'm coming to the point here. आप जहाँ तक रिजाइन की बात होता है, वो हालात बताएगा। वो हालात बताएगा। आप ठहरिए, आप ठहरिए। हंसने वाली बात है नहीं ना। लद्दाख से མི་མང་ཧེ། ལ་དྭགས་སི་མི་མང་ཝོཊ་བཏང་སྟེ་ལ་དྭགས་སི་ང་ཏང་ཝང་ཆ་ཚང་མ་ཁྱོང་ཅེས་སི་ཕི་ལངས་ཏེ་ནོག་པ། མ་ཁྱོང་ན། མི་ཁྱོང་ཅེས་སི་ས་བལ་མ་ནེ་ཡོད་མེད་ཀྱག། བྷ་ར་ཏི་ཡ་ཇན་ཏ་པར་ཊི་སར་ཀར་མི་ཐོབ་ཅེས་སི་སར་ཀར་མེད་ཀྱག། ཀའུན་སིལ་ཨབ་BJP ལོ་གོ་ཏེ་སི་ལོ་གན་ཏེ་ལུས་སང་གི་ཨབ་ཀི་བར་ 26 པར་ཟེར། ཀ་ས་ཇུ། ད་དག་ས་དྲི་བ་ཆེན་མོ་ཏེ་ན་ནོག་གི་ཀ་ཐོ་རེ་ཡུ་ནི་ཡན་གོ་ཝར་མེན་ཊ་ སི་ལོ་གན་ཏེ་ན་ཅི་ཅིག་ནོར་པ་མེ་ཌམ། མ་ཀ་ཉོ་རང་ལེ། ཡུ་ནི་ཡན་གོ་ཝར་མེན་ཊ་ཐོ་རེ་ 15 དིན་ནང་ང་ཏང་སྤེ་ར་ས་ལེན་ཟེར་ནོག། ཏེ་བོའེ་ཀ་མ་བབས་ན་ཐོ་རེ་ཀའུན་སིལ་ལི་ནང་ཁོ་BJP མེ་ཇོ་རི་ཊི་ཀ་ཡོང་ན་ཉེ་ཞའི་ཀའུན་སི་ལར་གུན་ནི་ལ་དྭགས་སི་ཧི་ཏེ་ཕི་རི་ཛའིན་ཏང་ཅེས་ན། སྤེ་ར་ཅི་ཅིག་ཏོ་ནོག་ཡ། ཨིན་ཡ་མན་བོ་ལོ་ན། ནེ་ནེ་ནེ། ཨིན་ཡ་མན། क्यों जबरदस्ती कर रहे? क्यों जबरदस्ती कर रहे? हाँ या नहीं, क्यों? इसका जवाब दे दो। हाँ, मैं बताऊंगा। वो लद्दाख का आम आदमी डिसाइड करेगा। काले, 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 काले। आम आदमी हम है। प्लीज, प्लीज। हम है। काले। आम आदमी हम है। काले, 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 काले। माने ना। སྐོར་ར་མ་ན་མན་ཛ་དེ་ཡ། ཁོང་ཐག་ཆོད་དེ་རི་ཛའིན་ཏང་ཏེ་ནོག་ངེ་ཅག་ཚང་མའི་ནང་ལ་ང་ཅི་ཇི་ཇན་ཀོ་ཤིཤ་ཅི་ཟིན། ཇི་ཇན་ཀོ་ཤིཤ། वो तो हालात बताएगा। రిజైన్་ང་ཅི་ཀོང་རེས་པར་ཊི་ཚོ་ཏེ་ཅོ་ཅེ་མ་ལ་དྭགས་སི་མི་མང་ཁྲིད་ཅེ་ཁོང་ཚོ་ནི་མེར་ཀ་ཕོག་སི་ལ་ཅོ་ཅེ་ནོག་དོ་ཏང་ཅུ་ག་ ཀ་ལ་པ་ལེ་ཀ་ལ་པ་ལེ། हालात वैसे खराब था ले। हिल काउंसिल के chairman LG office से फेलोगा 1 करोड़ के पीछे धरना लगाना पड़ा ले। हालात उस टाइम भी खराब था। हम कांग्रेस पार्टी वाला नहीं, लद्दाख से आम आदमी वाला नहीं, चाहे अपने सरकार के खिलाफ। ཁོང་ལ་ཀུར་སི་གོས་ཁན་ཚོ་པ་ནོག་ཁོང་ལ་ཀུར་སི་གོས་ཁན་ནོག་རི་ཛའིན་སི་ཀ་ར་ཡ། You example, you example, example. མ་ནེ་ཡ་ལེ། ཉེ་རང་ཅིག་ནེ་ནེ་ནེ། Please. वो है ना आपका रिप्रेजेंटेटिव। ཁོང་ཕྱོགས་ན་གསལ་པོ་མན་ཛད་ཅ་ལེ། དྷར་ན་ཏང་ཅེན་ཨ་ཟུག་རི་ཛའིན་ཏང་ཅེན་མན་ཛད་ཁན་བོ་ཁོང་གསལ་པོ་མན་ཛད་ཉེ་ཞ་ཚང་མ་ཐུག་ཡོད་ཟེར་ནོག་ཀེམ་རེ་ཀ་མོལ་ཏེ་ནོག་ད་ཨ་བི་ཨ་བི། ངས་ཡུ་ཞུ་བ་ཞུ་ཡ་ལེ། ངས་ཡུ་ཞུ་བ་ཞུ་ཡ་ལེ། ང་ཏང་དག་ས་ང་ཏང་ཡུ་མན་མན་ནོ་ནོ་ས་པིག थोड़ा सा आप बर्दाश्त करिए ཡ་ལེ། 2-3 मिनट आप सुनने का क्षमता रखिए। ང་ཏང་ཁྱེར་ཏེ་ནང་ཨི་རུ་ BJP གོ་མེན་ཊ་ཨིན་ནོག་ལེ། BJP གོ་མེན་ཊ་ཁྱེར་ཏེ་ནང་ང་ཏང་རང་འདོད་ཅན་ནི་གོ་མེན་ཊ་ཅིག་ཨིན་ནོག་ག། སེན་ཊར་གོ་མེན་ཊ་ནང་ཨི་ཚང་མ་ཧ་ལེ། རང་འདོད་ཅན་ངས་སྤེ་ར་ཉིས་ཟེར་ཨིན་ཡ་ལེ། སྤེ་ར་ཉིས་སྤེ་ར་ཉིས། སུར་སུར་སུར་རི་ཛའིན་ངས་ཏེ་ཀ་ཞུ་ཡོད་པ་ཡ་ལེ། དག་ས་ང་ཏང་ཇམ་མུ་ཀ་ཤི་མིར་ནང་PDP ནང་ BJP ཁྱེར་ཏེ་ནང་ཀོ་ལི་ཤན་གོ་མེན་ཊ་ཅོས། ཇམ་མུ་ཡུ་ནི་ཝར་སི་ཊི་ཏེ་ཀ་ཨ་ཀ་ཧེལཔ་ནེ་ན་ཅིག་མུབ་ཏི་མོ་ཧམ་མད་སའིད་དི་ཧེལཔ་ནེ་ན་ཅིག་ཧེལཔ་ནེན་ཏེ་ཏེ་ཀ་པྲའིམ་མི་ནིས་ཊར་རང་ཡོད་པིན་ན་རེན་དར་མོ་དི་ཇི། ཁོང་ཡོད་དེ་ཧེལཔ་ནེན་ཏེ་ཏེ་ཀ་ན་བིང་ཏེ་སོང་སྟེ་ཤད་ཁོང་ཨེར་པོརޓ་ལང་མ་ལེབ་པ་ལེ། མུབ་ཏི་སའིད་དི་རྒྱབ་པོ་ན་ཏེ་ན་རྒྱབ་པོ་ན་ཟེར། आप क्या कहते हैं इस इलेक्शन के बारे में ཟེར་ཅིག हम पाकिस्तान और मिलिटेंट के शुक्रगुजार है कि उन्होंने peacefully election conduct कराया। सुनिए, सुनिए। ཏེ་ནང་རི་ལེ་ཊེཌ་ཨིན་ནོག་པ་ཡ་ལེ། ཏེ་ནེ་གཉིས་པ་དག་ས་ང་ཏང་ BJP རྫུན་མང་པོ་ཏང་ཁན་ནི་པར་ཊི་ཨིན་ནོག་ལེ། རྫུན་ཚང་མ་སང་ཆེན་མོ་ངས་ང་ཏི་ངས་མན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 ་རྫུན་རྫུན། རྒྱ་གར་གང་པེ་ན་ཙམ་ཞིག་རྫུན་ཏང་ཟེར་ན་ཏེ་ཚང་མ་ཤད་ན་མང་པོ་ཡོད་ཀྱག། ངས་སྤེ་ར་ཅིག་ཅིག་ཟེར་ཨིན། ལ་དྭགས་ལ་ང་ཏང་ཨི་ཀ་དག་ས་ཅའི་ན་ནང་ཉམ་པོ་ཙམ་ཞིག་པྲོབ་ལེམ་ཡོད་ཙམ་ཞིག། སུ་ནི་སུ་ནི་སུ་ནི། ཏེ་ཀ་པྲའིམ་མི་ནིས་ཊར་མོ་དི་ང་ཏང་ཁོང་ཟེར་ལ་དྭགས་ན་ 1 इंच भी ཁྱེར་ཏེ་ན་ཁོང་མ་ཁྱེར་ཟེར་རེ། རྫུན་ཏང་ཁན་ནི་པར་ཊི་ནོག། ཨ་ཆ། ཀོན་སལ་ལར་ཀོན་སལ་ལར། ཀོན་སལ་ལར་ཡ་ལེ། ང་ཡ་ཁྱེར་ཏེ་ན་ཨི་ན་ང་ཡོང་ན་ཀ་ཏོ་ང་ཡ་པུ་ར་སི་ཊྲ་གལ་ཅོ་ཅེན། हम जो भी कुछ करना पड़े ཧ་ལེ། लेकिन रिजाइन क्यों देंगे? हम तो वहाँ पर वो गवर्नमेंट को लड़ने के लिए जाएंगे। रिजाइन नहीं करेंगे, हम लड़ेंगे ले। जब तक ये सिक्स्थ शेड्यूल नहीं मिलेंगे, हम भूख हड़ताल करेंगे, सब। ཡག་པོ་བྱུང་བའི་ཊའིམ་ཅིག་བཏང་སོང་། རག་པོ་བྱུང་བའི་ནང་ང་ཅག་ཨེ་པེགས་བོ་ཌི་ནང་སྤེ་ར་བཏང་། གལ་ཏེ་དེ་ཀ་ན་མུ་ཀར་ཆེ་ན་སེན་ཊྲལ་གོ་མེན་ཊ་དེ་ཊའིམ་མེ་ཀ་ཉེ་ཞའི་ཀའུན་སི་ལར་ཚང་མ་དེ་ནས་སོད་པའི་ཚུལ་ལ་ཉེ་ཞ་རི་ཛའིན་བཏང་ཅེ་ན་དྲི་བ་ནོག་པ་ལེ། རི་ཛའིན་ཁྱེར་ཏེ་ན་ཅི་ཟེར་ཏེ་བཏང་ལེ། हम तो वहाँ बैठ के उनके साथ लड़ेंगे ना ले। ཁོང་བིངས་བཏང་ན तो उनके लिए मैदान साफ हो जाएगा। हम वो मैदान साफ नहीं देंगे, हम इनसे लड़ेंगे, जो कुछ करना पड़े करेंगे, मेहनत करेंगे। ཏོ་ཡ་ན་ཀོ་ཤན་པེ་ཀ་ཡ་ན་ཁོང་པ་ང་ཞི་གི་རི་ཛིག་ནེ་ཤན་བཏང་ཅེས་ཟེར་ཏེ་མོ་ཀ་བཏང་མི་བཏང་ཅེས་ཟེར་ན་ང་ཞི་ཅི་གོ་ཤེས་ཡོད་ཁན་མོ་ང་ཞི་ཁྱོངས་ཏེ་བཏང་ས། སིགས་ཤེ་ཌུལ་बोलो ना, ཅི་གོ་ཤེས་མ་ཟེར་ཡ། ཅི་གོ་ཤེས་མ་ཟེར་ཡ། Sixth Schedule. देखो, no, no, Sixth Schedule ཁོང་ད་རུང་ང་ཟ་རེམ་ནུ་ཁ་ནེ་ཏག་ས་མི་ནུག། ཅི་གོ་ཤེས། लिखित में है, लद्दाख नहीं, नहीं, आप मुझसे भी बोलो ना। Sixth Schedule. ཡ་ལེ། ཀ་ས། ཡ་ཏིས་སང་མགྱོགས་པ་ཏིས་དང་མགྱོགས་པ་ཏིས་མགྱོགས་པ་ཏིས་མགྱོགས་པ་ཏིས། ཉེ་རང་ནེ་ཚང་ཀེ་པར་ཊི་ཚང་ཀེ་ཟེར་ཏེ་ནོག་ཧ་ལེ། ད་ས་ཨེ་པེགས་བོ་ཌི་ཡ་ཅོག་སྐྱོར་ཅོས་ཟེར་ཏེ་ཧ་ལེ། ཅོས་ཏེ་ནོག། ད་ཏེ་ཐོ་རེ་ཨེ་པེགས་བོ་ཌི་ཉེ་རང་ནེ་རི་ཛའིན་བཏང་དགོས་སོག་ཟེར་ན་ཉེ་རང་བཏང་ཅེ་ན། བཏང་ཡིན། ཨོ། བཏང་ཡིན་ངས་བཏང་། BJP ཡང་འགོ་བཙུགས་ནོག། ཅི་རེད་བཏང་ཡིན་ཅི། डिबेट है ना, फर्स्ट डिबेट है। ལ་དྭགས་སི་ནང་ལ་གྲོས་བསྡུར་18་སོང་སྟེ་མ་ནི་ང་ཏང་དེ་རིང་ Sixth Schedule plus जो हमारा एपेक्स बॉडी बोलता है। लद्दाख पा को नहीं आते, sixth schedule plus नहीं मांग रहा है। लद्दाख पा को clear sixth schedule. Sixth schedule ही देंगे हम। प्लस विशेष में नया। देखो, देखो, सिक्स्थ शेड्यूल के साथ कस्टमरी लॉ या मतलब कॉन्ट्रैक्चुअल अमेंडमेंट आप लोग जो बोलते हैं, जो लद्दाख को चाहिए वही लद्दाख को मिलेंगे। Manifesto na jis duk, yera mone BJP sixth schedule zete, apex body sixth schedule bo in zete duk yale, oto guma point ka sila zete yale. Khong na stun te tene apex body oto cho change ni, oto ka first point. Bharatiya Janata party manifesto. ये देखो, मैं बात क्या आया बोला मैं। इधर देखिए ना, इधर देखिए ना। Apex body, apex body की सिक्स्थ शेड्यूल से। याले। No, no. Question. Plus चाहिए तो मिलेगा। No, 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 आने क्वेश्चन चीज़, आने। या, नो, नो, आप करें, करें। ཡ་ལེ། དང་པོ་ད་གསར་སྤེལ་ཚོགས་པ་ལེ་ཡི་དེ་རིང་བགྲོ་གླེང་ཅོ་ཅེས་པོ་ཐུགས་རྗེ་ཆེ་ཡ་ལེ། སོང་པ་སང་ངའི་དྲི་བ་བོ་དག་ས་ང་ཏང་བི་ཇེ་པི་གཞུང་ང་ཡིན་ཡ་ལེ། སོང་པ་སང་ཀ་ཟུག་ཉེ་ཞ་གུན་ནི་དང་ང་ལ་རེ་ཟོ་ལུ་ཤན་ཅིག་ཁྱོངས་ཏེ་དག་ས་ང་ཏང་ལ་དྭགས་ལ་རྩ་ཁྲིམས་མི་ལེའུ་དྲུག་པ་བཏང་ནའང་འགྲིག། ཡ་ལ་དྭགས་ལ་ཌོ་མི་སལ་བཏང་ནའང་འགྲིག། ཡ་ལ་དྭགས་ལ་371ཀ་བོ་སལ་ནའང་འགྲིག་ཟེར་ཁན་ནི་ཉེ་ཞའི་རེ་ཟོ་ལུ་ཤན་ཅིག་ཅོས་ཏེ་ཡོད་དོ་ནོག་དག་ས། དེ་སྟིང་པོ་ནེ་དག་ས་ཚོགས་པ་དེ་ནེ་ང་ཏང་ཨེ་པེགས་བོ་ཌི་རྩོད་པ་བཙུགས་ཏེ་དེ་ནེ་ང་ཏང་སིགས་ཤེ་ཌུལ་ཀ་ལ་དྭགས་སྒོམ་དོ་དེ་རིང་ང་ཏང་འཕེལ་བཅུག་སྟེ་དེ་རིང་སིགས་ཤེ་ཌུལ་གཅིག་པོ་རང་ཨིན། དེ་རིང་ང་ཏང་ལ་དྭགས་སི་སྲུང་སྐྱོབ་པོ་ཨིན་ཟེར་ཁན་བོ་མངོན་བཅུག་སྟེ་སྟིང་པོ་ནེ་དེ་རིང་ངེ་ཞི་མེ་ནི་ཕེསྟོ་ན་དེ་རིང་ཆུད་དེ་འདུག། སིགས་ཤེ་ཌུལ་བཏང་ཅེས་ཨིན། ང་ཞི་ཁྱོང་ཅེས་ཨིན་ཟེར་ཏེ་ཆུད་དེ་འདུག། དོ་ལྡེ་མོ་ར། ད་ངེ་ཞ་གུན་ཐོ་རེ་ཀའུན་སིལ་ལི་ན་ཡོང་ང་ན་པ་ཝར་ན་ཡོང་ང་ན་བདུན་ཕྲག་གཅིག་གི་ནང་ངེ་ཞི་དེ་འཇའ་རེ་ཟོ་ལུ་ཤན་བོ་མེད་ཁན་ཅོས་ཏེ་ཀ་ཟུག་ཀོང་རེས་པར་ཊི་དག་ས་མོལ་ལ་རང་ང་ཞ་ཡོང་ན་བདུན་ཕྲག་གཅིག་གི་ནང་ཀོ་ཨ་ཏེ་རེ་ཟོ་ལུ་ཤན་མེད་ཁན་ཅོས་ཏེ་སིངྒལ་པོའིན་ཊེཌ་ཌི་མཱནཌ་ཡང་ན་ང་ཏང་གཅིག་གཅིག་རང་བོར་ཏེ་ང་ཏང་ལ་དྭགས་སི་འདོད་དོན་གཅིག་གཅིག་ང་ཡ་སིགས་ཤེ་ཌུལ་རྩ་ཁྲིམས་སི་ལེའུ་དྲུག་པ་ཨིན་ཟེར་ཁན་ངེ་ཞི་ཁྱོང་ཅེས་ཨིན་ན། དེ་ནེ་དྲི་བ་གཉིས་པ་ལེ། དེ་རིང་ལེ། སྐྱོ་ངོ་ཚོར་ར་རག་དྲང་པོ་ཟེར་ན་ངས་བདེན་པའི་ཅང་ཧྲི་དེ་རྡེ་ཞིག་ཡ་བརྟེན་ཏེ་ཟེར་ཏེ་མན། ཡ་ང་རང་ར་དེ་རིང་ཨེ་པེགས་བོ་ཌི་མེམ་བར་རེ་ཚུལ་ཞིག་ཡ་དེ་ཡོད་པ་ནི་ཕ་ལ་དེ་རིང་ལ་དྭགས་སྒོམ་སྡེ་ན་ཨི་རྩོད་པ་བཙུགས་པ་ནི་ཕ་ལ་དེ་རིང་ང་ཏང་ཨེ་གཙོ་གཞུང་ཨེ་བློན་པོ་ཙམ་ཞིག་ངེ་ཞི་བི་ཇེ་པི་ཁྱོང་ང་ན་ལེ། ངས་ལྡེ་མོ་ཅོས་ཏེ་ཁོང་ཨེ་སྤེ་ར་རེ་རེ་ན་རེ་རེ་ཡ་ལྡེ་མོ་ཅོས་ཏེ་ཁོང་ཟེར་ཁན་གུན་ན་ཉན་པིན། དེ་རིང་ངེ་ཞ་གཙོ་གཞུང་ངི་བློན་པོ་རིགས་ཡོངས་ཏེ་དེ་རིང་སིགས་ཤེ་ཌུལ་ལི་སྤེ་ར་སུའི་ཁུ་ར་ན་ཏོ་པྲོ་པོ་གེན་ཌ་ཨིན་ནོག། ཏོ་ཁྱེར་ཏེ་ན་པྲོ་པོ་གེན་ཌ་ཨིན་ནོག་ཟེར་ཁན་ནི་སྤེ་ར་རིགས་སལ་འདུག། ངས་ཟེར་ན་སུའི་སལ་འདུག་ཟེར་ན་དེ་རིང་ང་ཏང་ MoS ཕའི་ནན་སི་ཁོང་ཡང་ནུ་རག་ཐ་ཀུ་རེ་མོལ་འདུག་པིན་ལེ་བདེན་པས། ཡ་དེ་ནས་ད། སེམས་དེ་ངེ་ཞ་ཏན་ཏན་ཅོས་ཏེ་ཁོང་ང་དེ་སྤེ་ར་ཆུ་ཆུ་གོ་ཤེས་ཁག་ཅན་ཨིན་ནོག་སམ་མ་ར། ཏན་ཏན་ཅོས་ཏེ་ཉོ་ནང་ལེ། ངས་དྲི་བ་ཀོ་ཤན་ཨིན་པ་ལེ། ཏན་ཏན་ཅོས་ཏེ་ངེ་ཞ་དེ་ཆུ་ཆུ་གོ་ཤེས་ཁག་ཅན་ཨིན་ནོག་ཀ་ཟུག་ཨ་ཅོ་ལག་པ་ལེ་ཡང་དག་ས་མོལ་ལ་རག། Constitutional safeguard is equal to Sixth Schedule ནོར་ཏེ་ནོག་ལེ། Constitutional is equal to Sixth Schedule མ་ནེ་མོལ་གོ་ཤེས་མ་ནོག། ངེ་ཞ་ར་སིགས་ཤེ་ཌུལ་གཅིག་པོ་མོལ་གོ་ཤེས་ནོག། Constitutional safeguard མོལ་ལ་ན་ཀ་ངེ་ཞ་གུས་ཨིན་ནོག། ཕིཕ་ཤེ་ཌུལ་ཡང་ཡོད། སིགས་ཤེ་ཌུལ་ཡང་ཡོད། 371ཡང་ཡོད། སོང་པ་ངེ་ཞའི་ཀ་རུ་སྐྱོད་ད་ན་ངེ་ཞའི་སིངྒལ་པོའིན་ཊེཌ་ཨེ་ཇེན་ཌ་ཁུར་ཏེ་སིགས་ཤེ་ཌུལ་རང་མོལ་གོ་ཤེས་ཁག་ཅན་ཨིན་ནོག། ངའི་དྲི་བ་དག་ས་ང་ནེ་དོ་ཨིན་པིན། ངེ་ཞའི་རེ་ཟོ་ལུ་ཤན་བོ་ཅེན་ཅོས་ཏེ་བདུན་ཕྲག་གཅིག་ཨིན་ན་ངེ་ཞའི་ཁྱོང་ཅེས་ཨིན་ན་མན། ཡོང་ཅེས་ཅན་ནི་བློན་པོ་རིགས་སུ་རིགས་ཡོང་ང་ན་ངེ་ཞ་ར་ཨེ། ཀོ་ཤན་བོ་ཟུག་མང་པོ་ར་ང་ཀོ་ཤན་བོ་ཞེ་ཅིག། ཨོ་ད་ཡ་ལེ་ཏི་ཨོ་ད་སོང་པ་ས། ཀོ་ཤན་ནི་ཡ་ཀོ་It was not a question, it was a speech. Okay, आप जो बोले। ང་ཏང་ཨི་ཟུག་ཤིག་ནོག་ཡ་ལེ། དེ་རིང་ང་ཏང་सीधा बोलो, सीधा, गोल मटोल नहीं, सीधा बोलो, सीधा बोलो। बोलिए। बोलिए, बात कर रहे हैं। ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱཌ་ཟེར་ཡོད་དོ། སིགས་ཤེ་ཌུལ་ཟེར་ཡོད་དོ། མི་གཅིག་ན་གཉིས་སི་ཐག་གཅོད་བཏང་མཁན་མ་ནོག། སྐྱོད་ད་ལེ། སིགས་ཤེ་ཌུལ་སྤེ་ར་ཀ་ནེ་བིངས། ཉེ་ཞ་སི་ཊུ་ཌེནཊ་གུན་ནི་དྷར་ན་སལ་ཀྱག། དེ་སྟིང་ནེ་ཀོན་སི་ཊི་ཊུ་ཤ་ནལ་སེཕ་གཱཌ་ཟེར་མཁན་བོ་བི་ཇེ་པི་ཀྲི་ཨེཊ་ཅོས་མཁན་ཏན་ཏན་ལ་མ་ནོག། དེ་བོ་སུས་ཀ་ནེ་ཀྲི་ཨེཊ་སོང་ཀྱག། ང་ཏི་ཊིམ་སི་ཊ་ཌི་ཊུར་སི་ཊུ་ཌེནཊ་ནང་སྐྱོད་ཀྱག། ཨེན་ཇི་ཨོ་ནང་སྐྱོད་ཀྱག། པོ་ལི་ཊི་ཀལ་ལི་ཌར་ནང་སྐྱོད་ཀྱག། Different states जहाँ पे सिक्स्थ शेड्यूल है, वहाँ से स्टडी करके उस स्टडी टूर का जो रिपोर्ट कंपाइल करके लद्दाख ནང་པའི་ཚོགས་འདུ་སི་དབུ་ཁྲིད་དི་ནང་ལ་ལ་དྭགས་སི་ཆོས་ཚོགས་ཚང་མ་ལ་དྭགས་སི་ཁྲི་དེ་དབུ་སྐྱོང་ཚང་མ་जिसमें इनका साइन है, सब ने बोला आज के बाद हम कॉन्स्टिट्यूशनल सेफ। और उस दिन भी जनाब वहाँ पोलो ग्राउंड स्टेज से बोल रहा था कॉन्स्टिट्यूशनल सेफगार्ड। ठीक है, हमारा बीजेपी का क्रिएट चोस कन मनो यू। ठीक, आप है, आप जो बोल रहा है एपेक्स बॉडी के ཐོ་རེ་ང་ཏང་ཅི་མོལ་ལ་ཡོད་ན་ག་ཟུག་ཌའི་རེག་ཤན་ཅིག་ན་ཁྱེར་ར་ཡོད་ན་དེའོ་མཉམ་པོ་भारतीय जनता पार्टी कदम से कदम मिला के चलना है। अब जहां तक आम आदमी का रहा सवाल या कांग्रेस पार्टी का सवाल रहा, इनके लिए मेरे ख्याल से सिर्फ खाली इलेक्शन छुपा ही मुद्दा है, नो? और दूसरी बात, और आप लोगों ने जितने भी क्वेश्चन पूछा, बीजेपी से पूछा, यहाँ से, नहीं, नहीं, आप सुनिए तो सही। नहीं, नहीं, अपने जिम्मेवारी से भाग रहे हैं। नहीं, नहीं, जिम्मेवारी से नहीं भाग रहा हूँ। जिम्मेवारी से भाग यहाँ से ये पता चलता है, ये कहीं क्यों मन दुख कि ཉེ་ཞ་ཚང་མ་རེ་བ་བོ་བི་ཇེ་པི་ཁ་ནི་མ་ནི་ཡང་ཅི་ཅི་ཁ་ནི་མེད་མེད། अब जहाँ तक रेजोल्यूशन की बात होता है, वो सरकार आने रेजोल्यूशन वापस क्यों नहीं लिया? वापस लेना नहीं लेना वो बहुत बड़ी चीज होता है। बड़ी चीज होता है। नहीं, उसमें, नहीं, नहीं, ऐसा नहीं। बड़ी चीज कैसे? वो देखा जाएगा। हम एपेक्स बॉडी को बुलाएंगे, काउंसिल में इनको इन्वॉल्व करेंगे। एक डिबेट में ये सारा चीज नहीं होगा। मान, मान। एक डिबेट में ये सारा चीज नहीं होगा। ཀ་ལག་པ་ཉེ་རང་ཀ་ལག་པ་ཉེ་རང་བི་ཇེ་པི་སྟེཊ་པྲེ་སི་ཌེནཊ་ནི་ཨོ་ཐོ་རའིཛ་ཅོས་སེ་ཀ་ཁ་ནོག། ད་ཉེ་རང་པར་ཊི་ཨ་ཟུག་པོ་མོལ་གོ་དེ་རིང་ཨ་ཟུག་སྤེ་ར་ཆེན་མོ་མ་ན་ཡི་སྤེ་ར་ཆེན་མོ་ཡིན་མོ་ངེ་ཇེ་ཀོན་སལ་नहीं, नहीं, रेजोल्यूशन चेंज चो। नो, नो, ངེ་ཇེ་ཁོང་ལ་རེ་ཛོ་ལུ་ཤན་བོ་ལོགས་ཏེ་ནན་ཏེ एक सिंपल रेजोल्यूशन आधे घंटे का काम है, ཏེ་ཁོང་ལ་ཆེན་མོ་ཚོར། མ་ཚོར་ར་ལེ། ད་དེ་རིང་ཏེ་ཚོར་པ་སང་དེ་རིང་ཁོང་ང་དེ་རིང་ཁོང་ང་ कुछ भी बोल देगा, रेजोल्यूशन पास कर देगा, དེ་རིང་ཁོང་ང་ལ་དྭགས་སི་ནང་ལི་ཌར་མེད་པ། सरकार ही नहीं आना है। हमें तो बड़ा सोच समझ के करना पड़ेगा। हमें एपेक्स बॉडी को बुलाना पड़ेगा। लद्दाख से ཆོས་ཚོགས་ཚང་མ་बहुत घोष, लद्दाख से उसको बहुत इनका कौन है, कौन है ले, एक मिनट, एक मिनट। कौन है, साना, साना, बॉडी जो बोलेगा वही करेंगे। साना ཅི་སང་ད་དག་ས་ད་དག་ས་ཁོང་ནེ་ཝེ་ད་དག་ས་ཁོང་ནེ་ཟེར་ནོག། ནོ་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 ས་ནེ། Apex body. ཀ་ལེ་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 ད་དག་ས་ད་དག་ས་एक मिनट ད་དག་ས་ད་དག་ས་ཁོང་ནེ་ཟེར་ནོག། पार्टी का आइडियोलॉजी, एक मंशा, एक मिनट, एक मिनट सर, एक मिनट। ठीक बा, आपने बहुत बोला ना। कांग्रेस पार्टी का आपने बहुत बोला ना, ठीक बा। हम बीजेपी वाले, हम बीजेपी वाले, आपने बहुत बोला। We believe in united Ladakh. ठीक बा, ठीक बा। We believe in united Ladakh. Congress पार्टी का ठीक बा, आपने बहुत बोला यार, कितना बोला भाई? लेकिन एमपी इलेक्शन या, या, या। मैंने डिसिप्लिन में करना चाहती हूँ। यहाँ से आजम शरीफ संपल उठता यार, आप सुनिए ना, सुनिए। गुलाम रजा उठता है, कांग्रेस पार्टी सुनिए ना, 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 यार, बोलने का, एक मिनट, एक मिनट, एक मिनट। इनका पार्टी का कोई एक मिनट, एक मिनट। भारतीय जनता पार्टी में एक डिसिप्लिनरी पार्टी है। एक मिनट, मुझे यार, ये बोलता रहेगा भाई, ये बोलता रहेगा, ये बोलता रहेगा भाई, ये बोलता रहेगा। ठीक बोला। आप भी बहुत बोलो ना, आप भी बहुत बोलो ना, आप भी आपने बहुत बोला, देखिए, एक minute, no, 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 एक मिनट। ཁོང་ནི་ཀ་ནེ་ཅི་ཅི་རེ་བ་བོར་ད་ཨ་བི་ཨིན་ནེ་ཀ་ཁོ་རང་ཡ་ཁུད་སེལཕ་ཀོན་ཊྲ་ཌིག་ཊོ་རི་སི་ཊེཊ་མེནཊ་དེ་ར་ཡེ། ཁོང་ཀ་ནེ་ལ་དྭགས་སི་མི་མང་ལང་ཀ་ས་ན་ཟ་ཅི་རེ་བ་བོར་ཨིན། རི་ཟོ་ལུ་ཤན་ཅིག་ཧབ་ཏ་ཅིག་ཨིན་ན་ད་ད་ད་མེད་ཟེར་ར་ཀྱོ་ཀྱོ་ཀྱོ་ལ་ཕི་ལོག་ག་ཀྲིག་གོ་ས་ནོག། ཀྱོ་ལ་མ་སྤེ་ར་ཆེན་མོ་ནོག། ང་ཀྲིག་གོ་ས་ནོག། སུ་ཨ་ཀྲིག་ཆེ་ནོག། རྒྱ་གར་པ་ཀྲིག་ཆེ་ནོག། ལྡི་ལི་ཨ་ཀྲིག་ཆེ་ནོག། ཨ་ཤོག་ཀོ་ལ་ཀྲིག་ཆེ་ནོག། ཁོང་ཚང་མ་ཀྲིག་སྟེ་མ་ནེ་ཁོང་ཐག་ཆ་བཏང་ངེ་ན་མ་ནོག། इनके पास पावर ही नहीं देने के लिए। अब दो चीज, दो बातें बोल नहीं सकता। ཡ་རྣམ་རྒྱལ་ལེ། ཨབ་ཐིག་ཧོ། ཧོ་གྱ་ཧོ་གྱ་ཧོ་གྱ། अब उसको भी ང་ཏང་ཡ་ལེ། ནོ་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 ཁོང་ནི་ནོ་ནེ་ཟེར་ནོ་ནེ་མོ་ཊི་ཅར་ལ་མོལ་ཅེས་ལ་ངེ་ཨེག་མིནཊ་ཨེག་མིནཊ་ཨེག་མིནཊ། ནོ་ནེ་མོལ་ཅེས་ལ་ང་ཏང་རི་ཟོ་ལུ་ཤན་ཅིག་ཝ་པས་ནེ་ནེ་རི་ཟོ་ལུ་ཤན་ཅིག་ཁོང་ཕིང་མལ་དན། ལེ་ཀིན་ང་ཏང་ཨ་རུ་ནཱ་ཅལ་ལ་གཟིགས་ལེ། ཨ་རུ་ནཱ་ཅལ་པར་དེཤ་སི་ཊེཊ་གོ་མེནཊ་ཅིག་ནོག་ཀ་ན་བི་ཇེ་པི་གོ་མེནཊ་ཡོད་ཀྱག། ཁོང་ནེ་ཨེ་སེམ་བི་ལི་ནང་ཁོང་ནེ་རི་ཟོ་ལུ་ཤན་ཕིག་ཅིག་པཱས་ཅོས། ཏེ་ན་ཁོང་སེ་སིགས་ཤེ་ཌུལ་གོས་ས་ཟེར། ཏེ་ང་ཏང་ཨི་ཀ་ཀོན་སལ་ལི་ང་ཏི་ཨི་ཀ་བི་ཇེ་པི་ལི་ཌར་གུན་ལ་ཅི་སོང་སྟེ་ནོག། ཁོང་ལ་ཅི་ཀ་ཏི་ཀོན་སལ་ཅིག་ཏེ་རེ་ཛོ་ལུ་ཤན་ཅིག་མ་ཡིན། ཡ་ན། ཅིག་ཅིག་ཅིག་ཅིག། ཨ་ཞང་ལག་པ་ལ་དྲི་བ་ཅིག། ཨ་ཞང་ལག་པ་ལ་དྲི་བ་ཅིག། ཡོ་ལ་ཨ་ཞང་ལི་མིང་ཅི་ཡིན་ཞུ་ཅིག་ན་པོ་ཉ་ཨ་བ་ལི་མིང་ཡོ་མན་ཡིན་མན་མ་མོལ་ལ་ཁ་ཏ་མོལ་ལ་ཛད། ཨ་ཞང་ལག་པ་ན་ཨ་ཞང་ན་སྐོར་ཏེ་མོལ་དུག་པ་ཀ་དྲི་བ་དང་ཏེ་བ་ལ་ལན་མོལ་ལ་མི་རུག་ཡ་ལེ། མ་ནེ་ཨ་བོ་ཤི་ན་འཁོར་དང་དུག། ཁ་ཏ་མོལ་ལ་ཛད་ཞུ་ཡ་ལེ། སྐྱོ་ཚ་དྲང་པོ་ནོག། ངས་ཏེ་བོ་ཞུ་ཡིན། དེ་རིང་ཨ་ཞང་ལ་ཏེ་བོ་མོལ་དུག་པིན། ད་ཅི་ང་ཞེ་མ་ནེ་ཀེམ་པེན་ནང་ཅོ་གོ་ཤེས་མེད་པིན། ང་ཞ་མ་དྲག་ཅེས་ཡོད་པིན་ཟེར་དུག། དེ་རིང་ངེ་ཞེ་ཏེ་བོ་ཞུ། དེ་རིང་ངེ་ཞེ་དྲག་ཅེས་ཡོད། ཨ་ཞང་ལ་ཉོན་ནང་། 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 ཉོན་ནང་། ང་ལ་དྲི་བ་ཚར་ཅོང་། ཨ་ཞང་ལེ། ཨ་ཞང་ལེ་ང་ལ་དྲི་བ་ཚར་ཅོང་། དྲི་བ་ཚར་ཅོང་། སྐྱོ་ཚ་ཨ་ཞང་ལ་ཏེ་བོ་མོལ་ལ་རག། དེ་རིང་ངེ་ཞེ་ལས་ཅོས་ཏེ་ཡོད་པིན་ན། དེ་རིང་ང་ཏང་ཚང་མ་པ་ཏ་ནོག། ཀྲོང་ཀྲོང་ངེ་ཁོང་ངེ་ཞ་བ་ཊར་ཁུར་ཏེ་བོཊ་ཉོ་བ་འགྲུལ་དུག། པེ་ནེ་བཏང་འགྲུལ་དུག། དེ་ཅི་ལེ། ལས་པོ་ཅོ་ཨ་པིན་ན། ལས་པོ་ཅོ། भारतीय जनता पार्टी, भारतीय जनता पार्टी वो नहीं करता है। नहीं, नहीं, नहीं। आप ये कैंपेन का बात कर रहे हैं तो you are affiliated with a political party। आप जो है ना, आप ये जो पॉलिटिकल लैंग्वेज में मत बोलिए। आप एक न्यूट्रल मैनर में क्वेश्चन कीजिए। For the future of Ladakh question कीजिए। इस इलेक्शन में ये कर रहा है, वो कर रहा है, वो मत पूछिए। नहीं, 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 political discussion, political बात करो। ये तो क्वेश्चन ही नहीं था। इन्होंने ཡ་ལེ་ག་ལེ་ངའི་དྲི་བ་ཁྱེད་ན་ཡ་ལེ་བི་ཇེ་པི་ཡང་ཡོད་ཉམ་པོ་ཁྱེད་ན་ཨིན་ན་པར་ཊི་ཚང་ཀ་ཡ་ཀོ་ཤན་ཡོད་མ་ཨིམ་པོར་ཊེནཊ་ཡ་ལེ། ངའི་གོ་མི་དྲི་བ་དུ་ཨིན་ཀི་ཨེམ་པི་ས་བའི་ཏེ་ཟ་ནེ་མོལ་ཀི་ཟངས་དཀར་པེ་གུན་ནི་ཅང་ཀོ་ཨ་ཟུག་མི་རུག་ཧ་ལ། དེ་རིང་100%ཅི་སིགས་ཤེ་ཌུལ་ཌི་མཱནཌ་ཨིན་ནོག་ག་ཟེར་ཏེ་ཧ་ལེ། ངས་ཟེར་ར་ཏེ་ནེ་ཀར་གིལ་ལ་མ་འོངས་ཕ་ལ་ན་མ་འོངས་ངའི་སི་ཊུ་ཌེནཊ་ཕྱོགས་ནེ་100%ཅོས་པིན་ཡ་ལེ། ཟངས་དཀར་སི་ཊུ་ཌེནཊ་ཕྱོགས་ནེ། མ་གར་ངས་ཟེར་ར་ཀི་ཏེ་ནང་ང་ཏེ་ནེ་ཟངས་དཀར་ནེ་རི་ལི་ཇི་ཡས་ཚང་མ་རི་ཀུ་ཨེསཊ་ཞུས་པིན། ཁོང་ཚང་མ་ཏེ་ནེ་ཌིས་ཊིག་ཐོབ་ཅེས་དུག། ཌིས་ཊིག་ག་ནོད་ཅེས་དུག་ཟེར་ཏེ་ངས་ཀ་སཔོར་ཊ་མ་ཅོས་སིགས་ཤེ་ཌུལ་ཀ་ཡ་ལེ། ད་དེ་རིང་ཁོང་གུན་ན་འགྱོད་དུག། དེ་རིང་ཁོང་གུན་ན་ང་ཕོན་ཅོས་ཏེ་ཟེར་དུག། ཧ་ང་ཞ་ཟེར་ཤེས་ཡོད་པིན་ཟེར་ཏེ་སོང་ཅིག་དྲི་བ་ངས་མན་མན་མན། དེ་རིང་ཨེམ་པི་དོ་ཟེར་དུག་པ་ཅོ་ལེ། ཉོན་ན་ཉོན་ན་ཨ་ཅོ། ཉོན་ན་ཨ་ཅོ། ཉོན་ན་ཨ་ཅོ་ལེ། ངས་དྲི་བ་ཨེག་ཨེག་མིནཊ། ཨེམ་པི་ས་བི་ང་ཏང་སི་ཊུ་ཌེནཊ་ཡུ་ནི་ཡན་ནི་པྲེ་སི་ཌེནཊ་ལ་བེར་བཅུག་སུ་སྐོ་ཀུས་ཀེ་ཁི་ལാཕ་ཀེས་ཀི་ཡ། ཨི་ཟུག་ང་ཏང་ལ། ཡ་ལེ་ཏེ་ནེ་ངས་ཟེར་ར་ཡ་ལེ་ཏེ་ཟེར་ནེ་ཨེམ་པི་ལོ་གི་100%ཅི་ང་ཏང་ལ་དྭགས་སི་སིགས་ཤེ་ཌུལ་ཌི་མཱནཌ་ཨིན་ནོག་ག་ཟེར་ཏེ། ད་དེ་རིང་ཡང་གོལ་གོ་མལ་གི་ཅི་ཟེར་དུག། ད་སིགས་ཤེ་ཌུལ་ཨིན་ཟེར་ཏེ་སོང་། ཡོ་ཁྱེད་ན་ཅི་དུག་ཟེར་ན་ཨི་ལེག་ཤན་དོ་རན་ལ་ཡོང་ང་ཅི་ཉམ་པོ་སེམས་པི་ཏི་གེན་ཅོ་ཅེས་ཟེར་ལེ། ཅིག་མན་མན་ཨ་ཅོ། ཀོ་ཤན་གཉིས་པ་ཡ་ལེ། མན་མན་མན། ཨ་ཅོ་ད་ཉོན་ན་དྲི་བ་གཉིས་པ། དྲི་བ་གཉིས་པ་དུ་ཨིན་ཀི་བོ་ཌི་ལེང་གུ་ཨེཇ། ཧ་ལ་ལེ། ཉེ་ཞ་ཚང་མས་ཀོང་གྲེས་ཡོངས་ཏེ་དུག། ཨམ་ཨདམི་ཨིན་ན་དག་ས་ཉེ་ཞ་ཚང་མས་མོལ་ལ་རག། བོ་ཌི་ལེང་གུ་ཨེཇ་པོ་སིགས་ཤེ་ཌུལ་ཨེཊ་ཤེ་ཌུལ་ནང་ཀོན་སི་ཊི་ཊུ་ཤན་ནང་ཡོང་གོས་ཟེར་ད་ལེ། ངས་ཟེར་ར་ང་ཀ་ལཱས་བརྒྱད་པ་དགུ་པ་ནེ་ཡོང་ཟེར་ནེ་ཡོང་ཡོང་ནེ་ཡོད་པིན། ཧ་ལ་ལེ་ཉོན་ཉོན་ཉོན། མན་མན་མན། ཡོ་མ་ཡ་རེ། ང་ཏང་བོ་ཌི་ལེང་གུ་ཨེཇ་པོ་ང་ཏི་དེ་རིང་ལྟོས་ཟེར་ངས། ང་ཨེས་ཨ་རི་སི་པོན་སི་བལ་ལ་དྭགས་ཀི། མན་མན་མན། ཉོན་ན་ང་ཅོ་ལེ་དྲི་བ་ཉོན་ན། དྲི་བ་ཉོན་ན་ང་ཅོ། ངའི་ཀོ་ཤན་པོ་པུ་ར་ཀམ་པི་ལིཊ་ཉོན་ན། བོ་ཌི་ལེང་གུ་ཨེཇ་པོ་ཡ་ལེ། ངས་ཏེ་ན་ཟེར་རེ། བོ་ཌི་ལེང་གུ་ཨེཇ་པོ་ང་ཏང་ནམ་ཚུགས་པ་མི་ཆ་ཏེ་ནེ་ཡོང་ཆ་ཅན་ཊའིམ་ལ་གལ་ཏེ་སིགས་ཤེ་ཌུལ་ཙོགས་ལ་ང་ཏང་ལེང་གུ་ཨེཇ་པོ་སྟོར་རོ། ཡང་དེ་རིང་ནེ་ཏ་ཚང་མས་ཉེ་ཞ་ཚང་མས་ཀེམ་པེན་ཅོ་ས་ནེ་ཧིན་དི་ན་པུ་ར་སི་པིཆ་གུན་བཏང་དུག། ང་མ་སྐྱོ་མོ་ཚོར་ར་ར། གལ་ཏེ་ཉེ་ཞ་འོ་ནེ་ན་རང་ཆོས་ལ་དད་ཡོད་ན་ལ་དྭགས་སི་སྤེ་ར་ན་དད་ཡོད་ན་ལ་དྭགས་སི་མོལ་ལ་ཛད། རྒྱ་གར་པ་ཅིག་ཁྲིད་དེ་ནོག། ཁོང་ཏེ་ས་རྒྱ་གར་པ་ཅིག་ཁྲིད་དེ་ནོག། རྒྱ་གར་པ་ཅིག་ཁྲིད་དེ་ནོག། རྒྱ་གར་པ་ཅིག་ཁྲིད་དེ་ནོག། ཁོང་ཏེ་ས། उन्होंने जवाब तो ना दिया। ऐसा आप लोग जब क्वेश्चन करते हो ना, to the point question कीजिए ना, उसको एक बैकग्राउंड दे देता तो हम समझ नहीं पाते। उन्होंने क्वेश्चन बोला ना, हम body language, body language, body language, body language. No, no, ठहर, ठहर, ठहर। ठीक है। Body language. आने कौन क्वेश्चन ठीक चल रहा है? बॉडी लैंग्वेज पे। ठीक ना। बॉडी लैंग्वेज का हला। बॉडी लैंग्वेज देखिए, देखिए। बॉडी लैंग्वेज ཡོང་དགོས་ཤེས་པོ་ཏེ་བོ་ལ་དྭགས་པ་ནི་ཏེ་བོ་བསམ་ནོག་ཀི་ང་ཏི་ཤེས་རིག། ང་ཏི་ཆོས་ང་ཏི་རིག་གཞུང་ཏེ་བོ་ལ་ཡར་རྒྱས་བཏང་ཅེས་སི་ཕིའ་བོ་ཌི་ལེང་གུ་ཨེཇ་པོ་ཨེཊ་ཤེ་ཌུལ་ལི་ནང་ཆུད་དགོས་ཟེར་ཏེ་ཞུ་བ་ཡིན་ནོག། དེ་རིང་སི་ཊེབ་ཅིག་ཅིག་སོང་སྟེ་ནོག། བྷ་ར་ཏི་ཡ་ཇན་ཏཱ་པར་ཊི་ནེ་CIBS སི་ཀུལ་ང་ཏང་ཏེ་བོ་དེ་རིང་ཡུ་ནི་ཝར་སི་ཊི་གྱུར་བཅུག་སྟེ་ཡོད་ན། ཨིན་ན་ཤེས་नहीं आया ना, वो मैं बोल रहा हूँ ना। अगर ये deemed university to be deemed university ཅོས་ཏེ་ཡོད་ན་ཏེ་བོ་ལ་དྭགས་སི་ཤེས་རིག་ནང་ལ་དྭགས་སི་སྲུང་སྐྱོབ་བི་ཕིའ་ཅོས་ཏེ་ནོག་པ། ང་ཏང་ཕྲུ་གུ་ཚང་མ་ཏེ་ཀ་ནེ་ལྡན་ཏེ་ད་ལུས་ང་ཏང recognition of in eighth schedule ཏེ་བོ་ནང་ལ་དེ་རིང་ཚུགས་པ་ཨི་ཌི་མཱནཌ་པོ་སྐུ་གཤེགས་བ་ཀུ་ལ་རིན་པོ་ཆེ་གི་ཏེ་སྔན་མ་ལོ་70འི་ཌི་མཱནཌ་ཨིན་ནོག། ལོ་70་ཀོང་རེས་སི་སར་ཀར་ལུས་ཀྱག་ཡུ་ཊི་ནང་ཙོགས་ལ། ཀོང་རེས་བཏང་མ་ཉན་ཀྱག། བི་ཇེ་པི་ད་རུང་བཏང་ཅེས་ཡིན་ནོག། བི་ཇེ་པི་བཏང་ཅེས་ཡིན་ནོག། ལོ་ཙམ་འགོར་ཅེས་ནོག་ལེ། ཨ་ཆ་དག་ས་ཨི་ཀ་ན་ཡ་ལེ་ང་ཨམ་ཨ་དམི་བཏང་ཅེས་སོང་ཨེམ་པི་ཅིག་ཅིག་ཁྲིད་དེ་ཨེམ་པི་ཅིག་ཅིག་ཁྲིད་དེ་ཅེས་ Apex body ने गवर्नमेंट हिलाया ले। ཡ་ནོ་ནོ། ཨ་ནི་ཅིག་ཅིག་ཁོང་ཀོས་ཅན་ཅོ་ལ་པ་དུར་དར་ཤན་ནི། ཀོས་ཅན་པོ་སུ་ཡིན་ཏོ། ག་ལེ་ར་ལེ་བི་ཇེ་པི། བི་ཇེ་པི། उम्मीद ही हमसे है तो क्वेश्चन भी हम ही। हाँ, वही, वही। ཡུ་ཡ་ང་ན་ནིང་ 5th LHDC election ན་ནང་ཐོང་ཡ་ལེ་ཡིན་ན་མེ་ནི་ཕེས་ཊོ་ཡ་ལ་ལེ། ང་དིས་ཀི་ཚ་ལ་དུ་ང་ཅེ་པྲོབ་ལེམ་ཅིག་ཅིག་ཡོད་བམ་གར་པོ་ཡ་ལེ། ག་དེ་ངེ་ཅེ་སིཊ་ཡོད་པིན་ 22 ཀྲག་ཏེ། འུ་ལ་ཀ་རྡོ་རྗེ་དབང་ཕྱུག་ལོ་བ་ལེ། ད་ཡིན་ནོ་པིན་སུ་རེ་ཡིན་ནོ་ད། ལོ་བ་ལེ་ནེ་ཀ་རྡོ་རྗེ་དབང་ཕྱུག་ལང་ད་ནི། हम हटाएंगे लो उधर से। ངེ་ཅེ་ 22 སིཊ་ཡོད་པིན་ཡོ་ཨེམ་པི་ཚང་མའི་སིག་ནེ་ཅར་གོ་ཤེས་མེད་པིན་ཨ་རོ་སོང་སྟེ་བམ་གར་ཐེན་ངེ་ཅེ་ཞིག་དག་ས་ཡང་དང་སེ་འདུག་རི་ལོ་ཀེ་ཤན་ཟེར་ཏེ། གལ་ཏེ་ངེ་ཅེ་ཐེན་ན་བམ་གར་པོ་ཨི་ཀ་ནེ་ཀ་ཇ་ཁེར་ཅིན་སམ་བེག་ས་ཏེ་འགྲོ་བ་འོ་དེ་ཇ་གའི་མིང་པོ་ང་ཅེ་དག་ས་ཨི་ཀ་ཟེར་རང་ཡ་ལེ། ང་ཅེ་གོ་པ་ཚང་མ་དང་ཚུ་པེག་ཤུ་གུ་ཁུར་ཏེ་འགྲུལ་ཀྱག་ཐེན་གོ་སིན་ཐེན་གོ་སིན་ཟེར་ད་ང་ཅེ་ཐོ་རེ་ཨི་ལེག་ཤན་ཚང་ངེ་ཅེ་དྲག་ཀྱག་སུ་ལེབ་ན་ལེབ་ཀྱག་གལ་ཏེ་ཨ་ཀ་བམ་གར་མ་ཐེན་ན། ཧང་ག་རའི་ཟེར་ཁན་ཅིག་རེས་ཊོ་རེནཊ་ཅིག་ཐོང་མ་ཐོང་ལེ། ཏེ་ནེ་དང་སེ་སྒེར་ཚུགས་པའི་ང་ཡ་དར་ན་དང་དུ་བས་ཁྱིམ་ཚང་ཅིག་ཅིག་ཕང་ཅུག་ཅེ་མ་དང་ཚུགས་པའི་གོ་བ་ཅུབ་ཏེ་ངན་ཤུན་སོང་སྟེ་ཤུ་གུ་རེ་རུལ་ཏེ་ནོག། ད་ང་ཅ་ཡུལ་དུ་ནོག་ང་ཅ་ཧྲུལ་ཏེ་ནོག་ཀ་ལོ་ནི་ཀ་ཟུག་ཧྲུལ་ན་འདི་སྐྱིད་ཚར། ཁྱིམ་ཨ་ཀ་ཐེན་ཅན་ཀ་ཁེ་ནེ་ཀེ་ལོ་ཀེ་ཤན་པོ་ངེ་ར་དག་ས་མོ་ལ་ལེ་ཀ་རེ་ཀ་ལོ་ཀེ་ཤན་པོ་ནོ་ལོ་ཀེ་ཤན་པོ་ནོ་ལོ་ཀེ་ཤན་པོ་ लो केशन यो मनो नो नो या। आप देखिए देखिए देखिए, आप सुनिए तो, आप आंसर तो सुनिए, आप आंसर तो सुनिए। आपने बोला पिछला इलेक्शन में भारतीय जनता पार्टी के मैनिफेस्टो में ང་ཏང་ཡི་བམ་གར་ནི་ཐེན་ཏེ་ལ་དོ་ཁེ་རེན་ཟེར་ཀྱག། जिसमें हमारा कैंडिडेट दोरजी वांगचुक था। हमारा कैंडिडेट हार गया। भारतीय जनता पार्टी कैंडिडेट को हराई सोंग, हराई सोंग, हराई सोंग, हराई। उसके बाद नहीं, नहीं, हाँ। हटा सकता था ना। हाँ। ཐེན་ངན་ཆོས་ཀྱི་ཕ་ལེ་ཁྱི་ཅེ་ 22 སིཊ་ནོག་པ། ཏེ་ན་ཕི་ཞུ་པ་ཏེ་ན་ཕི་ཞུ་པ། सेंटर से लेके ཏེ་ན་ཕི་ཞུ་པ། ད་ཀ་སྤྱི་འཐུས་ཤིག་ཀ་ཨེ་རི་ཡ་ནེ་ནི་དམ་སེ་ཡོང་ཡོད་ཡ། ཀ་ཨེ་རི་ཡ་ནང་ལ་སྤེ་སི་ཕིག་པྲོབ་ལེམ་ཡོད་ཁན་པོ་ཏེ་ཨེ་རི་ཡ་གི་ཀོན་སི་ཊི་ཅུ་ཨེན་སི་གི་ཀའུན་སི་ལར་ཡེ་ཀར་ཏ་ཡ་ལེ། ང་ཞི་ཐེན་ཅེས་ཨིན་ཡ། ཇ་ག་ཀ་རུ་ཐེན་ཅེས་ཨིན་ཟེར་ཁན་པོ་वो यहाँ पे नहीं होगा। वो उसमें प्रॉपर सर्वे होगा। प्रॉपर, नहीं, नहीं, उसमें प्रॉपर सर्वे होगा। कौन सा जगह अप्रोप्रिएट रहेगा, distance wise, area wise, ཏེ་ཚང་མ་ལྟས་ཏེ་མ་ནི་ཡ། ནོ་ནོ། ཏེ་ནོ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 ། ཏེ་ནོ་ནོ་ནོ། ནོ་ནོ་ནོ་ནོ། ནོ་ནོ་ནོ་ནོ། ཏེ་མ་ཟེར་ཡ་ནོ་ཡ། इनके मैनिफेस्टो में भी है, इनको नहीं, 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 नहीं। ये मैनिफेस्टो, ये बम घाट को नहीं है तो पिन बका ले। मैंने लो ना। हमारा कैंडिडेट हार गया था उस वक्त। कैंडिडेट तो हार गया ना। बम घाट तो नहीं हारा ना। आप यही क्वेश्चन हटाएंगे जरूर, हटाएंगे जरूर, हटाएंगे जरूर, हटाएंगे जरूर। कब हटाएं? हटाएंगे जरूर। कब हटाएं? हटाएंगे जरूर यार। लेकिन ये देखो, म्युनिसिपल कमेटी ना, काउंसिल ना देना, मानी, बंगो लंगे शी दुख देना यार। तब डिसाइड होगा ना। काले। नहीं, नहीं, नहीं। जगह लोकेशन से तो बहुत हो जाता है। མན་མན་ཡུ་ནོ་ནེ་མེ་ཡ། ནོ་ནེ་ཞུ་ཅེས་པོ་ཉེ་ཞ་ཡུ་ནོག། ཉེ་ཞ་ལོ་ལྔའི་སྔ་ལ་མེ་ནི་ཕེསྟོ་ན་བྲིས་ཏེ་ཀྱང་ངའི་བམ་གར་ཐེན་ཨིན་ཟེར་ཏེ། ཁོང་ད་དུས་ཐེན་ཅེས་ལ་ལོ་ལྔ་ཡང་ད་རུང་ཐེན་མ་ཡན། ད་ནམ་ཅེས་ཨིས་ཀ་མ་ལབ་ཨིས་ཀ་མ་ལབ་ཁོང་ཡི་མེ་ནི་ཕེསྟོ་ཚང་མ་བཀག་པ་ཟེར། ཨིས་ཀ་ཅང་མ་ཅོ། लाइन आप चिंता मत करो। དག་ས་ཡ་ལེ། ནོ་ནེ་ཀོས་ཅན་ཅིག་ཁན་པོ་ཡ་ལེ། ཨེག་མིནཊ་ཨེག་མིནཊ་ཀ་ལེ། དག་ས་ཀོས་ཅན་ཅིག་ཁན་པོ་ཁོང་ཨ་པེ་སཔོར་ཊར་ཨིན་ལོ་ཡ་ལེ། ཨེག་ཅུ་ལི་ང་ཞེ་སིརཕ་སི་ཊུ་ཌེནཊས་གུན་ནེ་ཨེ་པོ་ལི་ཊི་ཀལ་ནིན་ཅན་པིན། नहीं, वो पॉलिटिकली ཨེག་མིནཊ་ཨེག་མིནཊ། ཏེ་ཕི་ཡ་ཡུ་ཙམ་བེ་ལེནས་ཅོ་ཅེས་སི་ཕི་ཡ་ཁོང་བི་ཇེ་པི་སཔོར་ཊར་ལ་ཀོས་ཅན་ཅིག་ཡོད་ལོ་ཡ་ལེ། ཨེག་མིནཊ། ཏེ་ཨིན་ནོ་པུ་ཆ་ན། ཡ་ཚང་མ་ལ་ཇུ་ལེ་ཡ་ལེ། ཡ་ཙ་པིག་ཅིག་གེ་ལེ་ཙ་པིག་ཅིག་གེ། ཡ་ཙ་པིག་ཅིག་གེ་ལེ། ད་ངས་དག་ས་ང་ཏང་ལ་དྭགས་སི་ང་ཏང་པར་ཊི་ཚང་ཀའི་སཔོར་ཊ་ཅོས་སེ་ནོག་ལེ། ངའི་དྲི་བ་ཀོང་རེས་པར་ཊི་ཡིན་ཡ་ལེ། མདང་ང་ཏང་ཚང་མ་ཐུགས་རྒྱུས་སེ་ནོག་ལེ། ཀོང་རེས་པར་ཊི་ཕུ་ལི་སཔོར་ཊ་ཅོས་ཏེ་ནོག་ང་ཏི་སིགས་ཤེ་ཌུལ་ཧ་ལ་ལེ། ཏེ་ན་ཙོགས་ལ་དང་སང་ཉེ་ཞའི་ཝར་ཀིང་པྲེ་སི་ཌེནཊ་ན་ཟིར་མུན་ཤི་པྲེས་ཀོན་ཕ་རེནས་ཅོས་ཡ་ལེ། ག་རང་ཐུགས་རྒྱུས་ཡོད་དམ་མེད་ཏེ་ང་རྒྱུས་མེད་ཡ་ལེ། སུ་རོགས་ན་ཟིར་མུན་ཤི། ན་ཟིར་མུན་ཤི། ཀོང་རེས་སི་ཌིས་ཊྲིཀ་ཝར་ཀིང་པྲེ་སི་ཌེནཊ་ཚོ་ལེ། ལེ་ཌིས་ཊྲིཀ། ཀར་གིལ་ལེ་ཀར་གིལ་ལེ། ཀར་གིལ་ལེ། ད་ང་ཏི་ཁོང་ཟེར་ཏེ་ནོག་པུ་ར་ཀོང་རེས་ཉམ་པོ་ཡིན་ཟེར་ཏེ་ནོག་ལ་ལེ། ད་ཁོང་ནེ་པུ་ར་ཀོན་ཌེམ་ཅོས་ཡ་ལེ། ཁོང་ནེ་ཀོན་ཌེམ་ཅོས་ཁོང་J&K་རི་ཨོར་ག་ནའི་ཟེ་ཤན་མ་ཏླབ་ལོགས་སེ་ཆ་ཅེས་སི་ན་ཁོང་ནེ་པུ་ར་ཨེ་གྲི་ཡིན་ལོ་ཡ་ལེ། 370་ཏེ་ཚང་མ་པུ་ར་ཉམ་པོ་ཡིན་ལོ་ཁོང་། ཁོང་ལེ་ཀོང་རེས་པར་ཊི་ར་པོ་མན་ལོ། ཡང་གཉིས་པ་དང་དིལ་ལི་ཡ་ཀ་པིལ་སི་བལ། One of the, you know, my finest, senior most Congress leader ཡིན་ནོག་ལེ། ཡང་ཁོང་ནེ་ཡང་དང་ཏེ་ང་ཏང་ན་ནིང་ཁོང་ནེ་གུབ་ཀར་ཌི་ཀི་ལེ་རེ་ཤན་ཅིག་ཅོས་ཀྱག་པ་ལེ། ཏེ་ན་ཏེ་བོ་ཟེར་ཀྱག་ལེ་ན་ནིང་ཏེ་ན་ལེ་ཀི་ང་ཞེ་ལ་དྭགས་ནང་ཇམ་མུ་ཀ་ཤི་མིར་ནང་ཉམ་པོ་ལོགས་ཏེ་ཁྱེར་ཅེན་ཟེར་ཏེ་ནོག། 370་ཡང་འཐེན་བཅུག་ཅེས་མན་པུ་ར་ལ་དྭགས་པོ་ཉམ་པོ་ཇམ་མུ་ཀ་ཤི་མིར་དང་ཉམ་པོ་བོར་ཅེན་ཟེར་ཏེ་ནོག། དང་ཀ་པིལ་སི་བལ་ལེ་སི་ཊེཊ་མེནཊ་དང་སྟོག་ཧམ་པུ་ར་ཡེ་གུབ་ཀར་ཌི་ཀི་ལེ་རེ་ཤན་དང་ཉམ་པོ་སཔོར་ཊ་ཡིན་ཟེར་ཏེ་ནོག། ད་ངས་དེ་རིང་ཏེ་དྲི་བ་ཡིན་ལེ། ཀོང་རེས་པར་ཊི་ཀ་པིལ་སི་བལ་ལ་ཀོན་ཌེམ་ཅོ་ཅེས་ན་མན་ལེ་ཉེ་ཞེ་ལེ། ཉེ་ཞེ་ཙེ་ཅིག་ཡང་ཅིག་ཅིག་ལེ། ཉེ་ཞེ་དང་ཡོད་ད། ཅིག་ཅིག་ཀོས་ཅན་ན་ཀོན་ཕིའུ་ཛ་ཧོ། ཚང་མའི་སང་ང་ལ་ལྟོས་ནོག་ལེ། ང་ཏང་ལ་དྭགས་སི་ན་ཅི་དོན་ཚ་ཡོད་ན། ཅང་ང་ཏང་ཤེ་ཌུལ་ཊྲའིབ་པའི་ཕི་ང་ཏང་ཀུ་ཅོ་སལ་ཀྱག། ཀར་གིལ་པ་ནེ་སཔོར་ཊ་མ་ཅོས། ཀོང་རེས་པའི་ཀུ་ཅོ་དང་ཤེ་ཌུལ་ཊྲའིབ་ལགས་པ་ཚང་མ་ཁྱོངས་སེ་ཏངས། ང་ཏང་ཀར་གིལ་པང་ཐོབ་ཉོན། ཉོན་ཀར་གིལ་ཁོང་རང་ལ་ཆུ་ང་ཏང་ཀར་གིལ་ང་དྲི་ར་ཀར་གིལ་ཁོང་རང་ཀོན་ཊེགས་ཅུ་ཨལ་རི་ཇི་ནལ་ཀོན་ཊེགས་ཅུ་ཨལ་ས་རི་ཀེ་ནེ་ན་ཀོང་རེས་བི་ཇེ་པི་ཀ་ན་སོང་ན་ཀོང་རེས་ཀར་གིལ་ཀོང་རེས་ཉེ་ན་སྐྱོ་ན་ཉེ་ན་ཉེ་ས་ན་ས་ཉེ་ན་ཀོ་ཤན་ཡིན་ས་པ་གོ་མ་གོ་མ་དུ་ཟེར་ཏེ་ཀ་པིལ་སི་བལ་ཉོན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 ། ཡོད་སོང་པ་སང་ང་ཏང་དེ་རིང་ང་ཏང་ཤེ་ཌུལ་དྲུག་པའི་སྤེ་ར་ན་ཤེ་ཌུལ་དྲུག་པའི་ཀར་གིལ་པང་ནེ་སཔོར་ཊ་ཅོ་དོ་ཅོ་མེད་ཨ་ལ་སྤེ་ར་ན་ཨེ་པེག་སི་ཀ་མི་ཊི་སྤེ་ར་སལ་ལེན་ཟེར་དོ་ཐིག་ཡིན་ནོ་ནོ་ཡོད་ནོ། ཀར་གིལ་པའི་ང་ཏང་ལ་དྭགས་སི་ཅི་ཆ་དོན་ཅོ་དང་ཅུ་ང་ཏང་ཀར་གིལ་པ་ན་ང་ཏང་ལ་དྭགས་སི་མ་ཕ་དི་པའི་ང་ཏང་དེ་རིང་ཚུགས་པ་ང་ཏང་ནོ་ལེན་འདུག་སྐྱག་ཅ་ང་ཏང་ཅི་ཡོད་ནང་རང་སྐྱོང་ཚོགས་པ་ང་ཏང་དེ་ཟ་ནེ་ང་ཏང་ཀར་གིལ་པ་ཊིན་འདུག་སྐྱག་མ་འདུག་སྐྱག་རང་སྐྱོང་ཚོགས་པ་ཧོ་སོ་ཧོ་སོ་ཧམ་ཀོན་ཌེམ་ཀར་ཏེ་ཨིན་ཟེ་ཧམ་ང་ཏང་ཅང་ཀར་གིལ་པ་ཀར་སུ་ནོ་སུ་ནོ་ཧམ་བི་ལ་ཀོན་ཌེམ་ཀར་ཏེ་ནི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 ་ཧམ་དེ་གེ་དེ་གེ་དེ་གེ་མེ་མ་སུ་ནོ་ནོ་མེ་ཏོ་བོ་ལེ། नंबर 1 को कंडेम चो दा मैं। नंबर 2, नंबर 2 अगर चो ना उसके खिलाफ डिसिप्लिनरी एक्शन लेंगे नहीं लेंगे। सुनो सुनो, हम पूरा देखिए लद्दाख से तोनसे का सूझ गलत स्पेरा था ना, हम उसका पूरा मजम्मत करते हैं, उसका कंडेम करते हैं जी। गुड। क्यों आए दिल्ली चुपा चोनो क्या चुनचे लाओ चोनो। क्यों क्यों पूरा कपिल सिब्बल, कपिल सिब्बल गाता कांग्रेस उसके चोनो, कपिल सिब्बल लद्दाख से कंटेक्चुअल ना गाता कौन निकलते लद्दाख से खिलाफ स्पेरा था ना, उसका हम कंडेम चोनो। 100% कंडेम चोनो। क्यों नहीं करते? पूरा कंडेम चोनो। कांग्रेस पार्टी प्रेसिडेंट जुक्स दे ओदेन चिना खोना ची एक्शन एन पिन गिजी तो मना। देखिए, मैं असगर अली करबाली को कोई पूछने की जरूरत नहीं। हम लद्दाख के मफाद के लिए, लद्दाख से भी हमें, सुने, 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 वो अपने करगिल को देखेगा, वो अपने करगिल को देखेगा, हम अपने लद्दाख को देख रहे हैं, लेह को देख रहे हैं। सो मसो, इस ये मता है, जो भी, देखिए, देखिए, देखिए। नहीं, है, प्रोटोकॉल में है, प्रोटोकॉल में हमने कभी नहीं पूछा। देखिए, लद्दाख सी तोनसे प्या, लद्दाख सी कलतेस, पूरा लद्दाख योंग सी कलतेस, ང་ཏང་ཅི་ཆེ་བ་ལར་རྒྱ་ལུགས་སུ་ང་ཏང་སྲུང་དགོས་ཤོད་འགྲོ། ང་ཏང་ལ་དྭགས་སི་དོན་ཚན་ཁ་ཅི་ང་ཏང་ཞལ་ཏ་སལ་དགོས་ཤོད་འགྲོ། ཅི་ང་ཏང་དོན་ཚན་ཡོད་འགྲོ། དོན་ཚན་ཡོད་འགྲོ། ང་ཏང་ཞུ་ལུ་འདུག་པ་ནོ་ཅི་ནང་དེ་པས་སུ་ཞིག་གལ་ཏེ་དེ་ཁི་ལབ་ཅོ་འགྲོ། སུ་ཞིག་དེ་ན་ཕ་ད་ཁྱོང་ཅེས་ཀོ་ཤིས་ཅོ་འགྲོ། དེ་ལ་ང་ཏང་ཧ་མེ་ཤ་ང་ཏང་ཏེ་སྐྱོན་བརྗོད་ཅོ་ནོག་སོ་ནོག་ཕྱིན་ཆད་ལ་སྐྱོན་བརྗོད་ཅོ་ནོག། Thank you, thank you. एक तो आपका जब भी मंत्री लोग तीन लोग आए थे, जी, जी, जी। तीनों ने ये बोला था, सिक्स्थ शेड्यूल के बारे में जब भी बात की, उन लोगों ने ये कहा कि हम ऑलरेडी दे चुके हैं, जितना पावर्स हिल काउंसिल को देना है, वो हम दे चुके हैं। मतलब इसके बारे में नहीं, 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 एक, एक, मतलब उन लोगों का स्टेटमेंट है, मेरा क्वेश्चन नहीं है ना, मेरा पर्सपेक्टिव नहीं है। दूसरी, जब MoS home ministry का किशन रेड्डी जी आए थे, उन्होंने ये कहा कि हम लोगों का कंसेंट लेंगे, कंसेंट लेंगे, वर्ड कंसेंट, ठीक है? Are you going to plebiscite to get the consent on Sixth Schedule? Number 1, number 1. Number 2, अभी आप आम आदमी पार्टी को अक्यूज कर रहे थे हमारे कैंडिडेट के खिलाफ, आपने वुमेन कैंडिडेट के खिलाफ आपने एक कैंडिडेट को खड़ा कर दिया अपर लेह में। Are you going to withdraw wherever Aam Aadmi or Congress party women candidates are fielding? ये तो क्वेश्चन है। हमारा देखो, कांग्रेस की तरह नहीं है, जो वुमेन एम्पावरमेंट की बात करते हैं, लेकिन हमेशा वुमेन को पीछे ही रखा है। आज भी एक टिकट नहीं दिया। इसीलिए मैंने शुरुआत में बोला था, आम आदमी ने चार टिकट दिया तो मैं उसको वेलकम करता हूँ। हाँ, लेकिन स्पेसिफिकली जो अपर लेह का जो आम आदमी का कैंडिडेट है, उनका अपना पर्सनल मैनिफेस्टो एक है, उसमें उन्होंने वुमेन एम्पावरमेंट की बात किया है। हमने जहाँ जहाँ आपका ये कैंडिडेट खड़ा है, आम आदमी का वुमेन कैंडिडेट जो जहाँ जहाँ खड़ा है, वहाँ के हमारे काउंसलर ने अपना पर्सनल मैनिफेस्टो में, कॉन्स्टिट्यूएंसी मैनिफेस्टो में ये नहीं लिखा है वुमेन एम्पावर के बारे में, ठीक है। तो आपका दूसरा ये है, जय किशन जी, आपने जवाब दिया नहीं इनको। दिया ना, वही मैं नहीं दिया। दे रहा हूँ ना। नहीं दिया। आपने बोला था ये गलत किया। हाँ। जो भी आम आदमी पार्टी ने कैंडिडेट को वुमेन कैंडिडेट के लिए खड़ा किया। ये गलत कर दिया। हाँ। बिल्कुल गलत कर दिया। मान लेते हैं। आप नहीं, हमने अपने हिस्से का दिया है ना। नहीं, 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 सुनो, नो, नो, आप ticket women no, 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 आप समझे नहीं यार। क्वेश्चन ये है, आप ये बंद कर दीजिए, मोबाइल बंद कर दीजिए पहले। आप दूसरे नहीं, सुनिए, आप क्वेश्चन इनका समझा नहीं ले, मैं आपको समझाता हूँ। नहीं, नहीं, ये नहीं समझा, नहीं, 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 नहीं समझा, नहीं समझा। नहीं समझा, नहीं समझा। आप सुनिए, सुनिए, आपने यही पूछा है ना। कंसेंट लेंगे, नहीं लेंगे। अब जैसे कि आपने बोला हिल काउंसिल को, हिल काउंसिल को हम एम्पावरमेंट करेंगे, उन्हें ज्यादा पावर देंगे। तो कहाँ से हिल काउंसिल है? नहीं, कर चुके हैं, मतलब वो है जो हमारा 95 एलएचडीसी एक्ट को 2018 में एम्पावर किया और जो अभी और ज़रूरत है वो उसको ज़्यादा हम एम्पावर करेंगे बोल रहे हैं। नहीं, लेकिन सिक्स्थ शेड्यूल के बारे में नहीं बोला। कौन सा? अच्छा। सिक्स्थ शेड्यूल के बारे में, सिक्स्थ शेड्यूल के बारे में तो अभी तक डिस्कस ही चल रहा है, सिक्स्थ शेड्यूल। आपके मंत्री ने नहीं बोला। वर्ड की बात कर रहा हूँ मैं, एक वर्ड की बात, कंसेंट का क्या मतलब है? हाँ, समझा। लोगों का कंसेंट। हाँ, कंसेंट। नहीं, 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 एक ये दूसरा प्लेबिसाइट कानून है। नहीं, नहीं, क्या आप इसका कंसेंट का मतलब है, हम लद्दाख के वेटरन लीडर हो, पॉलिटिकल पार्टी हो, हर किसी को लद्दाख को क्या चाहिए वो पूछ के देंगे, ऊपर से हम थोप नहीं देंगे। एक मिनट, एक मिनट। This is तो पूछ लिया ना। पूछ लिया ना, लद्दाख के एपेक्स बॉडी बना और क्या चाहिए? ཡ་ཡ་ལེ། ད་དུས་ཚོད་མང་པོ་སོང་ཏོག་ང་ཀོས་ཅན་རེ་རེ་ལ་ཚང་མ་ལ་དྲིས་ཅེས་ནོག་ཡ་ལེ། ཨི་ཟུག་གོ་ཀོང་རེས་པར་ཊི་ཡ་དེ་ནི་ང་ཏང་ཝུ་མེན་ཨེམ་པ་ཝར་མེནཊ་སྤེ་ར་སལ་ན་དེ་ཉེ་ཆེ་ད་ལོ་ཅིག་ཅིག་ཨ་མེན་ཌེཊ་མ་བཏང་སྟོག་དེ་ནི་སི་རིབ་ཨི་ཝུ་མེན་ཨེམ་པ་ཝར་མེནཊ་ཟེར་ཅེས་པོ་ཤུ་གུ་ཅིག་པེ་ན་ནོག་ཀ་ཟུག་ཅིག་ནོག། ང་ཏང་ཡ་ལེ་ང་ཏང་ཨེ་ཀོང་རེས་པར་ཊི་ང་ཏང་མ་བརྩོན་འགྲུས་ཅོས་པིན། ང་ཏང་ཡ་གཟིགས་ས་ཟད། ཨི་མི་གུན་ནི་བི་ཇེ་པི་ལེ་ང་ཏང་ཡ་ལྡེམ་སྐྱེ་ནང་ང་ཙམ་ཞིག་བི་ཇེ་པི་ཙམ་ཞིག་ང་ཏང་རེ་ལྟོས་པ་ཕིང་ང་ཟད་དེ་ཡོད། ཅིག་ཅིག་གི་ཙམ་ཞིག་ཡོན་ཏན་ནི་ཚད་ཙམ་ཞིག་ཡོད། ལོ་ཙམ་ཞིག་ཅིག་ཅིག་སྤེལ་ལ་མ་ཟད་ང་པུ་ར་སལ་པོ་ཅོས་ཏེ་སྤེལ་ཏེ་ཡོད། ཕྲུ་གུ་རྒྱལ་ལ་སང་རྒྱལ་ལ་ཡོན་ཏན་ཅན་མཁྱེན་གོ་བཟང་པོ་ཏག་ར་ཕྲུ་གུ་མ་ནི་ས་ན་ཅན་ཕིང་ས་ཡོད། ཝུ་མེན་ཨེམ་པ་ཝར་མེནཊ་ཅིག་ཅིག་ཝུ་མེན་ཨེམ་པ་ཝར་མེནཊ། ཝུ་མེན་ཨེམ་པ་ཝར་མེནཊ་ལ་ཀོང་རེས་པར་ཊི་ཧ་མེ་ཤ་ང་ཏང་སཔོར་ཊ་ཅོ་ནོག་ཧ། ཨིན་ན་ང་ཨབ་སོས་རག་ཕི་མེལ་ཀེན་ཌི་ཌེཊ་ཕི་མེལ་ཀེན་ཌི་ཌེ་ཊ་ད་ལ་ནི་རེས་པི་ཀ་ཕི་མེལ་ཀེན་ཌི་ཌེ་ཊ་ཨིལ་དམ་སྐྱོ་ན་མེད། མ་གར་ང་ཏང་ངི་མའི་ནོ་རི་ཊི་ཀོ་མི་ཤན་ནི་མེམ་བར་པོ་ང་ཏང་བུ་མོ་ཅིག་གལ་པིན། ཀ་སིཊ་པོ་དེ་རིང་ཁོང་ནི་ཁྲུས་ཏེ་མེད། ཀ་སིཊ་པོ་དེ་རིང་ཁོང་ནི་ཁྲུས་ཏེ་མེད་ཅོ། མའི་ནོ་རི་ཊི་ཀོ་མི་ཤན་ནི་ང་ཏང་སིཊ་ཅིག་ཅིག་པིན། ཀ་ཁོང་ནི་ཁྲུས་ཏེ་མེད། ད་ཉེ་ཞ་ཚང་ཀ་ཡ་ལེ། ཉེ་ཞ་ཚང་ཀེ་མོ་ལ་ར་ཝུ་མེན་ཨེམ་པ་ཝར་མེནཊ་སྤེ་ར་ཆེན་མོ་སལ་འདུག་ཚང་མས་སལ་འདུག་ཡ། ཝུ་མེན་ཨེམ་པ་ཝར་མེནཊ། हमने काम भी करके दिखाया। एक मिनट का ले। Women empowerment election जब फाइट करते हैं, मैंडेट देना है एक वुमेन एम्पावरमेंट ना ले, सिर्फ This is one of the, this is one of the. नहीं, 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 एक्चुअल ग्राउंड में वुमेन एम्पावरमेंट के लिए चीज चल लेंगे जाओ ने। सिर्फ दिल्ली मैंडेट या ले, मैंडेट जे पार्टी को ना तो मोल तो जाओ ने। सीट नीस तांग दो, ङाजे पोमो नीस लास्ट यो दो। आप एहसान कर रहे हो। नहीं, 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 ऐसा नहीं। एहसान कर रहे हो। ना, ना, ना। ना, ना, ना। No, no. Education इन ता पोमो ཚང་མ་ཕིང་ཏོག་ཨིན་མི་གུན་ནི་ལེ། ཙམ་ཞིག་ཀོན་ཊྲེག་ཅུ་ལ་ལོག་ཅུ་ཅུ་མ་ཚང་མ་ཨེ་ཇུ་ཀེ་ཤན་ལ་དང་རང་ཕིང་ཏོག་ཡོད་ན་ཁྱང་ནི་ཝུ་མེན་ཨེམ་པ་ཝར་མེནཊ་ཡོད་ན་ཝུ་མེན་ཨེམ་པ་ཝར་མེནཊ། एक क्वेश्चन पूछा इन्होंने। ཙམ་ཞིག་ང་ཏང་ནོག་རི་ཡོད་ནོག་རི་ཚང་མ་ཕེན་སིང་ལེ། ད་ང་ཏང་ཌག་སེ་བ་པོསཊ་15 པིན། ཌག་སེ་བ་པོསཊ་15 ཀར་གིལ་ཨར་དུན་ལེ་ཨར་བརྒྱད། ཚང་མ་ཕི་ལོག་པ་ཁྱོང་སིང་ལེ། ཚང་མ་ཚང་མ་ཕིང་ཨ་ལོ་ནི་ནི་ཀར་གིལ་སི་ནི་ཀ་ལ་ཨ་ནི་སར་མ་ནི་ནི་ཀ་ལ། ཕྲུ་གུ་118 ཕི་ལོག་ནི་ཁྱོང་སིང་རྒྱ་བར་པི་ཨེམ་ཚང་མ་ཁྱོང་སིང་ལེ། ང་ཏི་ཕྲུ་གུ་ཚང་མ་ནོག་རི་མེད་ཀྱག་ང་ཏི་ཕྲུ་གུ་ཚང་མ་ནོག་རི་མེད་ཀྱག་118 ཕྲུ་གུ་ཚང་མ་ཁྱོང་རྒྱ་བར་པི་ཨེམ་ཚང་མ་ལེ། ཁྱེད་འདི་བས་ཡང་ང་ཏི་ཕྲུ་གུ་ཚང་མ་ཤུ་གུ་ཚང་མ་ཤུ་ཡ་ང་ཏང་180 ང་ཏང་ཡུ་ནི་ཊི་ཚང་མ་ ངའི་ཀོས་ཅན་ངའི་ཀོས་ཅན་ཨིན་ན་ལེ། ངའི་ཀོས་ཅན་པོ་ལི་ཊི་ཀལ་པར་ཊིས་གུན་ལ་ཨིན་ན་ལེ། कि women empowerment का नीचे ཕྱག་ལས་མཛད་ན་फिर आप लोग क्या कर रहे हो? པི་ཨོན་ནང་ང་ཨེམ་ཨི་སི་ནང་ང་ཨོར་ནེ་སི་ནང་ང་ཙམ་ཞིག་བུ་མོ་ལ་ཤོད་པིན། ཏེ་བུ་མོ་ पे तेरी कौन है ले? और ये वुमेन एम्पावरमेंट की बात करता है। मैंडेट तांग चेस चिक पो छा मनो। मैंडेट सिल तांग चेस मनो। पोमो ཚང་མ་སྐོར་ལ་ཕིངས་ནོག་ལེ་ལེ་ཁྱེར་སོང་མེད། ཡོ་ག་ལ་ཛེར་ཏེ་ནོག་སྟན་ཅེས་ཟེར་ནོག་ག་ལ་ཛེར་ཏེ་ནོག། མོལ་མོལ་མོལ། आप बोलो ना, आप बोलो। Political parties को नहीं है। जमीन पे क्या कर रहा है? जमीन पे क्या कर रहा है? जमीन पे क्या कर रहा है? क्वेश्चन वो स्ट्रेट नो कहले। पॉलिटिकल पार्टीज को ने वुमेन एम्पावरमेंट की फिर स्पेरा सालात ना, फिर एक्चुअल में आप लोग वुमेन एम्पावरमेंट ये चीज जो मैंडेट मैंडेट तांग चेस पोमे एम्पावरमेंट करा चाहे क्या? हाँ, मैंडेट खर्चा नहीं लो। मगर जमीन पे क्या कर रहा है? ཡ་ཚང་མ་ཚང་མ་ཉན་ན་ཟེར་ཡ་ལེ། དག་ས་དག་ས་དག་ས་ཀོས་ཅན་ཅིག་ཅིག་ནོ་མ་ལེ་བོཧོད་ཨ་ཆ་ཀི་ཡ་ལེ། ཀི་ང་ཏང་ཝུ་མེན་ཨེམ་པ་ཝར་མེནཊ་ཟེར་ཅེས། ཝུ་མེན་ཨེམ་པ་ཝར་མེནཊ་ཟེར་ན་ཝེ་སེ་ཀོང་རེས་ལའང་ཝུ་མེན་ཀེན་ཌི་ཌེཊ་ཕིང་ཉན་ཅེས་པིན། ཨ་གར་ཁོང་ང་ཡ་ཝུ་མེན་ཀེན་ཌི་ཌེཊ་མ་ཐོབ་ཟེར་ན་ཨིས་ཀ་མ་ལབ་པར་ཊི་ཁོ་རང་མ་ཝིག་ཞིག་སོང་། ཁོང་ཝུ་མེན་ཀེན་ཌི་ཌེཊ་མེད་ཁན་ཅིག། བ་ཀི་བི་ཇེ་པི་ཁོང་ནི་གཉིས་ཕིངས་ཏེ་ནོག་ཡ་ལེ། ང་ཡ་བཞི་ཕིངས་ཏེ། ནོ་མ་ལེ་ཉེ་རང་མོལ་ཀི་ཝུ་མེན་ཨེམ་པ་ཝར་མེནཊ་ནི་ཀ་ཁེར་ལས་ཅོ་ཅེས་མང་པོ་ཡོད་ཀྱག་ཡ་ལེ། ལས་ཅོ་ཅེས། ལེ་ཀིན་ཁོང་ང་སྟོབས་ཅེས་བཏང་སེ་ཁོང་ང་ཏང་ཕིང་ཅེས་ཁོང་ང་ཡ་སཔོར་ཊ་ཅོ་ཅེས་པོ one of the main reason. དེ་རིང་ང་ཏང་ལ་དྭགས་སི་ནང་ལེ་ནང་དེ་རིང་ཚག་པ་བུ་མོ་ཅིག་ཅིག་ཀོན་སིལ་ལི་ནང་ཏག་ཏེ་མང་སྟོ། ཏོ་ཏེ་འོ་སྐད་ཏེ་ན་ང་ཏང་ཨི་རེ་སི་ནང་བུ་མོ་ཁོང་ནང་གཉིས་ཡོད་ཀྱག་ང་ཡ་བཞི་ཡོད་ཀྱག། तो उसमें से हमें बहुत उम्मीद है ले। हम बीजेपी से जीत के आएंगे, उसको भी हम वेलकम करेंगे। बीजेपी से दो जीतेगा। नहीं, नहीं, वो आप मत बोलो ना, आप लोग तो रिग करेंगे क्या इलेक्शन? फिर आप जीत जाएंगे तो वोटिंग क्यों करना? छोड़ दो, बंद करो, दुकान बंद कर देते हैं। तो हमारा जो है ना, पब्लिक का रिस्पॉन्स जो है आपकी तरफ है, आम आदमी पर। ཏེ་ནེ་ང་ཡ་ཁེར་ཏེ་ན་བཞི་ཡོད། ཏེ་ནང་ནེ་ཙམ་ཏག་ཏེ་ཡོང་ན་ལེ། ཏེ་ང་ཏང་ཏུས་སི་ཀ་ཁོ་རང་26 ལ་པ་ཏ་ཆ་ཅེས་ནོག། लेकिन ནོ་མ་ལེ་जो क्वेश्चन किया बहुत वैलिड क्वेश्चन है। वुमेन एम्पावरमेंट ང་ཏང་པོ་ལི་ཊིགས་མན་པ་ཡང་ཕིལཌ་ཚང་མའི་ནང་ང་ཏང་ཅོ་དགོས་ཤེས་ནོག། བ་ཀི་ཚང་མའི་ནང་ཡ་ལེ། ཅི་ཚང་མའི་ནང་སི་པོར་ཊས་ཨིན་འགྲོ་ཡ་བ་ཀི་ཅིག་ཅིག་ཨོར་ང་ཏང་ཨེག་ཊི་བི་ཊི་ཏེ་ཚང་མ་ཅོ་དགོས་ཤེས་ནོག། པོ་ལི་ཊི་ཀལ་པར་ཊིས་གུན་ནེ་ཟེར་ནོག་ཝུ་མེན་ཨེམ་པ་ཝར་མེནཊ་ང་ཞེ་མེན་ཌེཊ་ཏང་སྤིན་དེ་རིང་གཉིས་ལངས་སྤིན་ཟེར་ཁན་བོ། དེ་རིང་བུ་མོ་གུན་པོ་ལི་ཊིགས་ནང་པོ་ལི་སི་ནང་ཌི་སི་ཞན་མེ་ཀིང་ནང་བུ་མོ་གུན་ནེ་ཀ་མི་ཡོད་ན་ཅི་རི་ཟན་ནི་ཕིའ་ཀ་མི་ནོག། ཉེ་ཞེ་སར་ཝེ་ཛད་པེ་ན་ལེ་ཅི་ཕིའ་མ་ཡོང་ནོག་ཟེར་ཁན་བོ། ཡ་དོ་བུ་མོ་གཉིས་ལངས་ཏེ་དེ་རིང་ཁྱེད་རང་ཕའིཊ་ཅོས་སེ་ཨི་ལེག་ཤན་ཟེར་ཁན་བོ་आप लोग बोलते हो ये एक वुमेन एम्पावरमेंट है साइन ནོག་ཟེར་ན་ངའི་བསམ་པའི་ནང་ཨི་པྲོབ་ལེམ་ཆེན་མོ་མཐོང་འདུག་ས། ཉེ་ཞེ་ཀའུན་སིལ་ནང་རི་ཟར་ཝེ་ཤན་ནི་ཕིའ་ཅི་ཞག་ཏ་ས་ལ་མེད་ལེ། 5 सीट བུ་མོ་के लिए रिजर्व है, 10 सीट བུ་མོ་ལེ་रिजर्व है। རི་ཟར་ཝེ་ཤན་ནི་སྤེ་ར་ཉེ་ཞེ་ས་ལ་མེད་ལོ། ད་དག་ས་ཨིན་ན་ཉེ་རང་ངལ་མ་ཀོ་ཤན་ལ་ལེ། ཝུ་མེན་ཨེམ་པ་ཝར་མེནཊ་ང་ཏང་ཝུ་མེན་ཞིག་ཁྲངས་ཏེ་ཡོང་དགོས་ཤེས་པོ། एक डिसीजन मेकिंग बॉडी ཞིག་ནང་ལ་ཝུ་མེན་རི་པི་རི་ཛེན་ཊེ་ཊིབ་ཞིག་ཡོད་ན་एक वुमेन ही वुमेन का प्रॉब्लम समझ सकता है। और पॉलिटिकली जब तक इनको वो अपॉर्चुनिटी, उनको वो पार्टिसिपेशन नहीं देंगे, कोई और इनका प्रॉब्लम समझ नहीं सकता है। हमारा कोशिश ये है कि हिल काउंसिल एक मजाक नहीं है, हिल काउंसिल लद्दाख का सबसे बड़ा decision making body है। हिल काउंसिल को इन्होंने मजाक बना के छोड़ा। हिल काउंसिल के गरिमा को इन्होंने उतारा नीचे। और ये हिल काउंसिल की बात कर रहे हैं ये लोग। यार, बंद ही कर दो। ये लोग हिल काउंसिल की बात कर रहे हैं। जवाब, इनके पास जवाब ही नहीं। हिल काउंसिल का बात क्या करेंगे यार? आप हिल council We are here to talk productive thing. किसने बनाया, मुझे बताइए, किसने मजाक के लिए? आप लोगों ने मजाक बनाया हिल काउंसिल को। हिल काउंसिल को छुआया था। वुमेन एम्पावरमेंट के बारे में बात नहीं कर पाता है तो इंटरफेरेंस करता है। हमारा ये कोशिश है, भारतीय जनता पार्टी का ये कोशिश है कि वुमेन को हर लिहाज से रिप्रेजेंटेशन देना चाहिए, चाहे वो नॉमिनेटेड, जैसे हमारा कोई भी कमीशन हो, लद्दाख में वुमेन कमीशन बनाना चाहिए, जैसे हर स्टेट में होता है, उसमें वुमेन को रिप्रेजेंट करना चाहिए। या हिल काउंसिल में वुमेन आना चाहिए, उनको जितना हो सके हमारे लड़कियों को शिक्षा देना चाहिए, तब जाके वो वुमेन ही वुमेन का प्रॉब्लम समझ सकता है। हमारा कोशिश है कि दो जीते। The political affiliated question entertain चलो। Political affiliated. नहीं, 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 आप ये तो चलते जाएगा, फिर यहाँ से उठेगा। अगर कांग्रेस ཡ་ད་ཚང་མ་ལ་ཐུགས་རྗེ་ཆེ། ག་ལེ་ག་ལེ། ཚང་མ་ལ་ཐུགས་རྗེ་ཆེ། ཨི་གྲོས་གླེང་ནང་ཉེ་ཞ་པར་ཊི་སི་པེཊ་མཛད་ཅེས་ལ་ང་ཞ་དུས་ཚོད་དེ་དགོངས་པ་སལ་ལ་མི་ནུག། ཏེ་ནེ་ཡང་དག་ས་ཚང་མ་ལ་ཨི་ཀ་ཁོང་པར་ཊི་ཚང་མ་མེན་ཌེ་ཨ་ཟུ་ཀེམ་པེན་ལ་སྐྱོད་དགོས་ཤ་ཡོད་ཀྱག། ཊའི་མིང་ཊའིམ་མེད་ཀྱག། ང་ཞའི་ཨི་ཀ་སོལ་མེ། हाँ, 2 मिनट, 2 मिनट, 2-2 मिनट मिलेगा। 2-2 मिनट मिलेगा। तो मैं भी दूंगा ना। नहीं, नहीं, आने टाइमर, टाइमर। 2-2 मिनट मिलेगा। ཉེ་རང་བསམ་འཆར་པོ་2 मिनट ན། Last opinion 2 मिनट में। ངས་ལ་དྭགས་སི་མི་མང་ལྷན་རྒྱས་ལ་ཏེ་ན་ཞུན་ཚ་མ་རག་ལེ། ཁོང་ནི་ཤེ་ཌུལ་དྲུག་པའི་ད་མི་ཟེར་ཁ་མེད་སོང་སྟེ་འདུག། དག་ས་རང་ནོ་ནོ་ཞུ་ཟེར་ར་རག། ཁོང་ནི་ཕི་ལོག་གི་ཆེན་པོ་ཞིག་གི་ལེ། ཁོང་ནི་ཕི་ལོག་གི་ལི་ཌར་ཅིག་གི་དང་ཨི་ཀ་ཨ་ནུ་རག་ཐ་ཀུར་སྐྱོད་དེ་ཅི་མོ་འདུག་ལོ། ཀི་ཉོ་ན་ཁོང་ནི་ཨི་གུན་ནི་པོར་པོ་གན་ཌ་ཨི་གུན་ནི་པོར་པོ་གན་ཌ་ཅོས་ཏེ་ནོག་ཟེར་ཏེ་ཁོང་ནི་ཡུལ་ཡུལ་ལ་སྐྱོད་དེ་ཨི་རྒྱ་གར་རི་ལི་ཌར་ཚང་མ་ཁྱོངས་ཏེ་རྒྱ་གར་རི་ལི་ཌར་ཚང་མ་ཁྱོངས་ཏེ་ཁྲིད་དེ་ཁྱོད་དེ་སྤེ་ར་ཚང་མ་ཟེར་འདུག། ཏེ་ནེ་ཀ་ནེ་ཧ་གོ་ནོག། ཁོང་ནི་སྤེ་ར་གཉིས་བཏང་སྟེ་ནོག། ཤེ་ཌུལ་དྲུག་པ་སྙིང་ནི་མེད་དེ་ནོག། ཕི་ལོག་ནི་མི་གུན་ལ་ཌྲ་མ་ཅོ་མོལ་ཏེ་ནོག་ཇུ། རང་སྐྱོང་ཚོགས་པའི་ཁོང་ནི་ཟེར་ནོག། རང་སྐྱོང་ཚོགས་པ་ཁག་ཅན་ནི་རང་སྐྱོང་ཚོགས་པའི་ཆེ་བ་ལ་རྒྱ་ཙམ་ཅིག་ཕབས། ངས་ཚང་མ་མཁྱེན་མཁྱེན་པ་ནོག། ངས་ཚང་མ་ཐུགས་རྒྱུས་ཟེར་ནོག། ང་ཏང་སི་སི་ལ་དྭགས་སི་རྒྱལ་པོ་ཡོད་དེ་མེད་དེ་ལ་དྭགས་སི་དཔོན་པོ་ཆེན་མོ་དང་ཨེལ་ཇི་ཕི་ལོག་གི་ཁོང་དྷར་ན་འདུག་གོ་གཙང་གོ་དེ་ནང་ཨེལ་ཇི་ས་ཕི་ལོག་ག་སྐྱོད་དེ་ཁོང་ཐུགས་ཀ་མང་གོ་དེ་རང་སྐྱོང་ཚོགས་པའི་ཁོང་ནི་སྤེ་ར་སལ་ལ་ནོག་ཇུ། ཁོང་ལ་སྤེ་ར་སལ་མཁན་མ་ནི་མེད། སྤེ་ར་གཉིས་སལ་ནོག། ད་རུང་ཁོང་ནི་ཟེར་ནོག། ངས་ཞུ་བ་ཇུ། འདི་ནི་ང་ཏང་ལ་དྭགས་པ་ལ་དྭགས་པའི་ཀ་ཡིད་ཆེས་ཆ་དགོས། ལ་དྭགས་པ་ལ་དྭགས་པ་ལི་ཌར་ཁྲིད་དེ་ཆ་དགོས། ཁོང་ནི་ཅི་མ་ཇ་བུ་རི་ཆ་རུག་ཁོང་ནི་ཕི་ལོག་ནི་རྒྱ་གར་པ་ཚང་མ་ཁྲིད་དེ་ཁྱོང་འདུག། དག་ས་ཁོང་ནི་ཧབ་ཏ་ཅིག་ཡིན་ན་རི་ཟོ་ལུ་ཤན་བཏང་རེ་ཟེར་ཏེ་དེ་ཀ་ཁོང་ལ་ཐག་ཆ་བཏང་ཉན་མི་རུག། ང་ཡ་ཏི་གུ་ཤ་ར་ཟུ་འདུག། སུ་བ་ཏི་ཡ་ཇམ་མུ་པ་ཏི་ཡ་ད་ལྡི་ལི་པ་ཏི་ཡ་ད་དེ་ཚང་མ་ཏིས་ཏེ་མ་ནི་ཁོང་ནི་ཅང་ལ་ཅོ་ཡང་ཉན་མི་རུག། ཀ་བེ་ཡང་ཁོང་ནི་ཟུར་ལ་བཞག་ཀ་ནི་ཁོང་ལི་ཌར་ཚང་མ་ཡང་ངོ་ཀི་ང་ཡ་ཚང་མ་ཕི་ལོག་པ་ཏི་གོ་ཤེས་རག་ཟེར་ཏེ་ང་ཡ་ཚང་མ་ངས་སྐྱོ་ཞུ་ཁོང་ནི་སྤེ་ར་ན་ཡིད་ཆེས་མ་ཞུ་ཡ་ལ་དྭགས་སི་ཕི་ཡ་བསམ་པ་ས་ལ་ཟེར། अपना टाइम ले लो ना। ང་ཏང་དག་ས་ང་ཏང་སལ་སྤེལ་པ་ང་ཏང་ཉེ་ཞ་ཚང་མའི་ཀ་ང་ཞ་ཨིན་ཝའིཊ་ཞུ་ཅེས་པོ་ཐུགས་རྗེ་ཆེ། དེ་ནི་ཉེ་ཞ་བརྒྱུད་དེ་ལ་དྭགས་སི་མི་མང་ལ་ངས་ཞུ་ལོན་ཅིག་ཕུལ་ལན་ས་མ་རག། ཀ་དོན་སའོ་ང་ཏང་དེ་རིང་སིགས་ཤེ་ཌུལ་ཞུད། ཀ་བོའི་ནང་ལ་ང་ཏང་ས་གཞི་སྲུང་སྐྱོབ། ང་ཏང་ལས་རའི་སྲུང་སྐྱོབ། ཁོར་ཡུག་གི་སྲུང་སྐྱོབ། ང་ཏང་ཤེས་རིག་གི་སྲུང་སྐྱོབ། དེ་སྲུང་སྐྱོབ་ཚང་མ་ལ་དྭགས་སི་ནང་ལ་ཚང་འགྲིག་ལེབ་བཅུག་ཅེས་སི་ཕི་ཡ། ང་ཏང་དེ་རིང་བྷ་ར་ཏི་ཡ་ཇན་ཏ་པར་ཊི་ཁྲམ་བཅུག་སྟེ་ལམ་བཅུག་ཅེས་པོ་མ་ཁག་ཅན་ཡིན་ནོག་ཅེ། ཐོ་རེ་ཞག་པོ་15འི་སྟིང་ནི་ཀ་ལེ་འུན་རིན་པོ་ཆེ་འུན་ལྡི་ལི་ཞལ་ལྟ་ས་ལ་སྐྱོད་ཟ་ན་མགོ་སང་ལྟས་ཏེ། ཉེ་ཞའི་བྷ་ར་ཏི་ཡ་ཇན་ཏ་པར་ཊི་ཉེ་ཞ་ཕྱོགས་སྐྱོར་ཅོས་ཏེ་ང་ཞ་ཟུག་ཅོས་ཏེ་ཡོད། དེ་བོ་ཕི་ཡི་སྲུང་སྐྱོབ་པོ་ཚང་མ་མགོ་སང་ལྟས་ཏེ་ཤེད་ན་ཉང་པོ་ཁུང་པ་མོལ་ཅེས་སེ་ཏེ་ཞལ་གདོང་པོ་ཅོས་ཏེ་ལམ་བཅུག་དགོས་ཤེས་ཡིན་ནོག་ལ་དྭགས་སི་མི་མང་། ན་ཀི་ང་ཏང་བ་ཟར་རི་ན་སྤེ་ར་འུ་ཡ་རུལ་ཁན་ན་ཏེ་ན་ལ་སྐྱོད་དགོས་ཤེས་མ་ནོག། དེ་རིང་ལ་དྭགས་ལ་རྩ་ཁྲིམས་སི་སྲུང་སྐྱོབ་དགོས་ཤེས་ཡོད་ན། སིགས་ཤེ་ཌུལ་དགོས་ཤེས་ཡོད་ན། ཀ་ཐུབ་བསྟན་ཀ་ཚིང་ཁམ་པོ་རིན་པོ་ཆེ་གུན་ཐོ་རེ་ལྡི་ལི་ཞལ་ལྟ་ས་ལ་སྐྱོད་ཟ་ན་མགོ་སང་ལྟས་ཏེ། བྷ་ར་ཏི་ཡ་ཇན་ཏ་པར་ཊི་26་ཀ་26་ཁྲང་བཅུག་སྟེ་ཡོད། ཏེ་བོ་ཕི་ང་ཞ་ཡི་ཚང་མ་དགོས་ས་ཟེར་ཏེ་མགོ་སང་ལྟས་ཏེ་ཞལ་ལྟ་སལ་ཅེས་སེ་ཏེ་སྐབས་ས་ལ་མཛད། མགོ་སྒུར་ཏེ་བི་ཇེ་པི་སིཊ་ཁ་ཅིག་ཧ་ར་ཡི་སོང་། ད་ང་ཡ་མ་ནེ་སྲུང་སྐྱོབ་ཅིག་སལ་ཏོང་ཟེར་ཏེ་མགོ་སྒུར་ཏེ་སལ་ཅེས་སེ་ཏེ་ཞལ་ལྟ་སལ་ཅེས་སེ་ཏེ་སྐབས་ས་ལ་མ་མཛད། མང་པོ་མི་ཞུ། ཡིན་ན་ཚོ་ཀོང་རེས་པར་ཊི་ཞུས་བཏང་ན་ཁོ་ཅང་ད་ས་ཁོང་དང་ཞུ་ལོན་མོ་མ་ཟེར་ར་ལ་བི་ཇེ་པི་མ་རེ་བར་ཅེས་སེ་ན་ཊའིམ་བཏང་ཟེར་ལེ། ད་ངས་ཙམ་ཅིག་ཙམ་ཅིག་ན་སྤེ་ར། ཀོང་རེས་པར་ཊི་ཨན་ཌི་སི་པི་ལིན་པར་ཊི་ཡིན་ནོག། ཀོང་རེས་པར་ཊི་དང་ཀ་པིལ་སི་པལ་ལེ་དང་ཏེ་བོ་ཟེར་ཡོད་ན་ཨར་ཊི་ཀལ་370ཅན་ཀེ་ན་ཡོང་དགོས་ཟེར་ན། ཡ། དག་ས་ང་ཏང་ཨི་ཀ་ཌི་བེཊ་སོང་སྟེ་ནོག་ལེ། དག་ས་ཁོང་ནི་མོལ་ཀི་ཀ་ཐུབ་བསྟན་ནང་ལག་རུ་ཀ་ཚིང་ནང་ཁྲིག་སེ་རིན་པོ་ཆེ་ཁྱེར་ཏེ་ནང་ཁོང་ཁྱེར་ཏེ་ནང་ཨ་ཀ་པར་ཊི་བི་ཇེ་པི་དྲག་ན་ཁོང་ནི་ཨ་ཀ་སྤེ་ར་སལ་ཅེ་ནོག། ཁྲིག་སེ་རིན་པོ་ཆེ་ཀ་ཐུབ་བསྟན་ལག་རུ་ཀ་ཚིང་ཁོང་ཨེ་པོ་ལི་ཊི་ཀལ་ཡིན་ནོག་ལེ། ན་ཁོང་བི་ཇེ་པི་ནང་མཉམ་པོ་མ་ནོག། ན་ཀོང་རེས་ནང་མཉམ་པོ་མ་ནོག། ན་ཨམ་ཨདམི་པར་ཊི་ནང་མཉམ་པོ་ནོག། ཏེ་ནེ་ཁོང་ལ་དྭགས་པ་མི་མང་ཚང་མ་གཅིག་སྒྲིལ་ཅོས་ཏེ་ཚང་མ་ནན་ཏེ་ཁོང་ཨ་ཀ་སྤེ་ར་སལ་ཅེ་ནོག་སིགས་ཤེ་ཌུལ་ལི་ཕི་ཡ། ཏེ་ནེ་ཨི་སིགས་ཤེ་ཌུལ་ལི་ཕི་ཡ་ང་ཡ་ཨམ་ཨདམི་པར་ཊི་གོ་མ་ནེ་ཕར་ལ་སྐུལ་མ་ཅོས་ཏེ་ང་ཏང་དེ་རིང་ཚང་མ་སང་ཁག་ཅན་པོ་ཡང་ཆང་ཆུང་ཚང་མ་ཁག་ཅན་མེད་ཀྱག་སིགས་ཤེ་ཌུལ་ལི་ནོག། སིགས་ཤེ་ཌུལ་ལི་ཕི་ཡ་ཨེ་པེགས་བོ་ཌི་ནང་མཉམ་པོ་ང་ཡ་ཡིན། བི་ཇེ་པི་ཁོང་གཞུང་ང་སཔོར་ཊ་མ་བཏང་། ཏེ་ནེ་དག་ས་ཁོང་ནི་མན་ཏྲི་ཚང་མ་ཡོངས་སེ་ཁོང་ལོ་ཀལ་ལི་ཌར་ནི་ཡོད་མེད་པ་སང་མན་ཏྲི་ཚང་མ་ཡོངས་སེ་ཁོང་ནི་ང་ཡ་ཨི་ཀ་སྲུང་སྐྱོབ་བཏང་ཟེར་ཅེས་མ་ནེ་སིགས་ཤེ་ཌུལ་ལི་ཁོང་ནི་བཏང་མི་རུག། ཏེ་ནེ་ཏེ་བོ་སོང་པ་སང་མི་མང་ཚང་མ་མི་མང་ཚང་མ་ཁྱེར་ཏེ་ནང་བི་ཇེ་པི་ཡ་བཏང་ཡོངས་ཏེ་ནོག། ཁོང་ཨི་ལས་ མེན་ཊེ་ནེནས་ཁྱང་ཀ་ཅོ་རུག། ལ་དྭགས་སི་ཁྲི་རི་ཀ་སྤེ་ར་ཏང་ང་མི་ནུག། ཏེ་ཕི་ཡ་མི་ཚང་མ་ཨམ་ཨཱད་མི་པར་ཊི་དྲང་པོ་པར་ཊི་རྒྱལ་ལ་པར་ཊི་སོང་པ་སང་ཏེ་ཕི་ཡ་ཨམ་ཨཱད་མི་པར་ཊི་ཕི་ཡ་མི་ཚང་མའི་ལྟ་བ་རྒྱལ་ལ་དུག། ཏེ་ནེ་ཁོང་ནི་བོཊ་ཏང་ཅེས་དུག། ཏེ་ནེ་ང་ཡ་པུ་ར་རེ་བ་རག། ཉེ་ཞང་ཚང་མས་ཨམ་ཨཱད་མི་པར་ཊི་ཡ་སྲུང་སྐྱོབ་མཛད་དེ་ང་ཏང་ལ་དྭགས་ལ་སིགས་ཤེ་ཌུལ་ཁྱོང་ཅེས་ནོག། ཏེའོ་མན་པ་ཡང་ཏར་ཀི་རྒྱལ་ལ་ཅོ་ཅེས་ནོག། དག་ས་ང་ཏང་ཙམ་ཞིག་ཏར་ཀི་ཡོད། ཉེ་ཞང་ལེ་ཁོ་རི་ན་ཟེར་ང་ཏང་སི་ཝ་རེཇ་སིས་ཊམ་ཨི་ཟུག་སི་ཝ་རེཇ་སིས་ཊམ་མི་པར་ཌི་ཝེ་ལོབ་མེནཊ་ང་ཡ་གོས་ས་མེད། བི་ཇེ་པི་ང་ཡ་ཟེར་ཨི་ཟུག་ཌི་ཝེ་ལོབ་མེནཊ་ང་ཡ་གོས་ས་མེད། ང་ཡ་ཌི་ཝེ་ལོབ་མེནཊ་རྒྱལ་ལ་བརྟན་པོ་ཀི་ལི་ཡར་ཏེ་ཟུག་རྒྱལ་ལ་ཌི་ཝེ་ལོབ་མེནཊ་གོས་ས། ཨེ་ཇུ་ཀེ་ཤན་ཧེལ་ཙོགས་གུན་ནི་ན་ཀ་གུན་ནི་ན་ང་ཏང་ཧོས་པི་ཊལ་གུན་ནི་ན་སི་རིན་ཞིག་གི་ནང་ཏང་མ་ནོག་ཧ་ལེ། ཏེ་ཟུག་མི་ཏང་ཁན་ཀ་ང་ཏང་ཨ་ནེ་ཁོང་ནི་སྤེ་ར་མང་པོ་ཆེན་མོ་ཏང་ནོག། པེ་ནེ་མང་པོ་ཁྱོང་ང་བ་སྨན་ཅིག་ཅིག་ཏང་མི་ནུག་ང་ཏང་ཨི་ཀ། ཐུགས་རྗེ་ནེ་ནེ་ནེ་ད་ཐུགས་རྗེ་ཆེ། ནེ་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 ཐུགས་རྗེ་ཆེ། ཉེ་ཞ་པོ་ལི་ཊི་ཀལ་པར་ཊི་ཚང་མ་ཨི་ཙམ་ པི་ལིས། ནེ་ནེ་ང་པེ་རེས་ཀ་ལབ་བི་ཚབ་ཅོས་སེ་ཉེ་ཞ་པར་ཊི་འཐུས་མི་པྲེ་སི་ཌེནཊ་ནང་ཉེ་རང་འཐུས་མི་ཚང་མ་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ། ཏེ་ནེ་ང་ཞའི་རེ་བ་ཅན་ང་ཞའི་ཨི་སང་རྒྱས་པ་ཅོ་ཅེས་སི་ཀོ་ཤིས་ཡོད་པིན། ཏེ་ནེ་ཀོ་བིཌ་བི་ཇ་སེ་ཅོ་མ་ཡིན། ད་ཨི་བི་ཌི་ཡོ་ང་ཞའི་སོ་ཤལ་མི་ཌི་ཡ་ཀ་ཨལ་ཏ་བན་ཅ་ཚང་མ་ལ་གཟིགས་མོ་ཕུལ་ཅེས་ནོག། ཏེ་ནེ་ན་ནོར་བ་འཁྲུལ་བ་ཅི་སོང་སོང་ན་ཤགས་པ་རྣམས་ང་ཞའི་ཚོགས་ནེ་མ་བརྩོན་འགྲུས་ཅོས་པིན། ཏེ་ནེ་སི་ཊུ་ཌེནཊ་ཚང་མ་ཨིན་ན་ཐུགས་རྗེ་ལ་ང་ཞའི་པེ་རེས་ཀ་ལབ་བི་སོ་ཅོས་ཚང་མ་ལ་ཐུགས་རྗེ་ཆེ། སོལ་ཇ་རྣམས་སུ་སྐྱོད་ད་ཐུགས་རྗེ་ཆེ།